ܐܬ ܫܘܦܪܐ ܕܒܪܝܬܐ، ܡܪܓܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ، ܡܪܓܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܒܝܠܝܕܘܬܝ ܐܘܦ ܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܒܝܠܝܕܘܬܝ ܐܘܦ ܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ، ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ. ܓܙܐ ܕܚܝܘܬܝ ܓܘ ܚܦܩܘܟ ܗܘܝܬܝ، ܥܠܬܐ ܕܐܝܬܘܬܝ ܩܬܘܟ ܒܝܘܬܝ. ܓܙܐ ܕܚܝܘܬܝ ܓܘ ܚܦܩܘܟ ܗܘܝܬܝ، ܥܠܬܐ ܕܐܝܬܘܬܝ ܩܬܘܟ ܒܝܘܬܝ. ܒܚܝܠܐ ܕܚܘܒܘܟ ܠܒܝ ܒܡܚܝܐ، ܘܪܝܕܐ ܕܕܡܝ ܡܢ ܢܗܪܘܟ ܒܡܠܝܐ. ܒܚܝܠܐ ܕܚܘܒܘܟ ܠܒܝ ܒܡܚܝܐ، ܘܪܝܕܐ ܕܕܡܝ ܢܗܪܘܟ ܒܡܠܝܐ. ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ، ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ. ܕܟܝܐ ܝܠܗ ܥܦܪܘܟ، ܬܝܡܐ ܝܠܗ ܫܘܦܪܘܟ، ܟܐܦܢ ܐܢ ܪܝܡ ܒܘܫ ܡܚܚܪܘܟ. ܕܟܝܐ ܝܠܗ ܥܦܪܘܟ، ܬܝܡܐ ܝܠܗ ܫܘܦܪܘܟ، ܟܐܦܢ ܐܢ ܪܝܡ ܒܘܫ ܡܚܚܪܘܟ. ܗܝܡܢܬܐ ܥܠܝ ܕܠܐ ܪܚܩܢ ܡܢܘܟ، ܝܢ ܚܝܚ ܬܪܘܢ ܝܢ ܡܝܬܢ ܚܦܘܟ. ܗܝܡܢܬܐ ܥܠܝ ܕܠܐ ܪܚܩܢ ܡܢܘܟ، ܝܢ ܚܝܚ ܬܪܘܢ ܝܢ ܡܝܬܢ ܚܠܦܘܟ. ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ، ܐܬܪܝܐ ܪܡܙܐ ܫܘܦܪܐ ܕܒܪܝܬܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ، ܘܒܕܪܝܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܐܬܪܐ ܕܪܘܣܝܐ. ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚܐ ܘܣܠܡܬ، ܘܩܒܘܠܐ ܝܬܘܢ ܒܘܣܡܐ ܡܢ ܚܘܪܙܐ ܕܗܓܝܢܐ، ܟܕ ܐܚܢܢ ܡܨܠܘܝܐ، ܗܓܝܢܐ ܐܬܘܪܝܐ، ܟܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܝܢ، ܢܝܫܐ ܕܗܓܝܢܐ ܐܬܘܪܝܐ، ܝܠܗ ܢܛܪܬܐ ܕܠܫܢܢ، ܢܛܪܬܐ ܕܡܪܕܘܬܢ، ܢܛܪܬܐ ܕܣܦܪܝܘܬܢ، ܐܘܡܢܘܬܢ ܘܫܪܟܐ. ܘܐܚܢܢ ܥܒܕܚ ܪܒܐ ܬܦܩܝܬ̈ܐ ܥܡ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܐܢܝ ܕܝܢܐ ܦܠܚܐ ܓܘ ܚܩܠܐ ܕܐܘܡܢܘܬܐ، ܠܐ ܦܪܫܘܢܝܐ ܙܡܪ̈ܐ ܝܢܐ، ܨܝܪ̈ܐ ܝܢܐ، ܟܬܒ̈ܐ ܝܢܐ، ܡܢܝ ܝܢܐ، ܘܓܘ ܕܐܡ ܐܬܪܐ ܝܢܐ، ܡܢ ܡܘܕܝ ܫܪܫܐ ܝܢܐ، ܠܝܬ ܦܪܫܘܢܝܐ، ܟܠܗ ܝܢܐ ܒܢܝ̈ ܐܘܡܬܐ ܕܝܢ، ܘܟܠܗ ܝܢܐ ܕܐܟܝ ܕܐܡܪܝ ܐܘܡܢ̈ܐ، ܘܚܡܘܝܐ ܝܢܐ ܐܘܡܢܘܬܐ ܕܝܢ، ܡܪܘܚܐ ܝܢܐ ܐܘܡܢܘܬܐ ܕܝܢ، ܡܚܒܘܪܐ ܝܢܐ ܕܐܟܝ ܕܐܢܐ ܟܘ ܥܕܢܐ ܐܡܪܢ ܦܬܐ ܕܝܢ، ܘܟܐܡܘܬ̈ܐ ܢܘܟܪ̈ܝܐ ܡܚܙܘܝܐ ܝܢܐ ܐܘܡܢܘܬܐ ܕܝܢ، ܐܘܡܢܘܬܐ ܕܐܘܡܬܐ ܕܝܢ، ܘܡܚܙܘܝܐ ܝܢܐ ܟܠܗ ܐܘܡܬܐ ܕܝܢ، ܘܡܕܘܥܐ ܝܢܐ ܩܐ ܟܠܗ ܕܘܢܝܐ ܩܕ ܐܚܢܢ ܝܘܚ، ܘܩܕ ܐܚܢܢ ܚܘܡܝܐ ܝܘܚ ܠܫܢܐ، ܚܘܡܝܐ ܝܘܚ ܪܙܐ ܘܪܝܙܐ ܘܫܪܟܐ. ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܕܝܢ، hagionaatoria.com. ܗܡ ܗܕܐ ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ ܥܠ channel ܕYouTube، ܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܝܢ. ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live ܘܥܠ ܐܬܪܐ TV ܘܝܘܕܥܐ ܐܚܪܢܐ. ܐܝܬܠܢ ܚܘܒܐ، ܡܩܪܘܒܚ ܠܫܠܡܢ، ܚܘܒܢ ܘܐܝܩܪܢ ܥܠ ܟܠ ܒܢܝ̈ ܐܘܡܬܢ، ܥܠ ܟܠ ܝܘܕܥܐ ܩܕ ܦܠܚܐ ܝܢܐ ܩܐ ܐܘܡܬܐ ܐܬܘܪܝܬܐ. ܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ، ܥܡܝ ܝܠܗ ܚܒܪܐ ܫܪܝܪܐ، ܥܒܘܕܐ ܟܫܝܪܐ ܕܗܓܝܢܐ ܐܬܘܪܝܐ، ܪܒܝ ܣܡܝܪ ܚܘܫܒܐ، ܐܘܦ ܕܝܠܗ ܓܘ ܐܬܪܐ ܕܣܘܝܕܢ، ܘܐܪܚܐ ܕܝܢ ܒܬ ܩܒܠܚ ܠܗ ܒܫܝܢܐ ܡܢ ܒܬܪ ܩܕ ܪܒܝ ܣܡܝܪ ܕܪܐ ܫܠܡܐ ܥܠܘܟ. ܒܣܡܬܐ ܪܒܐ ܪܒܐ، ܒܣܡܬܐ ܪܒܐ ܪܒܐ، ܚܬܐ ܝܩܝܪܬܐ ܘܐܬܘܪܝܬܐ ܟܫܝܪܬܐ، ܩܐ ܕܐܢܝ ܫܘܠܢ̈ܐ ܕܒܥܒܕܐ ܝܘܬ ܩܐ ܡܩܪܒܬܐ ܕܐܢܝ ܚܘܪܙܐ ܕܝܘܚ ܦܠܚܐ ܡܚܕܕܐ. ܐܝܩܪܝ ܐܡܝܢܐܝܬ ܪܒܐ ܓܘܪܐ ܝܠܗ ܕܦܠܚܢ ܡܢ ܒܢܝ̈ ܐܘܡܬܝ ܩܐ ܕܐܗܐ ܢܝܫܐ ܩܕܝܫܐ ܕܡܘܕܟܪܚ. ܘܗܪ ܗܕܟ ܝܠܗ ܚܬܐ ܝܩܝܪܬܐ ܓܢܐ ܩܕ ܝܐܡܪ ܡܬܠܐ، ܟܠ ܐܘܡܬܐ ܦܝܫܐ ܝܕܝܥܬܐ ܒܬ ܐܡܢܐ. ܘܐܚܢܢ ܙܡܪܐ ܝܠܗ ܚܕ ܡܢ ܐܡܢܢ، ܘܐܢ ܐܡܢܢ ܟܠܗ ܠܐ ܗܘܝ ܚܝܫܐ ܠܩܕܡܐ، ܐܘܡܬܢ ܠܐ ܗܘܐ ܠܗ ܫܡܐ ܒܣܝܡܐ ܓܘ ܕܐܝܐ ܬܒܝܠ. ܐܦܢ ܠܝܬܠܢ ܐܬܪܐ، ܒܣ ܝܘܚ ܚܕ ܥܡܐ ܚܝܐ ܘܚܕܐ ܐܘܡܬܐ ܘܠܐ ܕܪܚܫܚ ܗܕܟܐ، ܗܠ ܓܗܐ ܕܗܘܐ ܠܢ ܫܘܦܐ ܕܐܩܠܢ ܓܘ ܐܬܪܐ ܕܓܢܢ. ܐܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܩܬܘܟܘܢ ܚܘܒܝ ܘܫܠܡܝ ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ. ܐܡܝܢܐܝܬ ܐܝܩܪܐ ܝܠܗ ܬܦܩܐ ܒܝܘܟܘܢ ܒܚܘܪܙܐ ܚܝܐ، ܒܘܬ ܡܨܝܬܢ ܐܚܢܝ ܡܢܣܘܝܘܟ ܝܢ ܓܪܘܒܘܟ ܕܥܒܕܚ ܚܘܪܙܐ، ܐܝܢܐ ܪܒܐ ܓܗ̈ܐ ܠܐ ܝܠܗ ܒܠܚܡܐ ܕܥܒܕܚ ܡܐܟ ܕܒܥܝܚ، ܐܝܢܐ ܠܦܘܬ ܡܨܝܬܢ ܥܒܕܘܟ ܗܘ ܡܢܕܝ ܕܦܠܛܐ ܡܐܝܕܢ. ܘܪܒܐ ܐܝܩܪܐ ܓܘܪܐ ܝܠܗ ܬܦܩܐ ܒܢܝ̈ ܐܘܡܬܢ ܘܡܕܘܥܐ ܠܗܝ، ܐܢ ܗܘܝ ܐܡܢ̈ܐ، ܐܢ ܗܘܝ ܟܬܒ̈ܐ، ܐܢ ܗܘܝ ܣܦܪ̈ܐ ܝܢ ܙܡܪ̈ܐ، ܕܡܕܘܥܐ ܠܗܝ ܩܐ ܟܠܝܗܝ ܒܢܝ̈ ܐܘܡܬܢ، ܘܡܕܚ ܒܘܬ ܫܘܠܢܝܗܝ ܝܩܝܪ̈ܐ ܕܐܝܬܠܢ ܐܝܩܪܐ ܒܝܗܝ. ܡܝܩܪܬܐ ܓܢܐ، ܡܢܕܪܫ ܒܬ ܫܒܩܢ ܩܬܟܝ ܩܕ ܡܕܥܝܬ ܐܪܚܢ ܕܐܕܝܘܡ ܝܘܡܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܕܚܘܪܙܐ ܕܐܕܝܘܡ ܝܠܗ ܙܡܪܐ ܐܬܘܪܝܐ، ܙܡܪܐ ܡܫܡܐ ܩܕ ܦܝܫܐ ܝܠܗ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ، ܡܝܩܪܐ ܣܪܓܘܢ ܝܘܚܢܐ، ܐܘܦ ܕܝܠܗ ܓܘ ܡܕܝܢܬܐ ܕܫܝܟܓܘ. ܘܐܕܝܐ ܕܪܚ ܫܠܡܐ ܥܠ ܡܝܩܪܐ ܣܪܓܘܢ ܘܩܒܠܚ ܠܗ ܒܫܝܢܐ ܓܘ ܚܘܪܙܐ ܕܐܕܝܘܡ. ܪܒܐ ܒܫܝܢܐ. ܒܫܝܢܐ، ܒܫܝܢܐ ܥܙܝܙܬܐ ܓܢܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܪܒܐ ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܡܢܘܟܘܢ ܘܓܘ ܕܐܘܐ ܚܘܪܙܐ ܫܦܝܪܐ ܕܗܓܝܢܐ ܐܬܘܪܝܐ. ܫܠܡܐ ܠܘܟ ܐܚܘܢܐ ܣܡܝܪ، ܐܦ ܐܝܬ ܕܐܟܝ، ܬܠܬܢ ܒܚܝܐ ܓܘ ܬܠܬܐ ܐܬܪ̈ܘܬܐ ܩܪܝܪ̈ܐ، ܬܠܬܢ ܒܚܝܐ ܓܘ ܪܘܣܝܐ ܘܓܘ ܣܘܝܕ ܘܓܘ ܐܡܪܝܟܐ، ܓܘ ܫܝܟܓܘ. ܐܬܪ̈ܘܬܐ ܩܪܝܪ̈ܐ ܝܢܐ، ܒܣ ܚܘܒܢ ܐܘܡܬܢܝܐ ܫܚܝܢܐ ܝܠܗ، ܡܝܩܪܐ ܣܪܓܘܢ. ܗܠܒܬ، ܕܘܣܝ، ܕܘܣܝ. ܡܢ ܗܕܟ، ܣܪܓܘܢ، ܫܡܐ ܕܪܘܣܝܐ ܦܠܝܛ ܠܗ. ܫܡܐ ܕܪܘܣܝܐ ܦܠܝܛ ܠܗ. ܐܬܪܐ ܪܒܐ ܪܘܝܚܐ ܝܠܗ، ܐܚܢܢ ܐܠܬܝܐ ܝܘܚ ܘܐܚܢܢ ܠܐ ܝܘܚ ܗܕܟܐ ܩܪܝܪܐ ܕܐܟܝ ܓܘ ܣܝܒܝܪܝܐ. ܐܚܢܢ ܐܝܬܠܢ ܫܡܫܐ ܘܫܚܘܢܬܐ. ܐܦ ܐܚܢܢ ܐܝܬܠܢ ܫܡܫܐ، ܐܝܢܐ ܠܐܙܡ ܦܪܫܬ ܡܓܘܒܫܐ، ܦܪܫܬ ܒܠܐ ܦܠܛ ܩܡ ܬܪܥܐ ܚܙܝܬ ܠܗ. ܐܘܟܝ، ܐܙܚ ܠܩܕܡܐ ܓܘ ܚܘܪܙܢ. ܪܒܐ ܒܚܕܝܐ ܝܘܢ ܕܝܘܚ ܒܬܦܩܐ ܚܕܐ ܓܗܐ ܐܚܪܬܐ، ܪܒܐ ܒܚܕܝܐ ܝܘܢ ܕܝܘܚ ܒܬܦܩܐ ܚܕܐ ܓܗܐ ܐܚܪܬܐ. ܒܚܫܒܢ ܒܨܘܪܐ ܙܘܕܐ ܠܚܝܪ ܝܘܚ ܗܘܐ ܡܢܘܟܘܢ ܚܕܐ ܓܗܐ ܐܚܪܬܐ. ܐܢܐ ܬܦܩܝܬܢ ܗܡܫܐ ܒܬܦܩܐ ܠܗ، ܐܢܐ ܬܦܩܝܬܢ ܗܡܫܐ ܩܕ ܩܕܡܬܐ ܒܬܦܩܐ ܡܢܘܟܘܢ. ܗܐ، ܩܕ ܠܚܡܐ ܕܢܐ، ܠܐ ܝܘܚ ܒܝܕܥܐ ܕܐܡܪܚ ܩܕܡܬܘܟܘܢ ܒܪܝܟܬܐ ܝܢ ܕܐܡܪܚ ܪܡܫܘܟܘܢ ܛܒܐ، ܠܐ ܝܘܚ ܒܝܕܥܐ. ܫܠܡܐ. ܐܡܪܚ ܘܒܪܡܫܘܟܘܢ ܛܒܐ ܘܒܩܕܡܬܘܟܘܢ ܒܪܝܟܬܐ ܘܒܫܠܡܐ ܥܠܘܟܘܢ، ܣܒܒ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ ܝܘܚ ܒܘܪܒܙܐ، ܕܚܕ ܩܕܡܬܐ ܝܠܗ، ܕܚܕ ܪܡܫܐ ܝܠܗ، ܘܫܠܡܐ ܒܕܪܝܚ ܥܠ ܟܠܗ. ܕܘܙ. ܥܙܝܙܐ، ܡܢ ܩܕܡ ܕܐܙܠܚ ܠܩܕܡܐ ܘܪܒܝ ܣܡܝܪ ܝܗܒܠ ܠܗ ܒܘܩܪܐ ܩܕܡܝܐ، ܐܢܐ ܒܥܝܢ ܗܘܐ ܐܝ ܙܡܪܬܘܟ ܩܕ ܒܕܪܝܬ ܫܠܡܐ ܒܙܡܪܐ، ܡܬܢ ܗܘܐ ܠܗ ܓܘ ܫܘܪܝܐ ܕܚܘܪܙܐ، ܚܪܬܐ ܐܡܪܝ ܒܠܟܐ ܕܣܪܓܘܢ ܡܚܒ ܓܢܗ ܕܪܐ ܫܠܡܐ ܥܠ ܐܘܡܬܐ ܘܚܕ ܥܘܢܝܬܐ ܡܢ ܕܗܝ ܙܡܪܬܐ ܙܡܪܐ ܘܠܐ ܡܬܠܚܐ ܠܝ ܓܘ ܫܘܪܝܐ ܕܚܘܪܙܐ. ܐܢ ܒܥܝܬ ܕܪܬ ܫܠܡܐ ܘܐܙܠܚ ܠܩܕܡܐ ܓܘ ܚܘܪܙܢ. ܕܪܚ ܫܠܡܐ ܘܒܐܙܠܚ ܠܩܕܡܐ. ܒܣܝܡܐ. ܦܩܘܕ ܥܙܝܙܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܚܟܪܐ، ܠܒܐ ܕܐܪܥܐ ܒܚܦܪܐ. ܫܠܡܐ ܠܟܠ ܚܟܪܐ، ܠܒܐ ܕܐܪܥܐ ܒܚܦܪܐ. ܚܕܝܐ ܘܓܫܘܩܐ ܠܩܘܕܡܐ، ܦܠܚܐ ܕܚܝ̈ܐ ܒܐܝܩܪܐ. ܚܕܝܐ ܘܓܫܘܩܐ ܠܩܘܕܡܐ، ܦܠܚܐ ܕܚܝ̈ܐ ܒܐܝܩܪܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܪܒܐ ܪܒܐ ܒܫܝܢܐ ܡܝܩܪܐ ܣܪܓܘܢ. ܪܒܐ ܒܫܝܢܐ ܐܬܐ ܠܘܟܘܢ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ ܕܐܝܐ ܬܦܩܬܐ، ܡܘܕ ܡܕܟܪܘܟܘܢ ܩܡ ܥܕܢܐ، ܩܕ ܐܝܬ ܗܘܐ ܠܢ ܚܘܪܙܐ ܕܝܘܡܢ̈ܐ ܕܥܐܕܐ، ܘܟܐ ܥܒܕܚ ܗܘܐ ܚܕ ܡܢܝܢܐ ܕܙܡܪ̈ܐ ܘܐܢܬ ܝܘܬ ܗܘܐ ܚܕ ܡܢܝܗܝ، ܘܡܝܓܐ ܗܘܐ ܠܗ ܠܢ ܩܘܠܐ ܕܒܬ ܗܘܐ ܠܢ ܚܕܐ ܬܦܩܬܐ ܕܝܠܢܝܬܐ ܡܢܘܟܘܢ، ܘܐܕܝܘܡ ܡܬܡܡܘܚ ܠܐܗܐ ܩܘܠܐ ܕܗܘܐ ܠܢ. ܐܚܢܢ ܐܡܝܢܐܝܬ، ܒܣܝܡܐ ܥܙܝܙܐ. ܐܚܢܢ ܐܡܝܢܐܝܬ، ܒܬܪ ܕܡܩܒܠܚ ܒܫܝܢܐ، ܟܐ ܛܠܒܚ ܡܢ ܐܪܚܢ ܕܝܗܒܝ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܝܗܝ، ܘܗܪ ܗܕܟ ܐܢܐ ܒܛܠܒܐ ܝܘܢ ܡܢܘܟܘܢ ܝܗܒܬ ܠܢ ܚܕܐ ܡܕܥܢܘܬܐ ܡܢܝ ܝܠܗ ܣܪܓܘܢ ܝܘܚܢܐ، ܟܒܪ ܐܝܬ ܐܬܘܪ̈ܝܐ ܓܘ ܕܐܝܐ ܬܒܝܠ ܕܠܐ ܝܢܐ ܫܡܝܥܐ ܙܡܪܘܟܘܢ، ܝܢ ܠܐ ܝܕܥܝ ܒܘܬ ܕܝܘܟܘܢ، ܐܝܟܐ ܝܬܘܢ ܗܘܝܐ ܡܢ ܝܡܐ، ܟܕ ܐܚܢܢ ܐܬܘܪ̈ܝܐ ܪܒܐ ܡܢܢ ܒܪܝܐ ܝܘܚ ܓܘ ܐܬܪܐ ܕܐܬܘܪ، ܐܘܚܕܢ̈ܐ ܦܪ̈ܝܫܐ، ܘܒܬܪ ܕܐܝܓܗ ܐܢܐ ܐܝܟܢܝܘܬܐ ܫܒܝܩܐ ܠܢ ܒܪܦܣܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܐܝܟܐ ܝܬܘܢ ܗܘܝܐ ܡܢ ܝܡܐ، ܚܕܟܐ ܒܘܬ ܚܝܘܬܘܟܘܢ ܘܕܐܟܝ ܗܘܐ ܠܗ ܕܡܛܐ ܠܘܟܘܢ ܘܫܘܬܐܣ ܠܘܟܘܢ ܓܘ ܡܕܝܢܬܐ ܕܫܝܟܓܘ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܝܓܗ ܦܩܕܘܢ ܡܝܩܪܐ ܣܪܓܘܢ ܘܗܒܠܘ ܠܢ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ. ܐܢܐ، ܒܣܝܡܐ، ܒܣܝܡܐ ܥܙܝܙܐ ܣܡܝܪ. ܐܢܐ ܗܘܝܢ ܓܘ ܚܒܘܪ ܕܣܘܪܝܐ. ܗܠܒܬ ܒܢܘܢ̈ܐ ܕܡܬܘ̈ܬܐ، ܐܚܘܢܘ̈ܬܐ ܕܡܬܘ̈ܬܐ ܕܚܒܘܪ ܪܒܐ ܡܢܘܟܘܢ ܒܠܕ ܝܠܗ ܒܗ ܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܓܘ ܟܠܗ ܕܘܢܝܐ ܗܘܠܗ ܦܝܫܐ ܒܝܕܥܝܐ ܐܢܫ̈ܐ ܦܝܫܬܐ ܝܠܗ ܚܕ ܡܬܐ ܙܥܘܪܬܐ. So ܡܢ ܡܬܐ ܕ300 ܫܘܪܝܢ ܒܙܡܪܐ ܡܢ 88 ܓܘ، ܝܕܥܝܬ ܚܕܟܐ ܩܡ ܥܕܢܐ ܒܠܟܐ ܒܘܫ ܝܗܘܐ، ܝܥܢܝ ܓܘ ܡܕܪܣܐ ܘܗܕܟܐ ܚܪܬܐ ܚܝܫܚ ܣܝܩܚ ܠܒܘܫ ܪܡܐ. ܒܬܪ ܗܕܟ ܫܢܬܐ ܕ90 ܥܒܝܕ ܗܘܐ ܠܝ ܚܕ ܓܘܕܐ ܒܫܡܐ ܕܣܪܓܘܢ، ܗܪ ܓܘܕܐ ܕܣܪܓܘܢ ܝܗܘܐ. ܡܢ ܬܡܐ ܡܫܘܪܝܚ ܡܫܬܘܝܬ̈ܐ، ܝܕܥܝܬ، ܚܠܘܠܢ̈ܐ، ܐܢ ܡܫܬܘܝܬ̈ܐ ܕܐܡܪܚ ܠܗ ܕܪܫܝܬܐ، 1 ܒܢܝܣܢ، ܡܚܕ ܐܢ ܡܢܕܝܢ̈ܐ. ܗܠ ܫܢܬܐ ܕ2006 ܥܒܝܪܢ ܠܐܟܐ ܠܐܡܪܝܟܐ ܘܡܫܘܪܝܢ ܬܡܐ ܚܕ ܓܗܐ ܐܚܪܬܐ، ܚܕ، ܡܐܟ ܕܐܡܪܝܬ، ܚܕ ܦܣܘܥܬܐ ܚܕܬܐ ܡܢ ܕܐܟܐ ܡܢ ܐܡܪܝܟܐ. ܐܚܪܢܐ ܐܢ ܬܢܚ ܪܒܐ، ܪܒܐ، ܪܒܐ ܪܚܬܐ ܝܠܗ، ܐܝܢܐ ܐܢܐ ܩܕܝܡܬܐ، ܩܕܝܡܬܐ، ܪܒܐ ܩܕܝܡܬܐ ܥܒܝܕܐ ܠܝ. ܪܒܐ ܩܕܝܡܬܐ. ܪܒܐ، ܪܒܐ. ܪܒܐ ܨܦܝܝ. ܒܬ ܒܩܪܚ ܗܠܒܬ ܒܘܬ ܡܘܣܝܩܝ ܘܙܡܪܐ. ܐܕܝܐ ܒܬ ܦܩܕܐ ܡܝܩܪܬܐ ܓܢܐ ܘܩܪܝ ܐܚܪܢܐ. ܡܝܩܪܐ ܣܪܓܘܢ، ܕܐܟܝ ܫܘܪܐ ܠܘܟ ܒܙܡܪܐ؟ ܐܝܡܢ ܫܘܪܐ ܠܘܟ ܒܙܡܪܐ؟ ܡܘܕܝ ܗܘܐ ܠܗ ܣܒܒ؟ ܩܡܘ ܫܘܪܐ ܠܘܟ ܘܦܩܕ؟ ܒܠܟܐ ܐܝܬܠܗ، ܝܥܢܝ ܒܠܟܐ ܐܝܬܠܗ ܫܘܠܐ ܩܕ ܐܚܢܝ ܓܘ family ܕܝܢ ܐܝܬܢ ܙܡܪ̈ܐ، ܒܠܟܐ ܐܝܬܠܗ ܫܘܠܐ، ܐܢܐ، ܝܥܢܝ، ܝܥܢܝ ܐܢܐ ܐܡܪܝ ܒܚܫܒܢ ܝܠܗ ܓܘ family ܡܢ ܗܕܟ، ܣܒܒ ܐܢܐ ܡܢܕܝܢ̈ܐ ܐܬܝ ܡܢ ܚܙܝܐ، ܝܥܢܝ ܐܢܫܐ ܬܘܐ ܙܥܘܪܐ ܚܙܐ، ܝܠܦ، ܝܡܚܒ ܠܗ ܗܘ ܫܘܠܐ، ܝܢ ܟܘܡ ܕܗܘܐ، ܝܢ ܐܝܬܢ ܚܕ ܡܢܕܝ ܗܘܐ ܓܘ، ܝܥܢܝ ܓܘ ܒܪܢܫܐ، ܝܦܠܛ ܢܝܚܐ ܢܝܚܐ. ܐܢܐ ܒܚܫܒܢ ܐܝܐ ܗܘ ܡܢܕܝ ܒܘܫ ܕܘܙ ܝܠܗ ܣܒܒ ܝܠܗ ܓܘ ܒܪܢܫܐ، ܐܝܐ ܚܠܬ ܝܠܗ ܡܢ ܐܠܗܐ. So، ܝܕܥܬ ܡܫܪܐ ܐܢܫܐ ܓܘ ܡܕܪܣܐ، ܐܝ ܕܝܘܚ ܗܘܐ ܙܥܘܪ̈ܐ ܐܚܢܝ، ܘܐܝܬ ܪܒܐ ܚܒܪ̈ܘܬܝ ܕܝܢ ܕܝܠܗ ܡܢܝ ܩܪܝܐ، ܝܕܥܝ ܠܗ ܗܘ ܡܢܕܝ. ܒܣ ܡܛܝܐ ܗܘܐ ܕܪܣܐ ܕmusic، ܐܝܐ ܕܡܘܣܝܩܝ، ܓܪܓ ܐܕ ܪܒܝ ܡܒܩܪ، ܐܕܝ ܒܥܝ ܙܡܪ، ܐܕܝ. ܓܘ ܟܠܗ ܐܡܪܝ ܗܘܐ ܣܪܓܘܢ، ܣܪܓܘܢ ܙܡܪ، ܣܪܓܘܢ ܙܡܪ. ܝܥܢܝ ܐܝܬ ܗܘܐ ܚܕܐ ܙܡܪܬܐ ܐܝܓܗ ܪܒܐ ܗܘܐ famous ܓܘ، ܝܥܢܝ ܕܐܡܪܚ ܬܡܐ ܟܣܠܢܝ، ܒܠܫܢܐ ܕܥܪܒܝ ܗܘܐ. ܓܘ ܗܡܫܐ ܕܐܡܪܝ ܗܘܐ إنه ܗܘ ܙܡܪ، ܗܘ ܙܡܪ. ܓܘ ܐܢܐ ܦܠܛܝܢ، ܝܥܢܝ class 4 ܐܢܐ ܒܠܟܐ ܗܕܟܐ ܡܢܕܝ. ܝܥܢܝ ܚܕ 10 ܫܢ̈ܐ ܡܨܚ ܐܡܪܚ. ܦܠܛܝܢ ܟܠܝܢ ܗܕܟܐ ܐܢܐ ܓܘ ܣܬܚܬܐ ܘܙܡܪܝܢ. ܓܘ ܐܢܐ ܗܘܝܢ ܒܙܡܪܐ ܠܐ، ܝܥܢܝ ܠܐ ܒܙܡܪܐ ܟܙܡܪܐ، ܒܙܡܪܐ ܡܟ ܕܗܘܝܢ ܒܐܡܪܐ ܚܕ نشيد، ܝܥܢܝ ܠܐ، إنه ܒܣ ܒܡܦܪܩܝܢ ܩܕ ܥܒܪܝܢ ܝܬܝ ܫܘܦܝ، ܝܥܢܝ ܐܚܟܝ ܢܚܦ ܗܘܐ ܐܢܫܐ، ܒܕܐܗܐ ܕܐܟܝ ܒܢܚܦܐ ܝܠܗ ܐܢܫܐ ܙܥܘܪܐ. ܓܘ ܗܕܟܐ ܦܝܫܠܗ ܐܡܝܪܐ، ܐܘ، ܪܒܐ ܨܦܝܝ ܒܙܡܪܐ ܗܕܟܐ ܐܢܐ. ܓܘ ܐܢܐ ܠܐ ܪܒܐ ܐܡܪܝܢ، ܗܐ ܒܙܡܪܐ ܨܦܝܝ ܩܡܘ ܩܕ ܠܐ ܡܢܕܪܫ ܬܢܝ ܬܐܬܝ ܕܐܡܪܝ ܪܒܝܢ̈ܐ ܐܚܪ̈ܢܐ ܕܐܡܪܝ ܗܘ ܒܙܡܪܐ ܝܠܗ ܪܒܝ ܡܦܠܛ ܠܗ ܚܕܐ ܓܗܐ ܐܚܪܬܐ. ܓܘ ܡܢ ܗܕܟܐ ܐܢܐ، ܘܡܢ ܬܡܐ ܡܫܘܪܐ ܠܗ ܢܝܚܐ ܢܝܚܐ، ܘܚܫ ܠܢ ܚܕܟܡܐ ܡܕܪܣܐ ܒܘܫ، ܝܥܢܝ class 7، class 8، ܬܡܐ ܐܚܪܢܐ ܡܫܘܪܐ ܠܢ ܒܥܒܕܐ، ܝܕܥܬ ܟܠ ܐܬܪܐ ܐܝܬ ܠܗ، ܩܪܝ ܠܗ ܙܡܪܝܬܐ ܩܘܡܝܐ ܩܐ، ܝܥܢܝ ܡܫܪܝܐ، ܗܕܐ ܡܫܪܘܝܐ ܓܘ ܡܕܪܣܐ ܫܪܘܝܐ، ܝܥܢܝ ܐܣܩܚ ܚܕܟܡܐ ܒܘܫ ܪܡܐ، ܚܕܟܡܐ ܒܘܫ ܡܫܪܝ، ܝܥܢܝ ܡܚܕܢ ܚܕ ܥܒܕܐ festival ܓܘ ܡܬܘܬܐ، ܓܘ ܡܕܝܢܬܐ، ܚܪܬܐ ܐܙܠܚ، ܝܥܢܝ ܡܟ ܕܐܡܪܬ العاصمة، ܠܡܕܝܢܬܐ ܐܪܫܟܝܬܐ ܕܐܡܪܚ. ܘܚܪܬܐ ܒܘܫ، ܡܢ ܬܡܐ ܒܘܫ ܬܗܘܐ ܐܢܫܐ ܫܩܠ جرأة، ܡܢ ܬܡܐ ܫܩܠ جرأة ܐܝܬ ܗܘܐ ܐܝܓܗ ܚܕ، ܐܠܗܐ ܡܢܝܚ ܠܗ، ܡܘܢܝܚܐ ܝܠܗ ܪܒܝ ܝܘܣܦ ܝܫܘܥ، ܝܗܘܐ ܚܕ musician ܪܒܐ ܚܝܠܢܐ ܝܗܘܐ ܟܣܠܢܝ. ܗܘ ܝܗܘܐ ܡܟ ܕܐܡܪܬ، ܦܪܫ ܗܘܐ ܠܗ ܐܢ ܙܡܪܝܬܐ، ܐܢ ܗܢܐ ܕܓܘ ܡܕܪܣܐ ܗܘܝ ܗܘܐ، ܣܒܒ ܗܘ ܡܩܪܐ ܗܘܐ music ܗܪ ܓܘ ܡܕܪܣܐ. So ܡܢ ܬܡܐ ܡܫܘܪܐ ܠܗ، ܗܠ ܚܪܬܐ ܡܫܘܪܐ ܠܢ ܒܙܡܪܐ ܢܝܚܐ ܢܝܚܐ ܓܘ ܚܠܘܠܢ̈ܐ، ܐܙܠܝܢ ܗܘܐ ܙܡܪܢ ܚܕܟܡܐ ܡܢ، ܒܚܫܒܢ ܟܠܘܟܘܢ ܒܠܕ ܝܬܘܢ ܪܒܝ ܐܕܘܪ ܡܘܣܐ، ܝܕܥܝܬܘܢ ܠܗ ܪܒܐ ܨܦܝܝ. ܡܫܪܟܝܢ ܗܘܐ ܡܢܗ ܓܘ ܚܠܘܠܢ̈ܐ، ܙܡܪܝܢ ܗܘܐ، ܡܫܪܟܝܢ ܗܘܐ، ܗܠ ܐܝܓܗ ܕܥܒܝܕ ܠܢ ܐܚܢܝ ܩܐ ܓܢܢ ܚܕ band ܘܡܢ ܬܡܐ ܡܫܘܪܐ ܠܗ. ܐܝܐ ܐܘܪܚܐ ܕܙܡܪܐ. ܒܫܡܥܐ ܝܬܘܢ؟ ܗܐ، ܥܙܝܙܐ، ܒܫܡܥܐ. ܒܣܡܐ ܓܢܘܟܘܢ، ܒܣܝܡܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܚܕ ܒܘܩܪܐ ܐܬܐ ܠܗ ܠܒܠܝ ܓܘ ܕܗܝ ܥܕܢܐ، ܡܪܘܬ، ܓܘ ܕܐܢܝ ܟܕ ܝܗܘܐ ܗܘܐ ܡܕܪܫܬܐ ܪܘܫܡܝܬܐ ܕܐܬܪܐ ܒܠܫܢܐ ܥܪܒܝܐ، ܘܙܡܪܐ ܟܐ ܗܘܐ ܗܘܐ ܒܠܫܢܐ ܥܪܒܝܐ ܓܘ ܕܐܢܝ ܣܕܪ̈ܐ ܝܢ ܟܠܣ̈ܐ، ܘܡܚܕ ܕܐܡܪܐ ܗܘܝ ܗܘܐ ܣܘܓܝܬ̈ܐ ܐܘܡܬܢܝ̈ܐ ܝܢ ܩܘܡܝ̈ܐ. ܕܐܟܝ ܚܙܐ ܠܘܟ ܚܕ ܦܪܫܘܢܝܐ ܒܝܠ ܙܡܪܬܐ ܒܠܫܢܐ ܥܪܒܝܐ، ܘܡܢ ܒܬܪ ܕܐܗܐ ܓܘ ܚܠܘܠܢ̈ܐ ܕܓܢܢ ܘܓܘ ܡܫܬܘܝܬ̈ܐ ܕܓܢܢ ܙܡܝܪܚ ܒܠܫܢܐ ܐܬܘܪܝܐ؟ ܚܙܐ ܠܘܟ ܚܕ ܦܪܫܘܢܝܐ؟ ܐܚܢܝ، ܪܒܝ ܣܡܝܪ، ܐܚܢܝ ܬܡܐ ܗܪ، ܠܐ ܓܚܟܝ ܐܡܪܝ، ܒܠܟܐ ܪܒܐ ܡܢ ܦܪ̈ܓܢܐ ܓܚܟܝ ܕܝܗ. ܐܚܢܝ ܗܪ ܙܡܪܚ ܗܘܐ ܒܠܫܢܐ ܐܬܘܪܝܐ، ܐܝܢܐ ܐܚܟܝ ܡܘ، ܥܪܒܝ ܐܝܓܗ ܕܚܫ ܠܢ ܐܚܢܝ 7 ܫܢ̈ܐ، ܠܐ ܝܕܥܚ ܗܡܙܡܚ ܗܘܐ ܥܪܒܝ. ܐܙܠܚ ܗܘܐ ܡܕܪܣܐ، ܠܐ ܝܕܥܚ ܗܘܐ. ܗܪ ܗܕܟ ܗܘܐ، ܗܕܟ ܗܘܐ. ܐܦ ܐܢܐ ܦܠܝܛܐ ܝܠܗ. ܝܥܢܝ ܚܫ ܠܢ، ܚܕ ܚܒܪܝ ܡܣܟܢܐ ܡܚܕܕܐ ܝܘܚ ܗܘܐ ܓܘ ܬܝܒܐ ܝܘܚ ܗܘܐ ܓܘ، ܬܡܪܚ، ܓܘ class. ܫܠܐ ܪܒܝ ܡܢ ܒܘܩܪܐ ܠܗ ܡܘܕܝ ܫܡܘܟ، ܐܝܢܐ ܒܠܫܢܐ ܕܥܪܒܝ ܝܠܗ، ܐܡܝܪܗ ܡܘܕܝ ܫܡܘܟ. ܘܩܝܡ ܠܗ ܒܟܝܐ. ܠܐ ܝܠܗ ܒܝܕܥܐ ܡܘ ܡܓܘܒ. ܣܒܒ ܐܘܪܚ ܗܘܐ ܠܡܕܪܣܐ، ܓܗܐ ܕܚܙܐ ܠܢ ܥܪܒܝ ܠܫܢܐ ܒܚܙܝܐ ܝܘܚ ܗܘܐ ܢܘܟܪܝܐ ܝܗܘܐ ܐܠܢ، ܐܚܢܝ ܝܠܝܦܐ ܡܨܘܬܐ ܣܘܪܬ ܗܡܫܐ. ܓܗܐ ܕܚܙܐ ܠܢ إنه ܐܝ ܐܘܐ ܗܘܠܗ، ܝܥܢܝ ܣܢܝܐ ܝܠܗ، ܠܐ ܝܠܗ ܪܒܐ ܙܚܡܬ. ܝܥܢܝ ܡܨܚ ܙܡܪܚ ܠܗ ܒܣܢܝܘܬܐ. ܒܚܙܝܐ ܗܠܒܬ ܡܚ ܟܠ ܚܕ ܐܢܫܐ ܕܒܪܐ ܚܕ ܕܘܟܬܐ، ܗܘ ܠܫܢܐ ܫܩܠ ܠܗ ܒܘܫ ܓܠܕܐ ܓܠܕܐ ܡܢ ܕܐܝܓܗ ܕܐܙܠܬ ܚܕ ܕܘܟܬܐ ܐܚܪܬܐ ܫܩܠܝܬ ܠܗ. ܓܗܐ ܐܦ ܐܚܢܝ ܫܩܝܠܐ ܠܢ ܗܘ ܠܫܢܐ. ܗܘ ܦܪܫܘܢܝܐ ܕܐܡܪܝ ܪܒܐ ܠܝܬܢ، ܣܒܒ ܗܪ ܐܢܐ ܗܘܙܐ ܝܠܗ، ܚܒܪ̈ܢܐ ܪܒܐ ܐܝܬܠܢ ܕܡܝܐ ܠܚܕܕܐ، ܝܥܢܝ ܠܝܬܠܢ ܪܒܐ ܪܒܐ ܦܪܫܘܢܝܐ ܡܢ ܕܐܡܪܚ ܠܫܢܢ، ܠܫܢܐ ܕܥܪܒܝ. ܗܐ، ܠܫܢ̈ܐ ܩܘܪܒܐ ܝܢܐ ܠܚܕܕܐ، ܒܣ ܐܢܐ ܟܕ ܚܕ ܦܪܨܘܦܐ ܕܠܐ ܝܕܥܢ ܚܕ ܡܢܕܝ ܒܘܬ ܡܘܣܝܩܝ، ܒܘܩܪܝ ܗܘܐ ܐܢ ܕܝܠܗ ܐܦ ܡܘܣܝܩܝ ܩܘܪܒܐ ܠܚܕܕܐ ܝܢ ܦܪܝܫܐ ܝܢܐ ܡܢ ܚܕܕܐ. ܡܘܣܝܩܝ ܘܐܘܪܚܐ ܕܙܡܪܐ. ܗܐ، ܥܙܝܙܐ ܣܡܝܪ، ܡܘܣܝܩܐ ܗܐ ܝܠܗ، ܝܥܢܝ ܐܝܐ ܕܐܡܪܚ ܠܗ، ܐܝܬܠܢ ܡܘܣܝܩܐ ܝܠܗ، ܐܡܪܝ ܝܠܗ ܠܫܢܐ ܕܟܠܗ ܕܘܢܝܐ ܝܠܗ. ܐܝܢܐ ܐܢ ܒܚܝܠܐ ܓܘ ܡܕܢܚܐ ܡܨܥܝܐ ܟܠܗ ܐܝܬܠܗ ܐܣܘܪܐ ܕmusic ܒܚܕܕܐ. ܣܒܒ ܒܫܝܐ ܕܐܢܐ ܐܬܪ̈ܘܬܐ ܐܚܢܢ ܐܝܬܢ، ܕܐܡܪܚ ܬܪܝ مقامات ܐܝܬܢ، ܬܡܐ ܟܣܠܢ ܐܝܬܢ ܫܒܥܐ ܝܢ ܐܚܟܝ ܒܘܫ ܙܘܕܐ ܝܢ ܕܝܠܗ ܦܪܝܫܐ ܡܢܗ. ܐܝܢܐ ܐܚܢܝ ܟܠܗ ܐܢܝ ܡܦܠܚܚ ܠܗ. ܐܦ ܓܘ music ܕܐܬܘܪ̈ܝܐ ܡܦܠܚܚ ܠܗ ܐܢܝ. ܐܢ ܚܙܝܬ ܐܦ ܓܘ ܨܠܘ̈ܬܢ، ܓܘ ܥܘܡܪ̈ܢܢ ܐܝܬܢ ܗܪ ܡܚܕܢ music. ܝܥܢܝ ܐܢ مقامات ܕܐܡܪܚ ܠܗ. ܠܐ، ܗܪ ܗܘ ܡܘܣܝܩܐ ܦܝܫܐ ܝܠܗ ܚܘܡܝܐ. ܠܐ، ܗܪ ܗܘ ܡܘܣܝܩܐ ܦܝܫܐ ܝܠܗ ܚܘܡܝܐ ܒܐܘܪܚܐ ܕܥܕܬܐ، ܩܕ ܝܕܥܚ ܡܢ ܙܒܢܐ ܕܐܡܦܪܛܘܪܘܬܐ ܕܐܬܘܪ، ܐܝܬ ܗܘܐ ܡܘܣܝܩܝ، ܡܚܝ ܗܘܐ ܡܘܣܝܩܝ ܓܘ ܥܕܢܐ ܕܦܠܫܐ، ܡܢ ܒܬܪ ܙܟܘܬܐ ܓܘ ܦܠܫܐ ܘܓܘ ܡܫܬܘܝܬ̈ܐ ܘܓܘ، ܐܦ ܓܘ ܗܝܟܠܐ ܘܨܠܘ̈ܬܐ. ܡܢ ܗܕܟ ܐܝܡܢ ܕܡܬܐ ܠܗ ܡܫܝܚܝܘܬܐ، ܐܝܡܢ ܕܡܬܐ ܠܗ ܡܫܝܚܝܘܬܐ ܫܩܠ ܠܗ ܠܐܘܐ ܡܘܣܝܩܝ ܘܡܚܘܡܐ ܠܗ ܘܗܠܒܬ ܡܘܙܝܕ ܠܗ. ܗܝܓܗ ܐܢܐ ܐܬܪ̈ܘܬܐ ܥܡ̈ܐ ܫܒܒ̈ܢ، ܐܢ ܗܘܝ ܬܘܪܟܝܐ ܝܢ ܥܪܒܝܐ ܝܢ ܦܪܣܝܐ، ܪܒܐ ܡܢ ܕܐܗܐ ܡܘܣܝܩܝ ܕܝܗܢ ܫܩܠ ܠܗ ܡܢ ܕܐܝ ܝܪܬܘܬܐ ܕܗܘܐ ܡܚܘܡܝܬܐ ܒܐܘܪܚܐ ܕܥܕܬܐ. ܡܢ ܗܕܟ ܐܝܬ ܩܘܪܒܝܘܬܐ، ܒܣ ܡܢܕܪܫ ܐܝܬ ܦܪܫܘܢܝܐ ܠܦܘܬ ܠܫܢܐ ܕܝܢܐ ܚܕܟܡܐ ܪܚܩܐ ܡܢ ܚܕܕܐ ܚܕܟܡܐ ܠܫܢ̈ܐ. ܩܐ ܛܘܦܣܐ ܠܫܢܐ ܐܬܘܪܝܐ ܩܘܪܒܐ ܠܫܢܐ ܥܪܒܝܐ، ܐܝܢܐ ܠܫܢܐ ܬܘܪܟܝܐ ܘܠܫܢܐ ܦܪܣܝܐ ܪܚܩܐ ܝܠܗ. ܐܝܢܐ ܒܚܙܝܐ ܝܘܚ ܡܚܕܘܡ ܦܪܡܐ ܟܕ ܐܝܬ ܩܘܪܒܝܘܬܐ ܓܘ ܡܘܣܝܩܝ ܬܡܐ، ܐܦ ܡܘܣܝܩܝ ܬܘܪܟܝܐ ܘܡܘܣܝܩܝ. ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܗܕܝܐ ܩܕ ܚܕ ܙܡܪܐ ܕܡܫܪܐ ܙܡܪܐ، ܠܐ ܝܠܗ ܗܕܟܐ ܚܕ ܡܢܕܝ ܦܫܝܛܐ، ܘܣܢܝܩܐ ܝܠܗ ܐܢܫܐ ܕܗܘܐ ܠܗ ܡܢܗ ܡܘܣܝܩܘܪܐ، ܐܢܫܐ ܕܝܕܥ ܕܢܩܫܝ ܥܠ ܕܐܢܝ ܡܐܢ̈ܐ ܕܡܘܣܝܩܝ، ܘܚܕ ܓܗܐ ܡܘܕܟܪ ܗܘܐ ܠܘܟ ܓܘ ܕܗܝ ܬܦܩܬܐ ܕܝܢ ܩܕܡܝܬܐ، ܩܕ ܐܢܝ ܡܐܢ̈ܐ ܡܘܣܝܩܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܘܐܢܫ̈ܐ ܣܢܝܩ̈ܐ ܓܘ ܐܬܪܐ ܕܣܘܪܝܐ، ܝܢ ܟܠܗ ܡܕܢܚܐ ܡܨܥܝܐ ܘܐܢܫ̈ܐ ܣܢܝܩ̈ܐ، ܪܒܐ ܗܘܐ ܥܣܩܐ ܡܫܟܚܬܐ ܕܐܢܝ ܡܐܢ̈ܐ ܡܘܣܝܩܝ̈ܐ، ܘܐܦ ܐܢܝ ܥܠܝܡ̈ܐ ܕܗܘܐ ܡܢܘܟܘܢ ܕܢܩܫܝ ܥܠ ܕܐܢܝ ܡܘܣܝܩܝ، ܝܥܢܝ ܐܦ ܐܢܝ ܕܐܟܝ ܝܠܦܢܐ ܘܕܐܟܝ ܗܘܐ، ܝܥܢܝ ܡܫܟܚܬܐ ܕܐܗܐ ܝܗܠܐ ܕܡܘܣܝܩܝ ܕܙܡܪܐ ܠܘܟܘܢ ܡܚܕܕܐ، ܣܒܒ ܚܕ ܡܢܝܢܐ ܕܡܘܣܝܩܘܪ̈ܐ ܣܢܝܩܘܬ ܗܘܐ ܠܗ ܕܢܩܫܝ ܥܠ ܡܐܢ̈ܐ ܡܘܣܝܩܝ̈ܐ ܓܘ ܥܕܢܐ ܕܙܡܪܐ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܢܝ ܡܢܕܝܢ̈ܐ، ܣܒܒ ܪܒܐ ܐܢܢܩܝܐ ܝܢܐ ܘܐܦ ܐܢܝ ܝܢܐ ܚܕܐ ܡܢܬܐ ܡܢ ܬܫܥܝܬܐ ܕܙܡܪܐ ܐܬܘܪܝܐ ܓܘ ܡܕܢܚܐ ܡܨܥܝܐ. ܕܘܣ. ܥܙܝܙܐ ܣܡܝܪ، ܐܚܢܝ ܐܝܬ ܗܘܐ ܒܘܫ، ܚܕ ܓܘܕܐ، ܚܕ ܝܗܠܐ ܝܗܘܐ ܒܘܫ ܓܘܪܐ ܡܢܢܝ، ܐܢܐ ܕܐܡܪܚ ܠܗ، ܒܚܫܒܢ ܪܒܐ ܝܕܥܝܬ ܠܗ ܐܦ ܝܠܗ ܫܡܗ ܝܘܢܢ ܝܘܚܢܐ ܝܠܗ ܩܪܝ ܠܗ ܢܢܝ، ܐܢܝ ܐܝܬ ܗܘܐ ܠܗ ܟܣܠܢ ܓܘ ܡܬܐ، ܐܝܬ ܗܘܐ ܠܗ band ܐܦ ܐܢܝ. So ܡܢ ܬܡܐ ܐܝܬ ܗܘܐ ܐܘܐ ܝܠܐ ܐܡܝܠ ܡܫܘܪܝܚ ܡܚܕܕܐ، ܗܘ ܪܒܐ ܐܝܬ ܗܘܐ ܠܗ ܚܘܒܐ ܕmusic. So ܡܢ ܬܡܐ ܝܠܝܦܐ ܠܗ ܚܕܟܡܐ ܡܢ ܕܐܢܝ ܡܚܝܐ، ܘܐܝܬ ܗܘܐ ܐܢܝ ܝܠ̈ܐ ܐܚܪ̈ܢܐ ܐܦ ܐܢܝ ܝܕܥܝܬ، ܠܐ ܐܙܠܝ ܡܦܪܓܝ ܕܐܟܝ ܝܠܗ ܡܚܝܐ، ܕܐܟܝ ܝܠܗ ܝܠܝܦ ܠܗ ܐܚܪܢܐ، ܠܐ ܐܡܪܚ ܐܚܢܝ ܡܫܘܪܝܚ ܡܚܬܝܚ ܐܕܝܘܡ، ܠܐ، ܡܫܘܪܝܚ ܢܝܚܐ ܢܝܚܐ ܡܫܘܪܝܐ. ܝܥܢܝ ܗܘܐ ܗܘܐ ܠܢ ܚܠܛܬ̈ܐ، ܗܘܐ ܗܘܐ ܠܢ ܥܣܩܘܝܬ̈ܐ، ܗܘܐ ܗܘܐ ܠܢ، ܐܝܢܐ ܡܢ ܕܐܢܝ ܩܕܡ ܡܢܢ ܝܘܚ ܝܠܝܦܐ ܐܚܢܝ ܚܕܟܡܐ، ܘܡܢ ܬܡܐ ܒܬܪ ܗܕܟ ܒܓܢܢ ܝܘܚ، ܝܥܢܝ ܡܘܩܘܝܐ ܓܢܢ، ܢܝܚܐ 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 ܕܝܘܚ ܦܝܫܐ. ܝܥܢܝ ܐܢܫ̈ܐ، ܣܒܒ ܐܢ ܠܐ ܗܘܝܬ ܨܦܝܝ، ܠܐ ܢܒܠܝ ܠܘܟ ܐܢܫ̈ܐ ܚܠܘܠܢ̈ܐ، ܡܓܘܓ ܕܡܫܬܘܝܬ̈ܐ، ܝܥܢܝ ܫܘܠܐ ܪܒܐ ܝܠܗ. ܘܐܝܬ ܕܡܢ̈ܐ، ܐܝܬ ܡܘܣܝܩܝ̈ܐ ܬܡܐ ܟܣܠܢ، ܪܒܐ ܕܪܒܐ ܐܝܬ ܗܘܐ ܠܢ ܥܣܩܘܝܬ̈ܐ. ܐܙܠܚ ܗܘܐ ܒܠܟܐ ܚܕ 350 ܟܝܠܘܡܬܪ̈ܐ ܩܐ ܙܒܢܚ ܚܕ ܡܢܕܝ ܩܕ ܫܩܠܚ ܠܗ ܒܟܪܝ ܐܘ، ܝܥܢܝ ܩܕ ܐܡܪܝܬ ܩܐ ܚܕ ܫܢܬܐ، ܩܐ ܚܕ ܝܪܚܐ، ܟܐ ܦܪܥܚ ܗܘܐ ܙܘܙ̈ܐ ܘܡܬܚ ܗܘܐ ܓܢܣܝ̈ܐ ܘܡܢܕܝܢ̈ܐ ܘܐܢܐ ܩܨܬܝܬ̈ܐ ܩܕ ܠܐ، ܩܕ ܐܘܐ ܡܐܢܐ ܡܘܣܝܩܝܐ ܐܢ ܗܘܐ ܚܕ keyboard، ܐܢ ܗܘܐ ܚܕ drums، ܐܢ ܗܘܐ ܚܕ guitar، ܩܕ ܡܨܚ ܐܚܢܝ ܡܦܠܚܚ ܠܗ ܕܐܡܪܚ ܩܐ ܚܡܫܐ ܝܪ̈ܚܐ. ܗܠ ܕܗܘܐ ܗܘܐ ܠܗ ܒܬܪ ܗܕܟ، ܡܐܟ ܕܐܡܪܘ ܩܐ ܫܢܬܐ ܕ90، ܥܘܡܪܐ ܕܝܢ ܬܡܐ ܫܩܝܠ ܗܘܐ ܠܗ ܐܢܐ ܡܐܢ̈ܐ ܡܘܣܝܩܝ̈ܐ ܙܒܝܢܝ ܗܘܐ ܠܗ، ܝܐ ܟܠ ܕܒܥܐ ܗܘܐ ܩܕ ܫܩܠ ܗܘܐ ܠܗ، ܡܨܐ ܗܘ ܫܩܠ ܠܗ ܘܝܥܢܝ ܒܟܪܝ ܘܦܪܥ ܠܗ ܒܫܢܬܐܝܬ. ܡܢ ܬܡܐ ܐܚܪܢܐ ܡܐܟ ܕܐܡܪܘܟ ܡܫܘܪܐ ܠܢ ܢܝܚܐ ܢܝܚܐ، ܐܝܢܐ ܐܝܬ ܗܘܐ ܠܢ ܥܣܩܘܝܬ̈ܐ ܪܒܐ ܚܝܠܢ̈ܐ ܕܐܢܐ ܕmusic، ܝܥܢܝ ܩܐ ܡܐܢ̈ܐ ܡܘܣܝܩܝ̈ܐ، ܐܢ ܚܪܝܒ ܠܗ ܚܕ ܡܢܕܝ ܡܢܘܟ ܪܒܐ ܙܚܡܬ ܝܠܗ ܟܬܘܢ ܝܠܗ ܩܕ ܡܛܪܨܝܬ ܠܗ ܪܒܐ ܪܒܐ. ܘܝܘܠܦܢܐ ܓܘ ܡܘܣܝܩܝ، ܝܕܥܢ ܩܕ ܐܘ ܢܝܚܐ ܕܪܒܝ ܝܘܣܦ ܡܘܠܦܐ ܝܠܗ ܪܒܐ ܐܢܫ̈ܐ ܐܘܪܚܐ ܕܡܘܣܝܩܝ ܘܙܡܪܐ. ܒܗܘ ܙܒܢܐ ܡܫܘܪܐ ܗܘܐ ܪܒܝ ܝܘܣܦ ܡܩܪܘܝܐ ܡܘܣܝܩܝ ܝܢ ܗܠܐ ܝܠܘܦܐ ܗܘܐ ܓܘ ܒܝܬ ܨܘܒܐ؟ ܣܒܒ ܠܐ ܝܕܥܢ ܐܝܡܢ ܫܢܬܐ ܝܠܗ ܡܫܘܪܝܐ ܪܒܝ. ܐܚܢܝ ܝܘܚ ܗܘܐ، ܡܐܟ ܕܐܡܪܘܟ، ܝܥܢܝ ܓܘ 90 ܗܘ ܐܝ ܡܠܦ ܗܘܐ ܡܢ 90، ܡܫܘܪܝܐ ܕ90 ܘܒܠܟܐ ܩܕܡ ܡܢ 90 ܒܚܫܒܢ ܒ80 ܡܫܘܪܝܐ ܝܠܗ ܡܠܘܦܐ، ܘܗܠ ܝܘܡܐ ܕܝܠܗ ܡܘܢܝܚܐ ܡܣܟܢܐ. ܗܐ، ܒܣ ܐܚܬܘܢ ܡܢ ܐܝܐ ܗܠܐ ܕܝܘܟܘܢ ܡܘܣܝܩܘܪ̈ܐ ܚܝܫܘܬܘܢ ܬܡܐ ܗܠܒܬ، ܗܠܒܬ، ܗܐ، ܗܐ. ܫܩܝܠܐ ܪܒܐ ܪܒܐ. ܟܠܢܝ، ܗܐ، ܟܠܗ band، ܐܢ ܕܡܚܝܐ ܗܘܐ ܡܢܝ ܟܠܗ ܫܩܝܠܐ ܝܠܗ. ܝܥܢܝ ܐܢܐ ܕܐܡܪܚ ܐܢܐ ܡܘܣܝܩܝ، ܐܢܐ مقامات ܟܠܗ ܫܩܝܠܐ ܝܠܗ ܡܢ ܪܒܝ ܟܘܦܐ ܝܠܗ ܡܘܠܦܐ. ܪܒܐ ܨܦܝܝ. ܘܚܕ ܡܢܘܟܘܢ ܩܪܝܐ ܝܠܗ ܡܘܣܝܩܝ ܓܘ ܡܕܪܫܝܬܐ ܪܘܫܡܝܐ ܩܐ ܛܘܦܣܐ، ܓܘ ܐܚܢܝ ܡܫܘܪܝܚ، ܗܐ، ܐܚܢܝ ܡܫܘܪܝܚ ܟܠܢܝ ܕܠܐ ܩܪܝܢܐ. ܝܥܢܝ ܡܐܟ ܕܐܡܪܝ، ܡܐܟ ܕܝܢܐ ܡܪܘܟ ܡܐܟ ܚܠܩܬ ܝܘܚ ܡܫܘܪܝܐ. ܗܠ ܒܬܪ ܗܕܟ ܓܪܓ، ܐܗܐ ܕܓܗܢ ܐܚܪܢܐ ܒܓܢܘܟ ܗܠ ܕܐܟ ܒܥܝܬ ܝܠܦܬ، ܡܨܝܬ ܝܠܦܬ. ܡܢ ܬܡܐ ܗܘ ܕܘܡ ܫܘܪܫܐ ܝܠܗ ܒܝܕ ܕܐܟܝ ܝܠܗ. ܥܙܝܙܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܐܢܢܩܝܘܬܐ ܕܙܡܪܢ ܘܟܠ ܙܡܪܢ ܐܕܝܐ ܗܘܝ ܠܗܘܢ ܗܘ ܝܘܠܦܢܐ ܕmusic، ܚܘܫܒܐ ܕܝܘܟ؟ ܓܪܓ، ܗܐ، ܕܐܟܝ ܠܐ، ܩܡܘܕܝ ܠܐ؟ ܕܐܝܐ ܐܕܝܘܡ ܪܒܐ ܣܢܝ ܝܠܗ ܩܕ ܡܨܝ ܫܩܠܝ ܝܘܠܦܢܐ، ܪܒܐ ܣܢܝ ܝܠܗ. ܝܥܢܝ ܐܦ ܐܚܢܝ ܕܝܘܚ ܕܐܝܐ ܦܝܫܐ ܡܢ، ܝܥܢܝ ܠܐ ܝܘܚ ܫܩܝܠܐ ܝܘܠܦܢܐ ܡܐܟ ܓܪܓ ܗܘܚ ܫܩܝܠܐ ܕܝܕܗ، ܡܨܚ ܐܦ ܐܕܝܘܡ ܡܨܚ ܝܠܦܚ ܠܗ. ܣܒܒ ܚܙܝܬ YouTube ܝܠܗ، ܐܢܐ ܡܢܕܝܢ̈ܐ ܟܠܗ ܝܠܗ ܬܡܐ ܡܘܬܒܐ، ܠܐ ܝܠܗ ܡܐܟ ܩܕܡܬܐ ܐܝܟ ܕܝܘܚ ܡܫܘܪܝܐ ܐܚܢܝ، ܡܪܚ ܝܢ ܐܦ ܬܠܝܦܘܢ ܠܝܬ ܗܘܐ ܡܐܟ ܕܐܢܐ، ܐܦ ܐܢܐ، ܝܥܢܝ ܪܒܐ ܕܘܟܢ̈ܐ ܠܝܬ ܗܘܐ ܠܢ، ܝܥܢܝ ܐܗܐ ܚܝܘܬܐ ܕܝܠܗ ܐܕܝܘܡ، ܠܝܬ ܗܘܐ ܗܕܟܐ. ܐܕܝܘܡ ܡܨܝܬ ܒܚܙܝܐ ܕܐܟܝ ܝܠܗ ܕܘܢܝܐ ܡܢ ܚܕ ܕܘܟܬܐ، ܒܠܟܐ ܕܠܝܬ ܫܡܝܥܬܐ ܒܗܣܐ، ܡܨܝܬ ܐܙܠܬ ܛܥܝܬ ܠܗ، ܡܬܬ ܠܗ Google، ܡܫܟܚܬ ܠܗ، ܚܙܝܬ ܡܘܕܝ ܡܢܝܢܐ ܝܠܗ ܡܕܝܢܬܐ، ܡܘܕܝ، ܟܠ ܚܕ ܡܢܕܝ. ܪܒܐ ܐܕܝܘܡ ܚܝܘܬܐ ܣܢܝ ܝܠܗ، ܘܩܐ ܕܐܢܐ ܡܫܪܝܢ̈ܐ ܚܕܬ̈ܐ ܒܘܫ ܠܙܡ ܓܪܓ، ܝܥܢܝ، ܫܩܠܝ ܝܘܠܦܢܐ ܟܡܐ ܕܡܨܝ. ܘܐܕܝܐ ܣܒܒ music ܐܝܬܠܗ ܩܢܘܢܐ، ܗܐ، ܦܚܠܬܐ ܪܒܝ ܣܡܝܪ. ܠܐ، ܦܚܠܬܐ، ܒܣ ܒܥܝܢ ܕܐܡܪܢ ܩܐ ܛܘܦܣܐ ܐܚܢܢ ܕܝܘܚ ܒܚܝܐ ܓܘ ܐܬܪ̈ܘܬܐ ܕܡܥܪܒܐ، ܐܝܬ ܪܒܐ ܡܕܪܫܝܬܐ ܡܩܪܘܒܐ ܝܢܐ ܡܘܣܝܩܝ، ܗܐ، ܦܪܣܬܐ ܪܒܐ ܝܠܗ، ܪܒܐ ܐܝܬ ܦܪܣܬܐ. ܘܐܝܬ ܐܦ ܐܘܪܚܐ ܕinternet، ܝܥܢܝ ܠܐ ܐܝܬ، ܐܢܐ ܚܕܟܡܐ ܡܨܝ ܕܝܠܦܝ ܒܓܢܝܗܝ، ܚܙܝ YouTube، ܚܙܝ ܩܪܝ ܓܘ internet، ܒܣ ܚܕܟܡܐ ܣܢܝܩܐ ܝܢܐ ܕܐܙܠܝ ܠܡܕܪܫܬܐ ܐܢ ܗܘܝܐ online، ܒܐܘܪܚܐ ܕܪܚܩܐ، ܒܐܘܪܚܐ ܕcomputer، ܝܢ ܕܐܙܠܝ ܠܣܕܪܐ، ܝܥܢܝ ܓܘ ܕܐܢܝ ܐܬܪ̈ܘܬܐ ܪܒܐ ܦܫܝܛܬܐ ܝܠܗ، ܠܐ ܝܠܗ ܡܐܟ ܐܬܪ̈ܘܬܐ ܕܝܢ ܟܕ ܐܚܢܝ ܓܘ ܡܬܘ̈ܬܐ ܝܘܚ ܒܚܝܐ، ܘܒܗܘ ܙܒܢܐ ܐܝܬ ܗܘܐ ܣܢܝܩܘܬܐ ܘܥܣܩܘܬܐ ܪܒܐ ܕܘܙ. ܡܝܩܪܬܐ ܓܢܐ، ܐܝܬܠܟܝ ܒܘܩܪ̈ܐ ܐܚܪ̈ܢܐ؟ ܣܒܒ ܐܢܐ ܐܝܬܠܝ ܚܕ ܬܪܝ ܬܠܬܐ ܒܘܩܪ̈ܐ ܐܚܪ̈ܢܐ ܒܬܪ ܙܡܪܐ، ܡܢ ܒܬܪ ܕܐܙܠܚ ܠܩܕܡܐ. ܝܢ ܒܚܫܒܢ ܡܛܐ ܠܗ ܥܕܢܐ ܠܚܕܐ ܙܡܪܬܐ، ܠܐ؟ ܐܢܐ ܒܥܝܢ ܗܘܐ ܐܡܪܢ ܗܘܐ، ܒܠܟܐ ܕܚܕܟܡܐ ܡܚܠܚ ܠܗ ܐܗܐ ܚܘܪܙܐ ܕܝܢ، ܘܐܕܝܐ ܥܡܢ ܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܝܢܐ ܒܚܙܝܢ ܓܘ ܚܘܪܙܐ ܚܝܐ، ܘܐܓܪ̈ܝܬܐ ܫܕܘܪܐ ܝܢܐ ܘܒܟܬܒܐ ܝܢܐ ܚܒܪ̈ܢܐ ܒܣܝܡ̈ܐ، ܦܚܠܝܬܘܢ ܠܢ ܠܐ ܝܘܚ ܡܡܛܘܝܐ ܟܠ ܚܙܚ ܠܗܘܢ، ܘܚܕܟܡܐ ܐܝܬܠܢ ܟܬܪܐ ܬܟܢܝܩܝܐ ܥܕܢܐ ܕܚܘܪܙܐ، ܝܕܥܝܬܘܢ ܟܬܪܐ ܗܘܝܐ ܝܢܐ، ܘܐܢܐ ܗܡܫܐ ܒܚܙܝܐ ܝܘܢ ܗܘܐ ܐܓܪ̈ܝܬܘܟܘܢ ܐܕܝܘܡ ܐܢܐ ܠܐ ܝܘܢ ܡܨܝܐ ܚܙܢ، ܦܚܠܝܬܘܢ ܠܢ، ܚܪܬܐ ܟܠ ܒܬ ܓܘܒܚ ܠܗܘܢ. ܫܠܡܢ ܚܘܒܢ ܘܐܝܩܪܢ ܩܐ ܟܠܘܟܘܢ، ܘܥܙܝܙܐ، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܐܕܝܐ ܥܡܢ ܝܢܐ، ܘܐܢ ܚܒܪ̈ܢܐ ܫܦܝܪ̈ܐ ܕܩܕ ܩܬܘܟ ܒܟܬܒܐ ܝܢܐ، ܡܚܠܝ ܠܗ ܚܘܪܙܢ. ܕܝܚ ܠܗ ܚܛܪ، ܕܝܚ ܠܗ. ܗܘܝ ܒܣܝܡ̈ܐ ܟܠܢ ܦܪ̈ܓܢܐ، ܐܝܟܐ ܕܝܠܗ ܒܚܝܐ ܓܘ ܕܘܢܝܐ، ܗܘܝ ܒܣܝܡ̈ܐ ܕܝܠܗ ܦܪܘܓܐ، ܕܝܠܗ ܒܣܢܕܐ ܩܐ ܝܘܕܥܢ ܐܬܘܪܝܐ، ܟܠ ܬܘܚܡܐ ܕܗܘܐ، ܐܚܢܝ ܣܢܝܩܐ ܝܘܚ ܪܒܐ، ܪܒܐ ܣܢܝܩܐ ܝܘܚ ܩܕ ܗܘܐ ܠܢ ܝܘܕܥܐ ܘܗܘܐ ܠܢ ܫܡܢ ܒܘܫ ܦܪܣ ܓܘ ܕܘܢܝܐ. ܙܡܪܢ ܠܘܟܘܢ ܙܡܪܬܐ ܕܚܡܪܝ، ܐܝ ܕܦܝܫܬܐ ܝܠܗ ܟܬܝܒܬܐ ܠܥܙܝܙܢ عبد الأحد نيسان، ܗܘ ܕܒܚܝܐ ܝܠܗ ܓܘ ܚܒܘܪ ܗܠ ܐܕܝܘܡ، ܘܗܘܙܐ ܕܕܘܢ ܝܠܗ ܘܐܦ ܚܒܪ̈ܢܐ. ܚܡܪܝ ܝܐ ܚܡܪܝ، ܫܬܝ ܠܝ ܘܡܫܬܝ ܠܝ، ܫܒܘܩ ܡܢܘܟ ܚܡܪܝ، ܡܢܝ ܡܚܕܐ ܠܝ. ܡܪܚܩ ܠܝ ܡܚܫܐ، ܡܢ ܚܫܐ ܐܡܪܝ ܠܝ، ܫܒܘܩ ܠܝ ܩܕ ܡܢܫܢ، ܚܫܐ ܡܢܫܐ ܠܝ. ܚܡܪܝ ܝܐ ܚܒܪܐ، ܣܡܘܩܐ ܝܘܬ ܚܘܪܐ، ܗܘ ܕܠܐ ܝܕܥ ܠܘܟ ܠܐ ܝܠܗ ܡܕܕܪܐ. ܒܪܘܢܐ ܕܟܪܡܢܐ، ܫܒܒܐ ܕܐܝܠܢܐ، ܚܒܪܐ ܝܘܬ ܚܕܘܬܐ ܘܒܥܝܢ̈ܐ ܕܡܥܢ̈ܐ. ܚܡܪܝ ܝܐ ܚܒܪܝ، ܫܬܝ ܠܝ ܘܡܫܬܝ ܠܝ، ܫܒܘܩ ܡܢܘܟ ܚܡܪܝ، ܡܢܝ ܡܚܕܐ ܠܝ. ܡܪܚܩ ܠܝ ܡܚܫܐ، ܡܢ ܚܫܐ ܐܡܪܝ ܠܝ، ܫܒܘܩ ܠܝ ܩܕ ܡܢܫܢ، ܚܫܐ ܡܢܫܐ ܠܝ. ܚܝܬ ܥܙܝܙܐ، ܚܝܬ. ܒܣܝܡܐ ܪܒܐ ܐܢܬ، ܘܗܘܐ ܒܣܝܡܐ ܪܒܐ عبد الأحد. ܐܚܢܢ ܗܝܡܢ ܐܢܐ ܬܪܝ ܝܪ̈ܚܐ ܬܠܬܐ ܡܚܟܘܝܐ ܝܘܚ ܡܢ عبد الأحد، ܒܬ ܥܒܕܚ ܚܕ ܬܦܩܬܐ ܡܢܗ ܕܝܗ. ܒܣ ܐܝܟܢܝܘܬܐ ܕܓܘ ܚܒܘܪ ܪܒܐ ܣܪܝܐ ܝܢܐ، ܪܒܐ ܓܗ̈ܐ ܡܚܝܐ ܝܢܐ ܬܘܪܟܝܐ، ܘܐܢܐ ܣܩܘܠܝ̈ܐ ܕܫܘܠܛܢܐ ܕܣܘܪܝܐ ܕܝܢܐ ܡܢ ܬܘܪܟܝܐ ܡܚܝܐ ܝܢܐ ܠܡܬܘ̈ܬܢ، ܘܗܘܐ ܗܘܐ ܠܗ ܐܦ ܫܘܩܘܪܕܝܐ. ܝܐ ܡܢ ܗܕܟ ܗܪ ܐܝܬܠܢ ܣܒܪܐ ܒܥܕܢܐ ܩܘܪܒܐ ܒܬ ܥܒܕܚ ܚܕܐ ܬܦܩܬܐ ܡܢ ܥܙܝܙܐ عبد الأحد، ܐܚܢܝ ܪܒܐ ܡܘܚܢܝܐ ܕܥܒܕܚ ܚܕܐ ܬܦܩܬܐ، ܘܦܪܝܫܐܝܬ ܩܐ ܕܐܢ ܐܬܘܪ̈ܝܐ ܕܝܢܐ ܟܠܝܐ ܓܘ ܐܬܪܐ ܕܐܬܘܪ، ܘܓܘ ܕܐܢܐ ܐܦܢ ܕܝܢܐ ܐܝܟܢܝܘܬܐ ܥܣܩܐ ܪܒܐ. ܗܕܝܐ ܐܝܬ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ ܥܠ ܙܡܪܐ، ܡܝܩܪܐ ܣܪܓܘܢ. ܩܕ ܝܕܥܚ ܐܝܬܠܢ ܟܬܒ̈ܐ ܝܩܝܪ̈ܐ ܕܝܐ ܡܫܘܚܬܐ ܕܙܡܪܐ، ܟܬܒ̈ܐ ܕܙܡܪܐ، ܘܚܕܟܡܐ ܙܡܪ̈ܐ ܝܠܝܦ̈ܐ ܝܢܐ ܕܫܩܠܝ ܙܡܪܐ ܕܚܕܟܡܐ ܟܬܒ̈ܐ، ܘܐܢܐ ܒܘܩܪܝ ܝܠܗ، ܐܝܬܠܘܟܘܢ ܚܕ ܟܬܒܐ ܕܝܠܗ ܟܬܝܒܐ، ܝܥܢܝ ܚܕ ܡܢܝܢܐ ܓܘܪܐ ܕܙܡܝܪ̈ܝܬܐ ܕܝܘܟܘܢ، ܝܢ ܟܬܒ̈ܐ ܦܪ̈ܝܫܐ ܙܡܝܪ̈ܝܬܐ؟ ܝܕܥܢ ܫܩܠ ܐܢܫܐ ܡܢ ܟܬܒ̈ܐ ܦܪ̈ܝܫܐ، ܒܣ ܐܝܬ ܚܕ ܦܪܨܘܦܐ ܕܝܠܗ ܒܘܫ ܟܬܝܒܐ ܙܡܝܪ̈ܝܬܐ ܕܝܘܟܘܢ، ܐܢ ܒܥܝܬ ܡܕܥܬ ܠܢ ܒܘܬ ܕܝܗ ܪܒܐ ܒܚܕܚ. ܟܠ ܚܕܘܬܐ، ܟܠ ܚܕܘܬܐ. ܝܐ، ܘܐܦ ܡܬܒܬܐ ܕܪܚܢܐ ܠܐܢܐ ܙܡܝܪ̈ܝܬܐ، ܪܒܐ ܓܗ̈ܐ ܙܡܪܐ ܒܓܢܗ ܡܬܘܒܐ ܝܠܗ ܪܚܢܐ، ܪܒܐ ܓܗ̈ܐ ܗܪ ܟܬܒܐ ܒܟܬܒܐ ܝܠܗ ܠܚܕ ܪܚܢܐ. ܐܦ ܐܝܢ ܡܐ ܬܚܪܬ ܠܢ ܐܢܐ ܕܝܢܐ ܒܟܬܒܐ ܝܢ ܡܪܚܢܢ̈ܐ ܕܐܢܐ ܙܡܪ̈ܐ ܕܦܝܫܐ ܝܢܐ ܟܬܝܒܐ، ܕܡܩܪܒܬܘܢ ܩܬܢ، ܦܩܕܘܢ. ܟܠ ܚܕܘܬܐ ܥܙܝܙܐ ܣܡܝܪ. ܗܠܒܬ ܒܨܘܪܐ ܪܒܐ ܐܝܬܢ ܟܣܠܢ ܒܚܫܒܢ ܒܠܟܐ ܚܕ ܙܡܪܐ ܐܢ ܠܐ ܝܘܢ ܒܚܠܛܐ ܒܠܟܐ ܕܐܝ ܫܩܠ ܒܣ ܐܚܟܝ ܡܢ ܚܕ ܟܬܒܐ ܗܘ ܕܝܠܗ ܙܡܪܐ ܡܘܚܒܐ ܐܝܘܢ ܐܓܣܝ، ܗܘ ܒܣ ܐܚܟܝ ܡܢ ܐܚܘܢܗ ܫܩܠ ܚܒܪ̈ܢܐ. ܐܝܢܐ ܐܚܢܝ ܙܡܪ̈ܐ ܐܚܪ̈ܢܐ ܡܢ ܟܠ ܚܕ ܟܬܒܐ ܕܡܨܚ ܫܩܠܚ ܝܗܒܚ ܡܢܗ ܫܩܠܚ. ܐܢܐ ܒܣ ܣܗܡܐ ܕܓܢܝ، ܪܒܐ ܫܩܝܠܢ ܡܢ ܪܒܝ ܐܕܘܪ ܡܘܣܐ، ܪܒܐ ܫܩܝܠܢ ܡܢ دكتور ܣܡܝܚ ܒܪܟܡ، ܫܩܝܠܢ ܡܢ ܦܗܕ ܐܝܙܝܟ، ܫܩܝܠܢ ܡܢ ܕܘܝܕ ܒܪܟܘ، ܫܩܝܠܢ ܕܠܐ ܡܢܫܝܢ ܚܕ ܫܡܐ ܐܚܟܝ، ܡܪܝܢܐ ܒܢܓܡܝܢ، ܫܩܝܠܢ ܡܢ ܙܝܐ ܣܝܒܘ، ܡܢ ܕܐܕܝ ܢܝܢܘܣ ܢܝܪܪܝ، ܝܥܢܝ ܫܩܝܠܢ ܡܢ ܪܒܐ ܟܬܒ̈ܐ. ܐܝ ܝܠܗ، ܡܐܟ ܕܐܡܪܝܬ، ܒܘܫ ܨܦܝܝ ܩܕ ܫܩܠܚ ܡܢ ܪܒܐ ܩܕ ܡܓܒܝܬ ܠܘܟ ܚܕ ܡܐܟ ܓܢܬܐ ܕܘܪܕܐ ܡܢ ܟܠܗ ܬܗܪ̈ܐ، ܒܕܐܗܐ ܕܐܟܝ ܝܠܗ ܪܒܝ ܣܡܝܪ. ܘܗܘܙܐ ܐܝܬ ܠܝ ܚܒܪ̈ܢܐ ܐܢ ܕܫܩܝܠܐ ܗܡ دكتور سميح، ܝܠܗ ܥܒܝܕܐ ܡܝܩܪܐ غندي، ܩܠܝ دكتور غندي، ܟܠܘܟܘܢ ܒܚܫܒܢ ܚܙܝܐ ܝܬܘܢ ܓܘ CD ܕܡܨܠܝܢ ܟܬܝܒܢ، دكتور غندي خواجة ܗܘ ܝܠܗ ܟܬܝܒܐ ܐܢ ܗܘܙܐ ܡܘܬܒܐ. ܐܝܬܢ ܟܬܒ̈ܐ ܒܓܢܝܗܝ ܡܬܝ ܠܗ، ܐܝܟ ܕܝܠܗ ܪܒܝ ܐܕܘܪ ܗܘ ܒܓܢܗ ܡܬܒ ܠܗ ܗܘܙܐ، ܐܝܟ ܕܝܠܗ ܕܘܝܕ ܒܪܟܘ ܗܘ ܒܓܢܗ ܡܬܒ ܠܗ. ܘܐܝܬܠܢ ܕܠܐ ܡܢܫܝܢ، ܐܦ ܡܢ ܐܒܝ ܐܡܝܪܝ ܩܐܠܘܟ ܐܝ ܙܡܪܬܐ ܝܗܘܐ ܕܗܘ، ܐܦ ܗܘ ܫܩܝܠܐ ܡܢ ܕܝܗ. ܐܚܪܢܐ، ܡܢ ܪܒܐ ܟܬܒ̈ܐ ܫܩܠܝܢ، ܐܝܢܝ ܡܢܫܘܝܐ ܚܕ ܡܦܚܠܝ ܠܝ ܕܠܐ ܗܘܝܢ ܒܙܠܡܐ ܗܐ ܐܕܝܘܡ. ܝܕܥܢ ܠܐ ܝܠܗ ܦܫܝܛܬܐ ܓܘ ܕܗܝ ܥܕܢܐ. ܠܐ ܝܠܗ ܦܫܝܛܬܐ ܓܘ ܕܗܝ ܥܕܢܐ ܕܬܟܪܝ ܐܢܫܐ ܟܠܝܗܝ ܫܡܢ̈ܐ. ܒܣ ܐܚܪ ܐܢܫܐ ܗܝ ܟܠܗ ܕܝܢܐ ܒܘܫ، ܝܥܢܝ ܣܗܡܐ ܙܘܕܐ ܟܬܝܒܐ ܚܒܪ̈ܢܐ، ܝܥܢܝ ܒܘܫ ܬܟܪ ܐܢܫܐ، ܗܠܒܬ ܓܘ ܕܗܝ ܥܕܢܐ ܪܒܐ ܥܣܩܐ ܝܠܗ، ܓܪܓ ܟܬܒܐ ܐܢܫܐ ܫܡܢ̈ܐ ܡܩܕܡ ܥܕܢܐ، ܒܣ ܠܐ ܝܠܗ ܗܘܓܐ ܒܚܫܒܢ ܗܪ ܡܦܚܠܝ ܠܢ ܟܠܗ، ܝܥܢܝ ܠܐ ܦܐܫ ܡܘܢܫܐ ܫܡܐ ܠܐܟܐ. ܘܚܕ ܡܢܕܝ ܐܚܪܢܐ، ܡܓܕ ܡܘܬܚܪܢ ܡܩܕܡ ܐܝܢܐ ܒܘܫ ܣܗܡܐ ܙܘܕܐ. ܝܥܢܝ ܒܘܫ ܣܗܡܐ ܙܘܕܐ ܡܢ ܬܪܝ ܒܘܫ ܫܩܝܠܢ ܪܒܐ، دكتور سميح برشم ܘܪܒܝ ܐܕܘܪ، ܐܢܐ ܬܪܝ ܒܘܫ ܝܢ ܫܩܝܠܐ ܡܢܗ، ܝܥܢܝ ܣܗܡܐ زودا ܡܢ ܙܡܪ̈ܝܬܝ. ܪܒܐ ܨܦܝܝ. ܪܒܐ ܪܒܐ ܨܦܝܝ. ܝܕܥܢ ܐܢܐ ܫܡܝܥܘܢ ܠܘܟ، ܠܐ، ܫܡܝܥܘܢ ܠܘܟ ܙܡܪܬ ܪܒܐ ܙܡܪ̈ܝܬܐ ܕܪܒܝ ܐܕܘܪ. ܠܐ ܗܪ ܪܒܐ ܪܒܐ ܙܡܪ̈ܐ. ܡܨܚ ܕܐܡܪܚ ܒܘܫ ܙܡܪ̈ܐ ܕܝܢܝ ܙܡܪܝܢܐ ܙܡܪ̈ܝܬܐ ܕܪܒܝ ܐܕܘܪ. ܘܗܘܐ ܒܣܝܡܐ ܘܐܠܗܐ ܡܪܝܟ ܚܝ̈ܐ ܕܝܗ. ܪܒܐ ܝܠܗ ܗܘܝܠܗ ܩܐ ܡܘܣܝܩܝܐ ܐܬܘܪܝܬܐ. ܘܗܠܐ ܒܝܗܒܠܐ ܝܠܗ، ܘܗܠܐ ܒܝܗܒܠܐ ܝܠܗ. ܪܒܐ ܨܦܝܝ. ܚܕ ܡܢܕܝ ܕܡܘܬܚܪܢ ܩܕܡ ܥܕܢܐ، ܐܢܐ ܡܚܫܘܚܢ ܚܕ ܝܘܡܐ ܐܦ ܩܒܠܝܬܘܢ ܠܗ ܐܪܚܐ ܟܣܠܟܘܢ ܠܐܟܐ، ܗܕܟܐ ܡܚܫܘܚܐ ܐܢܐ ܡܘܬܘܢ ܒܚܫܒܐ. ܐܢܐ ܪܒܐ ܡܓܠܕܐ ܐܡܝܪܢ ܠܗ، ܡܓܪܒܢ. ܠܐ، ܗܪ ܗܕܟ ܡܢ ܟܡܐ ܫܢ̈ܐ ܠܐܟܐ ܗܘܐ ܘܒܥܕ ܐܕܢܘܬܐ ܠܐܟܐ. ܒܣ ܐܝܟܢܘܬܐ ܚܕܟܡܐ ܙܚܡܬ ܗܘܐ. ܘܐܝ ܗܪ ܐܚܢܝ ܪܒܐ ܪܒܐ ܡܓܠܕܐ ܡܓܕܘܢ ܡܪܐ ܡܢ ܕܗܝܓܗ ܟܡܐ ܫܢ̈ܐ ܠܐܟܐ ܗܘܐ. ܘܪܒܐ ܚܘܪܢܐ ܝܘܚ، ܪܒܐ ܟܬܝܒܐ ܡܚܕܕܐ ܘܪܒܐ ܚܡܠܚ ܕܪܫܚ ܒܘܬ ܝܪܬܘܬܢ، ܒܘܬ ܬܘܬܐ ܡܢ ܪܒܝ ܐܕܘܪ، ܬܘܬܐ ܡܢ ܪܒܝ ܐܕܘܪ ܠܐ ܣܒܐ ܐܢܫܐ ܡܢ ܬܘܬܐ ܡܢ ܪܒܝ ܐܕܘܪ. ܝܐ، ܝܐ، ܝܐ. ܠܐ ܐܚܟܝ ܒܣ music، ܒܣ ܟܠ ܚܕ ܡܢܕܝ ܕܚܝܘܬܐ. ܐܘܐ ܝܠܗ ܣܦܪܐ، ܣܦܪܐ ܝܠܗ ܘܡܚܘܪܐ ܘܙܡܪܐ. ܗܝܓܗ ܐܢܐ ܒܘܬ ܡܘܣܝܩܝ ܠܐ ܝܕܥܢ ܗܝܟ ܡܢܕܝ، ܐܚܢܝ ܕܘܪܫܐ ܗܘܐ ܒܘܬ ܣܦܪܘܬܐ، ܪܒܐ ܒܣܝܡܬܐ ܗܘܝܐ ܬܘܬܐ ܡܢ ܕܝܗ، ܘܡܓܘܪܒܚ ܩܕ ܗܘܐ ܠܢ ܬܦܩܬܐ ܟܡܐ ܓܗ̈ܐ، ܒܣ ܚܕܟܡܐ ܐܝܟܢܘܬܐ ܠܐ ܗܘܐ ܠܢ، ܠܐ ܫܒܩ ܠܗ، ܒܣ ܐܝܬ ܠܝ ܣܒܪܐ ܗܪ ܒܬ ܬܡܡܚ ܠܗ ܐܝܐ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܪܒܐ ܐܢܢܩܝܬܐ ܝܠܗ ܗܘܝ ܠܢ ܗܕܟܐ ܬܦܩܬܐ، ܘܪܒܐ ܐܢܢܩܝܬܐ ܝܠܗ ܗܘܝ ܠܢ ܬܦܩܝܬܐ ܥܡ ܟܠ ܟܬܒ̈ܢ ܘܐܘܡܢ̈ܢ ܠܐ ܦܪܫܘܢܝܐ. ܐܗܐ ܝܠܗ ܢܝܫܐ ܕܗܓܝܢܐ ܐܬܘܪܝܐ ܕܐܟܝ ܕܐܡܪܝ ܓܘ ܫܘܪܝܐ ܕܚܘܪܙܐ ܩܕ ܗܘܝ ܠܢ ܗܕܟܐ ܬܦܩܝܬܐ. ܘܡܢ ܪܒܝ ܐܕܘܪ، ܐܢܝ ܟܡܐ ܫܢ̈ܐ ܪܒܝ ܣܡܝܪ ܗܪ ܡܨܘܘܬܐ ܝܠܗ ܒܘܬ ܕܐܗܐ ܡܢܕܝ ܘܕܐܟܝ ܕܦܩܕ ܠܗ، ܗܘܝܐ ܝܢܐ ܟܬܪܐ ܟܠ ܚܕܟܐ ܩܕ ܠܐ ܝܠܗ ܗܘܝܐ ܬܦܩܬܢ. ܚܕܟܡܐ ܡܢܕܝܢ̈ܐ ܐܝܟܢܘܬܐ ܠܐ ܝܢܐ ܓܘ ܐܝܕܐ ܕܐܢܫܐ. ܚܕ ܓܗ̈ܐ ܥܣܩܘܝܬ̈ܐ. ܚܕ ܡܢܕܝ ܒܘܩܪܝ ܗܘܐ ܠܐܟܐ ܩܕ ܐܝܡܢ ܕܟܬܒܐ ܙܡܝܪܬܐ، ܟܬܒܐ ܝܠܗ ܙܡܝܪܬܐ ܘܠܐ ܝܠܗ ܩܐ ܙܡܪܐ. ܘܐܢܐ ܡܕܟܪܘܢ ܡܢ ܩܕܡ ܥܕܢܐ ܩܕ ܐܝ ܡܕܪܫܬܐ ܒܘܫ ܐܢܢܩܝܬܐ ܩܐ ܚܡܝܬܐ ܕܠܫܢܢ ܝܠܗ ܙܡܝܪܬܐ. ܣܒܒ ܟܠܗ ܥܠܝܡ̈ܢ ܘܥܠܝܡܬ̈ܢ ܘܐܢܫ̈ܐ ܕܝܢ ܒܫܡܥܐ ܝܢܐ ܙܡܝܪ̈ܐ، ܒܨܘܪܐ ܝܢܐ ܕܩܪܝ ܠܫܢܐ ܐܬܘܪܝܐ، ܐܝܢܐ ܙܡܪܐ ܝܠܗ ܗܘ ܡܒܘܥܐ ܒܘܫ ܓܘܪܐ ܩܐ ܝܠܦܬܐ ܘܚܡܝܬܐ ܕܠܫܢܐ ܘܡܛܘܪܢܘܬܐ ܕܠܫܢܐ. ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܓܘ ܚܕܟܡܐ ܙܡܪ̈ܝܬܐ ܐܝܬܠܢ ܚܫܚܬܐ ܝܢ ܡܠ̈ܐ ܢܘܟܪ̈ܝܬܐ، ܚܒܪ̈ܢܐ ܢܘܟܪ̈ܝܐ ܕܠܐ ܝܢܐ ܕܝܢ، ܘܒܬܢܝܐ ܝܢܐ ܦܝܫܐ ܝܢܐ ܬܢܝܐ ܒܪܒܐ ܙܡܪ̈ܐ. ܗܪ ܡܚܕܐ ܚܒܪܐ ܩܐ ܛܘܦܣܐ ܕܡܘܕܟܪܘܟܘܢ ܗܘܙ ܩܕ ܠܐ ܝܠܗ، ܝܠܗ ܠܫܢܐ ܦܪܣܝܐ، ܟܕ ܐܚܢܢ ܐܝܬܠܢ ܬܪܝ ܚܒܪ̈ܢܐ ܡܢ ܓܒܝܗܝ، ܐܝܬܠܢ ܪܚܢܐ ܘܐܝܬܠܢ ܩܝܢܬܐ، ܐܝܢܐ ܗܘܙ ܠܐ ܝܠܗ ܚܒܪܐ ܐܬܘܪܝܐ، ܝܠܗ ܠܫܢܐ ܦܪܣܝܐ. ܐܟܐ ܒܘܩܪܝ ܝܠܗ ܡܘܕܝ ܡܫܬܐܠܢܘܬܐ ܐܝܬܠܗ ܙܡܪܐ ܕܟܠܐ ܩܐ ܛܘܦܣܐ ܗܝ ܙܡܪܬܐ ܝܢ ܩܒܠ ܠܗ ܝܢ ܠܐ ܩܒܠ ܠܗ ܩܕ ܙܡܪܐ. ܐܢ ܗܘܝܐ ܡܢ ܓܒܐ ܕܫܘܝܐ ܕܙܡܪܬܐ ܗܠܒܬ، ܘܫܘܝܐ ܠܫܢܝܐ، ܫܘܝܐ ܙܡܪܝܐ، ܘܫܘܝܐ ܕܗܝ ܐܓܪܬܐ ܕܒܥܐ ܙܡܪܐ ܕܡܛܐ ܠܗ. ܡܘܕܝ ܡܫܬܐܠܢܘܬܐ ܒܪܥܝܢܘܟܘܢ ܦܪܨܘܦܝܐ ܐܝܬܠܗ ܙܡܪܐ ܓܘ ܕܐܗܐ ܡܢܕܝ، ܓܘ ܕܐܗܐ ܚܠܡܬ؟ ܥܙܝܙܐ ܣܡܝܪ، ܚܙܝ ܐܢܐ ܕܐܟܝ ܐܡܪܝܢ، ܡܨܘܬܚ ܒܣ ܫܥܪ̈ܐ ܩܕܡܝܐ، ܫܥܪ̈ܐ، ܟܠ ܟܬܒ ܫܥܪ̈ܐ، ܝܠܗ ܐܢ ܫܥܪ̈ܐ، ܝܥܢܝ ܣܒܒ ܒܚܙܝܐ ܕܠܐ ܡܨܝ ܟܠܗ ܐܢܫ̈ܐ ܟܬܒܝ ܫܥܪ̈ܐ، ܟܠܗ ܐܢܫ̈ܐ ܠܐ ܡܨܝ. ܗܕܟ ܝܠܗ، ܗܕܟ ܝܠܗ. ܦܝܫܐ ܝܠܗ ܡܚ ܕܗܝ ܐܘܝܡܐ ܕܠܒܫܐ ܠܗ ܐܗ ܒܪܬܐ، ܚܙܝ ܫܟܠܐ ܠܗ ܝܢ ܠܐ ܫܟܠܐ ܠܗ. So ܐܢܐ ܚܒܪ̈ܢܐ، ܐܢܐ ܕܚܙܝܢ ܕܚܕ ܟܬܒܐ، ܚܙܝܢ ܒܫܟܠܝ ܝܠܗ ܝܢ ܠܐ ܝܠܗ ܒܫܟܠܝ، ܝܢ ܚܙܚ ܕܐܟܝ ܝܠܗ ܩܐ ܡܢ ܐܘܪܚܐ ܕܙܡܪܐ، ܡܢ ܐܘܪܚܐ ܕܡܬܒܬܐ ܕܗܘܙܐ ܐܠܗ، ܬܡܐ ܗܘܕܚ ܒܘܫ ܦܪܫܝܬ ܠܗ ܐܝܐ ܙܡܪܬܐ ܕܐܟܝ ܝܠܗ. ܘܡܢ ܓܒܐ ܕܚܒܪ̈ܢܐ ܕܡܦܠܘܚܚ ܐܚܢܝ، ܣܒܒ ܗܕܟܐ ܝܠܗ ܗܘܝܬܐ ܡܢ ܗܡܫܐ، ܝܥܢܝ ܡܢ ܫܢ̈ܐ ܕܫܢ̈ܐ. ܓܗ ܐܚܢܝ ܡܓܪܘܒܚ ܕܐܝܐ، ܡܐܟ ܕܐܗܝ ܕܐܡܪܬ، ܡܓܪܒܚ ܠܗ ܢܝܚܐ ܢܝܚܐ ܡܘܪܚ ܠܗ ܓܘ ܥܡܢ ܚܕ ܝܚܪܬܐ ܩܕ ܕܥܪܝ ܘܗܪ ܐܢܐ ܚܒܪ̈ܢܐ ܐܡܪܝ ܠܗ ܗܡܫܐ. ܘܙܡܪܐ ܝܠܗ ܚܕ ܪܒܐ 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 ܡܫܬܐܠܢܐ ܓܘܪܐ، ܩܕ ܢܩܠ ܠܗ ܐܢ ܚܒܪ̈ܐ ܐܢ ܕܘܙ ܩܐ ܫܡܥܢ̈ܐ. ܝܥܢܝ ܝܠܗ ܪܒܐ ܚܕ ܡܢܕܝ ܐܢܢܩܝܐ ܝܠܗ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ ܩܐ ܕܐܗܐ ܦܘܢܝܐ ܫܪܝܪܐ. ܒܚܫܒܢ ܚܬܐ ܓܢܐ، ܡܢ ܩܕܡ ܐܙܠܚ ܠܩܕܡܐ ܒܘܩܪܐ ܚܕ video clip، ܡܚܕܘܡ ܦܪܡܐ ܐܝܬܠܢ ܚܕ ܡܢܝܢܐ ܕvideo. ܐܝܬܠܢ ܗܘܙܪܐ، ܘܡܢ ܩܕܡ ܕܐܙܠܚ ܠܩܕܡܐ، ܡܢܕܪܫ ܡܚܠܚ ܠܗ ܐܗܐ ܕܦܟܬܢ، ܡܚܙܚ ܐܕܝܐ video clip. ܐܝܢܐ ܡܢ ܩܕܡ ܕܡܚܙܚ ܠܗ clip ܕܗܘܙܪܘܚ، ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܢܐ ܡܝܩܪܢܘܟܘܢ ܘܡܚܒܢܘܟܘܢ، ܡܝܩܪܐ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܐܢܐ ܙܢܐ ܝܘܚܢܘܐ ܡܢ ܐܬܪܐ ܕܪܘܣܝܐ، ܘܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܙܡܪܐ ܡܫܡܗܐ، ܙܡܪܐ ܐܬܘܪܝܐ، ܡܝܩܪܐ ܣܪܓܘܢ ܝܘܚܢܐ ܡܢ ܡܕܝܢܬܐ ܕܫܝܟܓܘ. ܕܐܟܝ ܕܦܘܩܕ ܠܗ ܚܕܟܡܐ ܡܢ ܩܕܡ ܐܕܝܐ ܣܪܓܘܢ، ܟܠܢ ܝܘܚ ܡܢ ܐܬܪ̈ܘܬܐ ܩܪܝܪ̈ܐ، ܡܢ ܬܠܓܐ. ܐܝܢܐ ܐܚܢܝ ܡܫܚܢܚ ܠܗ. ܐܕܝܐ ܡܫܚܢܚ ܠܗ ܐܗܐ ܚܘܪܙܢ، ܡܚܠܚ ܠܗ ܐܗܐ ܚܘܪܙܢ ܒܚܕܐ video clip، ܘܡܢ ܒܬܪ ܗܕܐ ܡܢܕܪܫ ܒܬ ܕܥܪܚ ܐܠܘܟܘܢ، ܦܘܫܘܢ ܥܡܢ. ܒܣܡܐ ܓܢܘܟܘܢ، ܡܝܩܪܐ ܣܪܓܘܢ. ܚܬܐ ܓܢܢ، ܐܝܬ ܠܝ ܚܕ ܒܘܩܪܐ ܐܚܪܢܐ، ܐܢ ܐܝܬ ܠܟܝ ܚܕ ܒܘܩܪܐ. ܦܩܘܕ ܪܒܝ ܣܡܝܪ، ܡܢ ܒܬܪ ܗܕܐ. ܦܩܘܕ ܥܙܝܙܐ. ܝܐ ܚܒܪ̈ܢܐ ܝܠܗ ܕܦܗܕ ܘܗܘܙܐ ܝܠܗ ܕܪܒܝ ܐܕܘܪ ܡܘܣܐ. ܦܗܕ ܐܝܙܟ ܟܬܝܒܐ ܝܠܗ ܚܒܪ̈ܢܐ ܘmusic ܡܘܬܒܐ ܠܗ ܪܒܝ ܐܕܘܪ ܩܐ ܕܝܗ ܙܡܪܬܐ ܕܚܘܫܒܐ. ܚܘܫܒܐ ܐܘܐ ܒܚܫܒܢ ܝܕܥܝܬܘܢ ܠܗ ܪܒܐ ܨܦܝܝ. ܗܐ، ܗܐ، ܚܘܫܒܐ ܕܝܗ ܝܠܗ. ܡܢ ܚܒܘܪ ܘܐܦ ܕܝܗ ܐܝܐ ܓܘ ܫܝܟܓܘ ܗܘܐ، ܠܐ؟ ܐܟܐ ܝܠܗ ܓܘ ܐܪܝܙܘܢܐ. ܠܐ، ܐܝܢܐ ܙܡܝܪܬܐ ܝܠܗ، ܝܥܢܝ ܓܘ ܚܒܘܪ ܝܢܐ ܕܝܢ ܙܡܝܪܐ ܐܝܐ ܙܡܝܪܬܐ. ܐܝܬ ܗܘܐ ܠܢ مهرجان الأغنية. ܗܐ، ܗܐ، ܓܘ ܐܕܐ ܕܙܡܪܐ ܐܬܘܪܝܐ، ܫܢܬ 2002. ܐܗܐ. ܐܘܟܝ، ܐܘܟܝ. ܠܐ، ܣܒܒ ܝܕܥܢ ܐܦ ܚܘܫܒܐ ܪܩܕܐ ܝܠܗ ܓܘ ܫܝܟܓܘ، ܓܘ ܐܡܪܝܟܐ. ܡܢ ܚܕܟܡܐ ܫܢ̈ܐ، ܝܥܢܝ ܠܐ ܝܠܗ ܐܘ ܓܘ ܐܪܝܙܘܢܐ ܚܝܐ، ܦܠܝܛܐ ܝܠܗ. ܓܘ ܐܪܝܙܘܢܐ. ܝܐ، ܒܣܡܐ ܓܢܘܟܘܢ ܟܠܘܟܘܢ. ܡܐ ܐܡܪ ܗܘܐ ܠܟܝ ܚܬܐ ܓܢܢ؟ ܐܡܪܢ ܐܢ ܐܝܬ ܠܘܟ ܒܘܩܪܐ ܦܩܘܕ ܘܡܢ ܒܬܪ ܗܕܐ ܐܙܠܚ ܠܪܒܢ. ܪܒܐ ܨܦܝܝ. ܪܒܐ ܨܦܝܝ. ܥܙܝܙܐ ܣܪܓܘܢ، ܐܝܓܗ ܕܥܒܕ ܗܘܐ ܠܢ ܬܦܩܬܐ ܡܢܘܟ ܩܐ ܥܐܕܐ، ܡܘܕܟܪ ܗܘܐ ܠܘܟ ܟܡܐ ܡܢ ܕܐܢܝ، ܡܨܚ ܐܡܪܚ ܠܗ ܕܒܩ̈ܐ ܚܒܝܨ̈ܐ ܝܢ CD، ܣܒܒ CD ܝܠܗ compressed disc، ܝܥܢܝ ܡܥܢܝܐ ܣܘܟܠܐ ܕܕܒܩ̈ܐ ܚܒܝܨ̈ܐ. ܟܡܐ ܡܢܝܢܐ ܕܕܒܩ̈ܐ ܚܒܝܨ̈ܐ ܝܬܘܢ ܡܘܦܠܛܐ ܗܠ ܐܕܝܐ، ܘܝܕܥܚ ܒܐܢܝ ܫܢ̈ܐ ܐܚܪ̈ܝܐ ܡܨܠܘܝܐ ܝܢܐ ܙܡܝܪ̈ܝܬܐ ܦܝܫܐ ܝܢܐ ܨܠܝܐ ܓܘ internet، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܫܘܦܦ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܡܚܕ ܐܡܪܬ ܙܒܢܐ ܕܐܢܝ ܕܒܩ̈ܐ ܚܒܝܨ̈ܐ ܒܦܪܩܐ ܝܠܗ، ܦܪܩ ܠܗ، ܠܐ ܝܕܥܚ. ܐܝܓܗ ܡܨܬ ܐܡܪܬ ܠܢ ܘܐܡܪܬ ܠܢ ܕܐܟܝ ܒܬ ܗܘܝܐ ܕܥܬܝܕ ܕܐܢܝ، ܒܪܥܝܢܘܟ ܕܥܬܝܕ ܕܐܢܝ ܕܒܩ̈ܐ ܚܒܝܨ̈ܐ ܐܢ ܦܝܫܝ ܦܪܝܣܐ ܝܢ ܦܪܩܐ ܝܢܐ. ܗܐ، ܐܚܪܢܐ ܡܓܪܒܚ ܐܚܢܝ ܠܐ ܦܪܩܐ، ܣܒܒ ܗܠܐ ܐܝܬܠܢ ܐܢܫ̈ܐ ܒܫܡܥܐ ܝܠܗ ܚܕܟܡܐ، ܝܥܢܝ ܡܨܚ ܐܡܪܚ، ܝܥܢܝ ܐܢܫ̈ܐ ܓܘܪ̈ܐ ܗܪ ܠܐ ܡܨܝ ܐܢܝ ܡܦܠܚܝ ܠܗ ܬܟܢܘܠܘܓܝܐ، so ܩܐ ܕܐܢܝ ܗܪ ܓܪܓ ܥܒܕܚ ܚܕ ܡܢܕܝ ܕܚܕ ܣܥܘܪܐ. ܡܢܕܝ ܕܬܪܝ، music ܟܠܗ، ܝܥܢܝ ܟܠܗ ܕܘܢܝܐ ܒܪܚܫܐ ܝܠܗ ܠܚܪܒܐ، ܠܐ ܝܠܗ ܒܣ ܐܕܝܢ، ܝܥܢܝ ܐܢ ܕܐܡܪܚ ܙܒܢܬܐ ܕCD، ܝܢ ܕܐܡܪܚ ܐܢ ܕܒܩ̈ܐ ܨܡܝܕ̈ܐ ܐܡܪܝ ܠܗ. ܐܢ ܐܚܢܝ ܡܓܪܒܚ ܩܕ ܡܚܡܚ ܠܗ ܓܢܢ، ܓܪܓ ܐܦ ܐܚܢܝ ܥܒܕܚ ܡܢ ܕܐܢܝ ܐܡܘܬ̈ܐ ܐܚܪ̈ܢܐ ܕܐܟܝ ܝܠܗ ܦܠܚܐ، ܕܐܟܝ ܝܠܗ ܡܣܝܡܐ ܒܠܐ ܠܙܡܪ̈ܗܐ ܐܢܝ، ܩܕ ܗܡܫܐ ܬܗܘܐ ܙܡܪܬܐ ܒܚܝܐ ܓܘ ܐܢܫ̈ܐ. So ܡܢܕܝ ܩܕܡܝܐ ܝܠܗ media، ܓܪܓ ܐܚܢܝ ܚܝܠܐ ܡܚܚ ܠܗ ܩܐ media، ܩܕ ܡܨܚ ܟܡܐ ܕܐܬܝ ܐܠܢ ܦܘܚ̈ܐ ܘܪܡܐ ܘܚܝܠܢ̈ܐ ܘܡܛܪܬܐ ܩܕ ܠܐ ܓܪܦܝ ܠܗ ܡܢ ܕܐܘܐ ܛܘܦܢܐ ܕܝܢ ܒܚܙܝܐ. So ܡܓܪܘܒܚ ܐܚܢܝ ܒܥܒܕܐ ܩܕ ܡܦܠܘܚܚ ܡܢܕܝܢ̈ܐ ܨܦܝܝ ܓܘ recording، ܩܐ ܕܝܘܚ ܒܥܒܕܐ record، ܡܡܛܘܝܐ ܝܘܚ ܙܡܪܬܐ ܩܕ ܦܝܫܐ ܡܫܘܝܐ ܕܐܡܘܬ̈ܐ ܐܚܪ̈ܢܐ، ܡܓܪܒܚ ܩܕ ܒܚܙܝܐ ܡܢ ܐܘܪܚܐ ܕܝܘܕܥܐ، ܐܦ ܐܚܬܘܢ ܒܚܙܝܐ ܝܬܘܢ ܕܐܟܝ ܝܠܗ ܒܨܘܪܐ ܝܠܗ ܟܣܠܢܝ. So ܡܓܪܘܒܚ ܐܚܢܝ ܒܟܠܗ ܐܘܪ̈ܚܬܐ ܩܕ ܡܨܚ ܐܝܐ ܙܡܪܬܐ ܡܣܩܚ ܠܗ ܠܫܘܝܐ ܕܙܡܪ̈ܝܬܐ ܕܐܡܘܬ̈ܐ ܐܚܪ̈ܢܐ. ܒܚܫܒܢ ܐܝܐ ܐܘܪܚܐ ܕCD ܕܐܡܪܚ ܠܗ، ܢܝܚܐ ܢܝܚܐ ܒܨܪܐ ܝܠܗ. ܒܚܙܝܐ ܕܐܢܐ ܫܢܬܐ ܕ2019 ܡܨܠܐ ܗܘܐ ܠܝ ܗܘ CD ܐܚܪܝܐ، ܠܐ ܝܠܗ، ܝܥܢܝ، ܗܘ ܕܐܬܪܝ، ܐܝ ܕܡܘܬܒܐ ܠܘܟܘܢ ܐܙܡܪܬܐ ܩܕܡܝܬܐ. ܠܐ ܝܠܗ، ܠܐ ܝܢ ܡܙܘܒܢܐ ܡܢ ܕܐܢܝ ܕܒܩ̈ܐ ܨܡܝܕ̈ܐ ܐܡܪܚ ܝܢ CD، ܡܟ ܕܗܘ ܕܝܗܘܐ ܕܩܕܡ ܡܢܗ، ܗܘ CD ܕܩܕܡ ܡܢ ܕܗܘ، ܕܫܠܡܐ. ܗܘ ܕܫܠܡܐ ܒܘܫ ܝܢ ܡܙܘܒܢܐ. ܗܘ ܡܙܘܒܢܢ ܩܠܐ ܩܛܝܥ ܠܗ. ܦܚܠܬܐ، ܒܐܘܪܚܐ ܕ، ܦܩܕ. ܐܠܘ؟ ܡܒܝܘܢܐ ܩܛܝܥ ܠܗ ܩܠܐ، ܚܙܚ. ܡܢ ܒܫܡܥܝ؟ ܡܝܩܪܐ ܣܪܓܘܢ، ܠܐ ܫܡܥ ܠܘܟ، ܦܩܕ. ܐܘܟܝ. ܡܪܢ، CD ܕܐܚܪܝܐ ܒܘܫ ܡܙܘܒܢܝ ܒܐܘܪܚܐ ܕ، ܐܝܐ ܐܘܪܚܐ ܕܐܡܪܚ ܠܗ ܕiTunes. So، ܬܡܐ ܒܘܫ ܒܪܚܫܐ ܝܠܗ، ܒܘܫ ܒܚܒܘܪܐ ܝܠܗ ܐܢܫ̈ܐ، ܘܒܚܙܝܐ ܕܐܝܬܢ ܪܒܐ ܐܘܪ̈ܚܬܐ، ܠܐ ܦܚ ܕܐܡܪܚ ܠܗ ܫܡܢܝܐ ܠܐܟܐ ܐܢܐ ܟܠܗ ܐܢܝ، ܩܕ ܝܠܘܢܟ̈ܐ ܐܢܐ ܒܢܘܢ̈ܢ مثلا، ܐܢܐ new generation ܕܐܡܪܚ ܠܗ، ܐܢܐ ܒܢܘܢ̈ܢ ܚܕ̈ܬܐ، ܬܘܠܕܬܐ ܚܕ̈ܬܐ ܕܝܠܗ ܒܪܝܐ ܓܘ ܕܐܢܐ ܐܬܪ̈ܘܬܐ، ܒܘܫ ܒܪܚܫܐ ܝܠܗ ܬܡܐ، ܒܚܙܝܐ ܝܠܗ، ܒܫܡܥܐ ܝܠܗ، ܒܙܒܢܐ ܝܠܗ ܡܢ ܬܡܐ. So ܕܐܝܐ ܟܠܗ، ܝܥܢܝ ܒܚܫܒܢ ܠܐ ܒܣ ܐܢܐ، ܪܒܐ ܙܡܪ̈ܐ ܡܚܫܘܚܐ ܝܠܗ ܩܕ ܡܬܚ ܓܘ، ܒܟܬܝ ܕܒܚܙܝܐ ܓܘ internet CD. So ܦܝܫܐ ܝܠܗ ܬܘܕܝ ܓܘ ܫܢܬܐ ܚܡܫܐ ܐܫܬܐ ܙܡܪ̈ܝܬܐ ܐܚܟܝ ܘܡܬܝܬ ܠܗ ܬܡܐ. ܠܐ ܒܘܫ ܝܠܗ ܕܝ ܐܢܐ ܗܘ CD ܐܚܪܝܐ ܝܗܘܐ 15 ܙܡܪ̈ܝܬܐ ܐܝܬ ܗܘܐ ܓܘܗ ܕܝܕܗ، 15 ܙܡܪ̈ܝܬܐ، ܝܥܢܝ ܒܨܘܪܐ ܙܡܪ̈ܐ ܡܬܝ 15 ܙܡܪ̈ܝܬܐ ܓܘ CD. ܗܕܟ ܝܠܗ ܫܒܥܐ ܬܡܢܝܐ ܗܠ 10 ܗܘܝ. ܗܐ، ܗܠ 10، ܗܐ. ܐܝܢܐ ܐܢܐ ܡܘܕܝ ܡܚܫܘܚܐ ܝܢܐ ܩܕ ܗܘܐ ܪܒܐ، ܝܥܢܝ ܪܢܓܐ ܓܘ CD ܩܕ ܐܢܫ̈ܐ ܫܡܥܝ ܠܗ ܪܒܐ ܡܢܗ. ܝܥܢܝ ܐܝܬ ܚܕ ܡܢܗ ܒܠܟܐ ܫܡܝܥܬܐ ܠܘܟܘܢ ܝܠܗ ܕܟܡܢܓܝ، ܙܡܪܬ ܕܟܡܢܓܝ، ܝܠܗ folklore ܕܐܡܪܚ ܠܗ ܕܒܢܝ̈ ܐܘܪܡܝ ܝܠܗ، ܒܢܕܘܟܢ̈ܐ ܬܡܐ، ܒܚܫܒܢ ܐܦ ܐܢܫ̈ܐ ܕܪܘܣܝܐ ܙܡܪܝ ܠܗ، ܗܘ ܗܘܙ ܙܡܪܝ ܠܗ. ܕܐܟܝ ܝܠܗ، ܡܨܬ ܡܫܡܥܬ ܠܗ؟ ܝܥܢܝ ܡܫܡܥ ܠܢ ܚܕܟܡܐ، ܡܫܡܥ ܠܢ. ܠܐ ܝܘܢ ܚܝܪܢܐ ܕܢܫܡܥ ܠܗ. ܚܙܝ، ܐܝܐ ܙܡܪܬܐ، ܕܐܟܝ ܐܢܐ ܡܛܝܐ ܐܠܗ ܕܝܕܐ، ܝܥܢܝ، ܕܝ ܕܟܝܪܐ ܠܢ ܗܕܟܐ ܓܪܓ ܡܬܢܝܢܐ ܩܨܬ ܕܐܟܝ ܗܘܝܐ. ܝܥܢܝ، ܐܝܐ ܫܩܝܠܬܐ ܝܠܗ ܡܢ ܚܕ ܐܢܫܐ ܓܘܪܐ، ܝܠܗ ܫܡܐ ܕܝܕܗ ܐܘܫܥܢܐ ܕܕܝܫܘ، ܠܐܟܐ ܚܝܐ ܗܘܐ ܓܘ ܫܝܟܓܘ. ܫܡܐ ܕܒܪܘܢܐ ܕܝܗ ܐܢܛܘܢ ܝܠܗ، ܩܪܝܘ ܠܗ ܐܒܘ ܐܢܛܘܢ. ܝܐ ܗܘ ܐܢܫܐ ܝܠܝܦܬܐ ܝܠܗ ܐܝܐ ܙܡܪܬܐ ܡܢ ܐܢܫ̈ܐ ܓܘܪ̈ܐ ܕܝܗܘܘ ܐܬܝܐ ܡܢ ܗܟܪܝ، ܨܠܝܐ ܓܘ ܐܝܪܢ، ܘܡܢ ܐܝܪܢ ܐܬܝܐ ܥܒܝܪܐ ܠܚܒܘܪ. ܝܥܢܝ ܙܡܪܝ ܗܘܘ ܠܗ ܐܢܫ̈ܐ ܓܘܪ̈ܐ، ܐܢ ܕܝܠܗ ܒܪܝܐ ܐܡܪܚ ܓܘ ܗܟܪܝ. ܝܐ ܒܩܪ ܗܘܐ ܐܢ ܐܝܐ ܡܘܕܝ ܝܠܗ، ܐܡܪܝ ܐܝܐ ܝܬܒܚ ܓܘ ܐܝܪܢ ܗܕܟܐ ܙܡܪܝ ܗܘܘ ܠܗ ܝܥܢܝ ܟܡܢܓܝ ܒܐܝܕܝ ܫܩܝܠܐ ܠܝ. ܐܝ ܬܡܪܝܢܐ ܠܘܟܘܢ ܙܡܪܬܐ ܒܚܫܒܢ. ܐܡܪܐ ܝܠܗ، ܟܡܢܓܝ ܒܐܝܕܝ ܫܩܝܠܐ ܠܝ، ܚܕ ܙܡܪܬܐ ܒܝܗ ܙܡܝܪܐ ܠܝ، ܫܒܝܠܝ ܚܠܝܬܝ ܩܡ ܫܘܩܐ ܠܝ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܟܡܢܓܝ ܒܐܝܕܝ ܫܩܝܠܐ ܠܝ، ܚܕ ܙܡܪܬܐ ܒܝܗ ܙܡܝܪܐ ܠܝ، ܫܒܝܠܝ ܚܠܝܬܝ ܩܡ ܫܘܩܐ ܠܝ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܟܡܢܓܝ ܙܥܘܪܬܐ ܘܠܐ ܚܘܡܬܐ، ܐܝܬ ܗܘܐ ܠܝ ܚܕ ܛܠܝܒܬܐ ܚܡܬܐ، ܩܡ ܫܘܩܐ ܠܝ ܐܝܟܐ ܦܘܪܬܐ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܣܝ ܐܚܪܢܐ ܣܝ، ܠܐ ܒܥܝܢܘܟ، ܚܒܪܝ ܐܚܪܝܐ ܒܬܢܝܢܘܟ، ܗܕܟܐ ܓܢܝ ܦܠܝܛ ܠܗ ܡܢܘܟ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܟܡܢܓܝ ܒܐܝܕܝ ܫܩܝܠܐ ܠܝ، ܚܕ ܙܡܪܬܐ ܒܝܗ ܙܡܝܪܐ ܠܝ، ܫܒܝܠܝ ܚܠܝܬܝ ܩܡ ܫܘܩܐ ܠܝ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܗܝ ܐܝܐ ܙܡܪܬܐ ܐܢܐ ܠܐ ܝܘܢ ܫܡܝܥܐ ܠܗ. ܦܩܕܘܢ، ܦܩܕܘܢ. ܗܘ ܗܘܙ ܙܡܪܝ ܠܗ ܒܚܫܒܢ ܐܦ ܓܘ ܪܘܣܝܐ، ܐܦ ܓܘ ܪܘܣܝܐ ܒܚܫܒܢ ܙܡܪܝ ܠܗ ܗܘ ܗܘܙ، ܠܐ ܝܠܗ؟ ܗܐ، ܐܘܐ ܪܚܢܐ ܐܢܐ ܫܡܝܥܘܢ ܠܗ، ܗܐ، ܙܡܪܝ ܠܗ ܒܢܝ̈ ܐܪܡܝܢܝܐ. ܚܬܐ ܓܢܐ ܩܐܠܟ ܠܐ ܝܠܗ ܦܠܛܐ. ܗܐ، ܫܡܝܥܘܢ ܠܗ ܒܢܝ̈ ܐܪܡܝܢܝܐ، ܒܢܝ̈ ܪܘܣܝܐ، ܟܐ ܡܦܠܚܝ ܠܗ ܐܘܐ ܪܚܢܐ ܓܘ ܙܡܪܐ، ܒܣ ܐܝܐ ܙܡܪܬܐ ܒܓܢܗ ܠܐ ܝܕܥܢ. ܗܐ، ܗܐ. ܕܘܙ. ܝܐ، ܒܣܡܐ ܓܢܘܟܘܢ، ܐܢܫ̈ܐ ܕܐܪܡܝܢܝܐ. ܦܩܕܘܢ. ܐܢܫ̈ܐ ܕܐܪܡܝܢܝܐ ܐܬܝܐ ܝܠܗ ܡܢ ܗܟܪܝ ܦܝܫܐ ܝܠܗ ܬܡܐ، ܚܙܝ ܠܐ ܝܠܗ ܦܠܝܛܐ. ܡܢ ܐܘܪܡܝ، ܐܨܠܐ ܝܠܗ ܡܢ ܐܘܪܡܝ. ܐܘܪܡܝ، ܗܐ، ܡܢ ܐܘܪܡܝ، ܗܐ. ܠܐ ܝܠܗ ܦܠܝܛܐ، ܚܙܝ. ܕܘܙ. ܐܡܪ ܗܘܐ ܠܘܟ، ܡܢܝܢܐ ܕܐܢܝ ܕܒܩ̈ܐ ܚܒܝܨܐ ܟܡܐ ܝܢܐ ܕܝܘܟܘܢ، ܡܝܩܪܐ ܣܪܓܘܢ؟ ܐܢܐ ܚܡܫܐ ܐܝܬ ܠܝ، ܚܡܫܐ. ܘܡܢ ܒܬܪ ܕܐܝܓܗ ܡܘܨܠܝܘܬܘܢ ܙܡܪ̈ܐ ܓܘ iTunes، ܠܐ ܕܐܢܝ ܙܡܪ̈ܝܬܐ ܓܘ ܕܒܩ̈ܐ ܚܒܝܨ̈ܐ؟ ܐܚܪܢܐ ܐܢܝ ܟܠܗ، ܗܕܝܐ ܟܠܗ ܙܡܪ̈ܝܬܝ ܦܝܫܐ ܝܠܗ ܓܘ iTunes. ܐܝܢܐ ܡܪܘܟ ܝܢ ܩܐ ܐܘܪܚܐ ܕܚܫܬܐ ܕܙܡܪ̈ܝܬܐ ܬܡܐ ܒܘܫ ܡܚܙܘܝܐ ܝܠܗ ܩܕ ܕܝܐ، ܒܗܘ ܙܒܢܐ ܕܝܐ ܒܘܫ ܚܫܐ ܝܠܗ ܠܩܕܡܐ. ܝܥܢܝ ܒܐܘܪܚܐ ܕinternet ܐܡܪܚ ܒܘܫ ܣܢܝܐ ܝܠܗ. ܒܪܒܐ ܒܘܫ ܦܫܝܛܬܐ ܝܠܗ ܐܦ ܩܬܢ ܐܬܘܪ̈ܝܐ ܩܕ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ. ܪܒܐ ܓܗ̈ܐ ܐܢܝ، ܡܠܐ ܫܡܗ، ܕܒܩ̈ܐ ܚܒܝܨ̈ܐ ܠܐ ܝܢܐ ܡܛܝܐ ܠܐܝܕܐ ܕܐܢܫ̈ܐ، ܐܦܢ ܒܥܝ، ܐܦܢ ܡܚܒܝ، ܠܐ ܝܢܐ ܡܛܝܐ ܐܠܐ ܒܐܢ ܕܘܟܢ̈ܐ ܕܐܝܬ ܚܕ ܡܢܝܢܐ ܓܘܪܐ ܕܐܬܘܪ̈ܝܐ، ܩܕ ܛܘܦܣܐ ܦܪܣܐ ܝܠܗ ܓܘ ܫܝܟܓܘ، ܒܨܘܪܐ ܝܢܐ ܡܛܝܐ ܠܕܘܟܢ̈ܐ ܐܚܪ̈ܢܐ. ܘܐܝܬ ܪܒܐ ܓܗ̈ܐ ܐܝܡܢ ܕܝܢܐ ܡܛܝܐ ܠܚܕܟܡܐ ܕܘܟܢ̈ܐ، ܐܢܫ̈ܐ ܠܝܬ ܠܗ ܡܨܝܬܐ ܕܦܪܥܝ ܠܗ ܐܘ ܛܝܡܐ، ܟܠܝܬܐ ܝܠܗ ܙܘܙ̈ܐ ܕܐܬܪܐ ܘܟܠܝܬܐ ܝܠܗ ܩܢܘܡܝܐ ܕܐܬܪܐ. ܡܢ ܗܕܟ، ܝܥܢܝ ܩܐ ܕܐܢܝ ܓܘܪ̈ܐ ܦܝܫܢ ܐܚܘܬܝ ܩܐ ܛܘܦܣܐ ܐܢܐ ܡܚܒܢ ܕܡܦܠܚܢ ܐܢܝ ܕܒܩ̈ܐ ܚܒܝܨ̈ܐ. ܗܠ ܕܝܐ ܠܐ ܝܕܥܢ ܐܝܐ iTunes ܕܐܟܝ ܦܠܚܐ، ܫܡܝܥܘܢ ܒܣ ܕܝܐ ܠܐ ܝܕܥܢ. ܒܣ ܫܡܥܢ ܐܢܫ̈ܐ ܡܢܝ ܥܬܝܩ̈ܐ ܓܘ internet، ܡܦܠܚܢ internet. ܒܣ iTunes ܗܠ ܗܕܝܐ ܠܐ ܝܕܥܢ، ܒܢܬܝ ܡܦܠܚܝ ܠܗ ܒܣ ܐܢܐ ܠܐ ܝܕܥܢ. ܡܢ ܗܕܟ، ܪܒܐ ܨܦܝܝ ܝܠܗ ܩܐܠܢ ܐܬܘܪ̈ܝܐ ܐܝܐ ܕinternet ܗܡܢ، ܒܣ ܐܢ ܡܦܠܚܚ ܠܗ ܩܐ ܝܘܬܪܢܐ ܕܓܢܢ. ܪܒܐ ܪܒܐ ܨܦܝܝ ܝܠܗ ܩܐ ܓܘ iTunes ܩܕ ܒܗܝ ܐܘܪܚܐ ܕܣܢܕ ܐܢܫܐ ܩܐ ܙܡܪ̈ܐ، ܣܢܕܬܐ ܕܙܡܪ̈ܐ. ܗܠܒܬ ܚܙܚ ܗܠ ܟܡܐ ܡܨܝ ܐܢܫ̈ܐ ܕܦܪܣܝ ܐܢܝ ܕܒܩ̈ܐ ܚܒܝܨ̈ܐ ܗܠ ܐܝܡܢ ܡܛܝܐ ܥܕܢܐ ܒܟܠܝ، ܠܐ ܝܕܥܢ ܐܢܫ̈ܐ ܘܟܒܪ ܠܐ ܟܠܝ، ܒܣ إنه ܒܚܙܝܐ ܝܘܚ internet ܪܒܐ ܝܠܗ ܫܩܠܐ ܫܘܦܐ ܓܘ ܟܠܝܗܝ ܡܨܥܝ̈ܐ ܘܟܠܝܗܝ ܙܡܪ̈ܐ ܘܐܡܢ̈ܐ، ܪܒܐ ܪܒܐ ܐܝܬ ܠܗ ܡܥܒܕܢܘܬܐ. ܘܐܝܐ ܚܕ ܡܢܕܝ، ܝܥܢܝ، ܛܒܐ ܝܠܗ ܩܬܢ ܐܬܘܪ̈ܝܐ ܡܘܕܝ ܐܡܪܐ ܟܕ ܒܘܪܒܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܒܣ ܐܢ ܡܨܚ ܡܦܠܚܚ ܠܗ ܩܐ ܝܘܬܪܢܐ ܕܓܢܢ. ܚܬܐ ܓܢܐ، ܚܬܐ ܓܢܐ، ܡܘܕܝ ܐܡܪܚ، ܐܝܬܠܢ ܚܕ ܡܢܝܢܐ ܕvideo clip؟ ܝܐ، ܦܩܕܘܢ. ܐܝܬܠܢ، ܐܝܢܐ ܫܒܩܚ ܥܕܢܐ ܩܕ ܛܠܒܚ ܡܢ ܐܪܚܢܝ ܝܩܝܪܐ ܪܒܐ ܙܡܪ. ܘܚܕ ܡܢܕܝ ܒܥܝܢ ܗܘܐ ܐܡܪܢ ܗܘܐ، ܩܡܘ ܓܢܘܟ ܕܪܝܐ ܠܘܟ ܓܘ ܫܪܟܐ ܕܐܢܫ̈ܐ ܓܘܪ̈ܐ ܠܐ ܦܘܪܡܝ ܠܝ، ܐܕܝܐ ܒܬ ܬܢܝ ܐܟ ܡܐ ܣܒܐ ܝܠܗ. ܒܚܙܝܐ ܟܘܣܝ ܟܡܐ ܝܠܗ ܚܘܝܪܐ. ܡܪܐ ܕܝܐ ܕܙܡܪܝܢܘܟ ܚܕ ܒܢܕ ܕܪܘܐ، ܕܝܐ ܙܡܪܝܢܘܟ ܚܕ ܒܢܕ ܕܪܘܐ ܪܒܐ ܠܚܡ ܠܘܟ. ܒܣ ܒܓܢܘܟ ܦܩܕܘܢ. ܒܣ ܩܡܬܐ ܓܢܐ ܒܘܩܪܐ. ܟܘܣܝ ܙܝܕ ܠܗ ܚܘܪܘܬܐ. ܠܐ ܡܪܐ ܘܠܐ ܡܣܒܘܬܐ، ܡܘܩܪܝ ܕܓܪܝܒܘܬܐ. ܪܒܝ ܣܡܝܪ، ܡܚܪܝܒܘܬܐ ܝܠܗ ܚܘܝܪܐ ܟܘܣܐ ܕܝܕܝ. ܡܘܪܐ ܒܩܠܐ، ܡܘܪܐ ܒܩܠܐ ܥܙܝܙܐ ܣܪܓܘ. ܡܘܪܐ ܝܐ ܐܘܢܝܬܐ ܒܩܠܐ. ܐܦ ܟܘܣܝ ܙܝܕ ܠܗ ܚܘܪܘܬܐ. ܚܘܢܝ ܣܡܝܪ ܠܡܪܥܝ، ܗܝ ܠܡܪܥܐ ܘܠܐ ܡܣܒܘܬܐ، ܐܝܢܐ ܡܩܪܝ، ܗܝ ܡܩܪܝ ܕܚܪܝܒܘܬܐ. ܚܝܬ، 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 ܚܝܬ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܗܪ ܓܢܢ ܡܘܚܒ̈ܐ، ܕܐܟܝ ܕܚܙܐ ܠܘܟܘܢ، ܡܛܐ ܠܢ ܥܠ ܚܙܐ، ܐܢܐ ܒܪܥܫܢ ܣܡܝܪ ܦܝܫ ܠܗ ܚܕ ܠܒܐ، ܚܙܐ ܠܗ؟ ܠܐ، ܠܐ، ܠܐ ܦܝܫ ܠܗ، ܠܐ ܦܝܫ ܠܗ. ܗܪ ܓܢܢ ܡܘܚܒ̈ܐ، ܡܛܐ ܠܢ ܥܠ ܪܒܐ. ܡܛܐ ܠܢ ܥܠ ܪܒܐ، ܘܒܕܐܗܐ ܩܠܐ ܒܣܝܡܐ، ܒܕܐܗܐ ܙܡܪܐ ܒܣܝܡܐ، ܩܕ ܐܕܝܐ ܫܡܥ ܠܘܟܘܢ، ܐܦܢ ܕܝܗܘܐ ܒܘܬ ܚܘܪܐ ܟܘܣܐ ܕܡܝܩܪܐ ܣܡܝܪ، ܐܝܢܐ ܡܛܐ ܠܢ ܥܠ ܪܒܐ. ܪܒܐ، ܡܘܕܝ ܝܠܗ ܪܒܐ؟ ܒܣܝܡܬܐ ܪܒܐ. ܠܐ ܕܟܪܐ، ܠܐ ܕܟܪܐ. ܪܒܐ ܝܢܐ ܙܡܪ̈ܐ ܥܡܡܝ̈ܐ. ܪܒܐ ܝܢܐ ܚܕܐ ܝܪܬܘܬܐ. ܝܪܬܘܬܐ ܕܟܕ ܦܝܫܬܐ ܝܠܗ ܒܠܟܐ ܒܐܠܦ̈ܐ ܫܢ̈ܐ ܗܠ ܐܕܝܐ. ܘܦܝܫܬܐ ܝܠܗ ܚܘܡܝܬܐ ܒܗܕܟܐ ܡܝܩܪ̈ܐ، ܗܕܟܐ ܙܡܪ̈ܐ ܕܟܕ ܐܝܬ ܠܗ ܐܘܡܬܐ ܕܝܢ. ܘܗܠ ܐܕܝܐ ܕܐܟܝ ܕܐܡܪܝ ܒܐܠܦ̈ܐ ܫܢ̈ܐ ܒܠܟܐ ܕܡܐܐ ܕܫܢ̈ܐ ܐܢܝ ܪܒܐ ܐܝܬ. ܘܟܡܐ ܕܐܝܬ ܠܢ ܗܕܟܐ ܙܡܪ̈ܐ، ܩܕ ܐܝܬ ܠܗܘܢ ܚܘܒܐ، ܩܕ ܡܬܘܝܐ ܝܢܐ ܐܝܩܪܐ ܥܠ ܙܡܪ̈ܐ ܥܡܡܝ̈ܐ، ܐܢܝ ܪܒܐ ܒܬ ܦܝܫܝ. ܘܐܕܝܐ ܛܠܒܚ ܡܢ ܡܝܩܪܐ ܣܪܓܘܢ ܝܗܒܠ ܠܢ ܡܘܕܥܢܘܬܐ ܕܐܟܝ ܗܘܐ ܠܗ ܩܕ ܙܡܪܘܟ ܪܒܐ، ܡܢܝ ܡܘܠܦܘܟ ܠܗ، ܡܘܕܝ ܚܘܒܐ ܐܝܬ ܠܘܟ، ܡܐܝܟܐ ܐܬܐ ܠܗ ܐܗܐ ܚܘܒܐ؟ ܦܩܘܕ ܥܙܝܙܐ. ܡܝܩܪܬܐ ܓܢܐ، ܗܘܝܬ ܒܣܝܡܬܐ ܪܒܐ. ܚܙܝ، ܐܘܐ folklore ܕܝܢ ܝܠܗ. ܝܥܢܝ ܐܢܐ ܐܝܐ ܝܪܬܘܬܐ ܕܝܢ ܝܠܗ، ܐܢ ܐܚܢܝ ܠܐ ܡܣܡܚ ܠܗ ܒܠܐ، ܠܐ ܙܡܪܚ ܠܗ، ܡܫܡܥܚ ܠܗ ܩܐ ܐܢܫ̈ܐ، ܒܬ ܐܙܠܐ ܒܬ ܛܠܩܐ، ܘܒܬ ܐܬܝ ܐܢܫ̈ܐ ܐܚܪ̈ܢܐ ܒܫܩܠܝ ܠܗ ܦܫܐ ܕܐܢܝ. ܒܠܟܐ ܚܙܝܬ ܓܘ ܕܐܢܐ ܝܘܡܢ̈ܐ ܓܘ social media ܐܝܬܢ ܚܒܪܬܐ ܫܡܗ ܡܝܡܝ ܝܠܗ، ܝܠܗ ܓܘ ܡܬܐ ܕܢܗܠܐ. ܡܦܚܠܬܐ، ܝܠܗ ܓܘ ܡܬܐ ܕܟܪܓܘܢܐ. ܚܒܪܬܐ ܙܥܘܪܬܐ ܝܠܗ، ܒܙܡܪܐ ܝܠܗ ܪܘܐ، ܗܪ ܠܘܐ ܠܘܙܐ ܕܝܢ ܒܙܡܪܐ ܝܠܗ ܐܢܐ. So ܐܢܐ ܪܒܐ ܒܚܕܝܐ ܝܘܢ ܩܕ، ܐܝ ܒܪܬܐ ܐܢܐ ܬܦܩܬܢ ܒܝܗ، ܒܐܒܗ̈ܐ ܕܐܝܐ ܒܪܬܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܕܐܟܝ ܕܝܕܥܬ ܐܝܐ ܒܪܬܐ ܚܕܟܐ ܐܝܬ ܠܗ problem ܒܥܝܢܬܗ ܘܒܐܒܗ̈ܗ ܡܝܘ ܗܘܐ ܟܡܐ ܥܕܢܐ ܥܠ ܐܬܪܐ ܕܝܢ، ܘܬܠܬ ܫܢ̈ܐ ܩܕܡ ܐܕܝܐ ܐܢܐ ܬܦܩܬܢ ܒܝܗ ܘܕܒܩܬܢ ܓܘ ܚܢܝ، ܐܝܐ ܥܙܝܙܬܐ ܙܥܘܪܬܐ، ܘܒܙܡܪܐ ܗܘܐ، ܘܪܒܐ ܣܘܕܢܬܐ، ܪܒܐ ܫܦܝܪܬܐ، ܘܩܬܝ ܐܡܪܐ ܗܘܐ، ܐܢܬ ܐܝܬ ܠܟܝ ܒܪܬܐ؟ ܐܡܪܢ ܗܝ ܐܝܬ ܠܝ. ܗܕܟܐ ܡܚܕܝ، ܐܝܟ ܐܡܪܢ ܫܦܝܪܬܐ ܝܠܗ، ܗܕܟܐ ܡܚܕܝ، ܗܕܟܐ ܟܘ ܣܘܕܐ ܡܚܕܝ، ܗܕܐ ܣܘܕܢܬܐ، ܗܕܐ ܥܙܝܙܬܐ. ܐܢܫܐ ܓܘ ܚܝܘܗ ܠܐ ܝܠܗ ܗܘܝܐ ܚܙܝܬܗ. ܓܗܐ ܩܕܡܝܬܐ ܒܚܙܝܐ ܝܠܗ، ܒܐܬܝܐ ܝܠܗ ܒܬ ܝܗܒܠܗ ܓܘ ܚܢܘܟ ܘܫܪܘܝܐ ܝܠܗ ܗܡܙܘܡܐ ܘܒܘܩܪܐ ܥܒܕܐ، ܗܕܐ ܒܘܩܪܐ ܥܒܕܐ ܝܠܗ. ܗܕܟܐ ܥܘܓܒܬܢ ܗܘܐ ܐܢܐ، ܪܒܐ ܥܙܝܙܬܐ ܝܠܗ، ܪܒܐ. ܪܒܐ ܝܠܗ ܥܙܝܙܬܐ، ܪܒܐ، ܪܒܐ، ܪܒܐ. So ܐܢܐ ܡܥܢܝܐ ܕܚܒܪܝ ܡܘܕܝ ܝܠܗ، ܩܕ ܐܢܐ، ܐܗܐ ܐܘܪܚܐ ܕܡܫܘܪܝܐ ܠܝ ܕܪܘܐ، ܒܠܟܐ ܒܨܘܪܐ ܐܝܓܗ ܕܝܢ ܐܢܐ ܡܫܘܪܝܐ ܒܙܡܪܐ، ܒܨܘܪܐ ܐܢܫ̈ܐ ܙܡܪܝ ܗܘܘ ܠܗ. ܐܝܢܐ ܕܐܝܐ ܒܚܙܝܐ ܕܪܒܐ ܐܝܬܢ ܒܙܡܪܐ ܝܠܗ، ܫܟܝܪܐ ܐܠܗܐ ܐܝܐ ܚܕ ܡܢܕܝ ܨܦܝܝ ܝܠܗ. ܘܟܠ ܚܕ ܒܐܘܪܚܐ ܕܓܢܗ. ܝܥܢܝ ܐܢܐ ܐܝܓܗ ܡܨܠܐ ܠܝ ܓܘ CD ܟܬܝܒܢ ܗܘܐ، ܩܕ ܐܘܐ ܪܢܓ ܐܢܐ ܐܝܐ ܪܘܐ ܝܠܗ ܡܐܟ ܕܝܐ ܩܫܬܝ ܡܪܢ rainbow. ܐܝܬ ܪܒܐ ܪܢܓܐ ܓܘ ܕܝܗ. ܟܠ ܚܕ ܡܓܪܒ ܗܘ ܪܢܓܐ ܕܠܚܡ ܠܗ، ܗܘ ܪܢܓܐ ܕܒܥܐ ܙܡܪ ܠܗ، ܩܕ ܐܚܢܝ ܐܝܐ ܝܪܬܘܬܢ ܠܐ ܐܙܠܐ، ܐܢܐ ܡܢܕܝܢ̈ܐ ܕܝܕܢ ܠܐ ܦܝܫܝ. So ܐܝܐ ܒܪܬܐ، ܐܝ ܕܚܙܝܐ ܠܝ ܐܢܐ ܒܙܡܪܐ، ܐܡܝܪܝ ܪܒܐ ܨܦܝܝ. ܐܚܢܝ ܡܕܝܐ ܠܚܕ 100 ܫܢ̈ܐ ܐܚܪ̈ܢܐ، ܐܝܐ ܪܘܐ ܦܝܫܐ ܡܚܘܡܫܐ، ܝܥܢܝ ܟܣ ܕܝܗ ܒܪܬܐ ܘܠܦܐ ܠܗ ܘܡܚܕܝ ܠܗ ܒܠܝܦܐ ܕܝܕܗ، ܓܘ ܕܝܗ ܗܘܢ ܡܓܪܘܒܐ ܩܕ ܡܠܦܝܢ ܠܗ ܠܠܝܢܐ، ܐܦ ܠܠܝܢܐ، ܐܢܐ ܡܨܘܬܝ ܡܢܗ ܗܡܫܐ، ܫܩܠܝ ܒܝܗܒܝܢ ܡܢܗ ܕܝܕܗ. ܩܡܘ؟ ܣܒܒ ܐܝܢܐ ܝܠܗ ܪܒܐ ܕܪܒܐ ܠܚܝܡܐ ܐܘܐ ܫܘܠܐ ܩܠܐ ܕܝܕܗ. ܝܥܢܝ ܒܝܕܥܝܐ ܝܠܗ ܡܘܕܝ ܝܠܗ ܥܒܕܐ، ܝܠܗ ܐܝܬ ܠܗ ܚܕ ܚܠܬ ܡܐܠܗܐ ܡܥܓܒܢܬܐ، ܡܥܓܒܢܬܐ ܝܠܗ. ܓܗ ܗܕܟܐ، ܐܝܟ ܕܝܬ ܒܐܡܪܐ، ܚܕ ܐܢܫܐ ܝܠܦ ܡܢ ܚܕ ܐܚܪܢܐ، ܡܢ ܕܗܘ ܐܚܪܢܐ. ܐܢܐ ܐܝܟ ܕܝܢ ܝܠܝܦܐ ܐܢܐ ܡܢ ܐܒܗܝ، ܡܢ ܐܢܫ̈ܐ ܓܘܪ̈ܐ ܕܐܝܬ ܗܘܐ ܠܢ، ܡܢ ܣܒܝ، ܡܢ ܫܒܒ̈ܐ ܕܐܝܬ ܗܘܐ ܠܢ ܐܢܫ̈ܐ ܓܘܪ̈ܐ، ܫܡܥܚ ܠܗ، ܐܝܬ ܗܘܐ ܠܢ tape، ܐܝܬ ܠܢ، ܡܐܟ ܕܐܢܐ cassette، ܗܠ ܕܝܗ ܐܝܬ ܟܣܠܝ ܡܢܗ، ܡܢ ܫܒܥܝ̈ܐ ܘܡܢ ܐܫܬܝ̈ܐ، ܥܒܝܕܐ ܝܠܗ record، ܡܣܘܓܠܐ ܝܠܗ ܡܢ ܕܐܝܓܗ، ܗܠ ܕܝܗ ܡܢܢܝ ܝܠܗ. ܓܗ ܡܢ ܬܡܐ ܐܝܓܗ ܕܝܬ ܐܗܬ، ܐܝܬ ܠܟܝ ܡܐܟ ܕܝܢ ܒܐܡܪܐ ܐܝܬ ܠܟܝ ܚܠܬ، ܘܓܪܓ، ܡܐܟ ܕܝܢ ܒܐܡܪܐ ܡܚܡܚ ܠܗ ܐܢܢܐ ܡܢܕܝܢ̈ܐ ܕfolklore ܕܝܕܢ، ܣܒܒ ܐܢܐ ܕܝܕܢ ܝܠܗ، ܐܢ ܐܚܢܝ ܠܐ ܦܠܚܚ ܒܗ ܘܫܩܠܚ ܠܗ ܘܡܪܝܙܚ ܠܗ ܘܡܩܪܩܙܚ ܠܗ ܘܡܚܙܚ ܠܗ ܒܚܕ ܐܘܪܚܐ ܪܒܐ ܫܛܪܢܬܐ ܩܐ ܐܢܫ̈ܐ، ܕܐܬܝ ܐܚܪ̈ܢܐ ܫܩܠܝ ܠܗ. ܘܒܚܪܬܐ ܠܐ ܗܘܐ ܠܢ ܫܘܡ ܡܢܕܝ. ܘܡܐܟ ܕܐܡܝܪܗ ܥܙܝܙܐ ܣܡܝܪ ܡܢ ܫܘܪܝܐ، ܓܘ ܟܠܗ ܐܡܘܬ̈ܐ، ܟܠ ܡܠܬ ܕܐܝܬ ܠܗ ܒܙܡܪܐ، ܒܣܦܪܝܘܬܐ، ܐܢܐ ܟܠܗ ܝܠܗ ܩܡܝܛܐ ܒܚܕܕܐ. ܓܪܓ ܐܚܢܝ ܐܢ ܒܥܝܚ ܡܚܙܚ ܠܗ ܐܘܡܬܢ ܩܐ ܐܢܫ̈ܐ، ܒܥܝܚ ܡܚܙܚ ܠܗ ܝܪܬܘܬܢ ܩܐ ܐܢܫ̈ܐ، ܓܪܓ ܒܐܢܝ ܡܢܕܝܢ̈ܐ ܡܓܪܒܚ ܒܝܘܠܦܢܐ، ܒܩܪܝܢܐ، ܒmusic، ܒܟܠ ܚܕ ܡܢܕܝ ܩܕ ܐܚܢܝ ܡܛܚ ܡܐܟ ܕܝܠܗ ܟܠܗ ܐܡܘ̈ܬܐ ܒܚܙܝܐ ܒܓܢܝܗܝ، ܐܝܬ ܠܗ تاريخ ܫܛܪܢܐ ܘܐܝܬ ܠܗ تاريخ ܓܘܪܐ، ܐܦ ܐܚܢܝ ܗܪ ܗܕܟ ܝܘܚ. ܚܝܬ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܡܢ ܩܕܡ ܕܝܗܒܚ ܠܗܘܢ ܐܢ ܒܘܩܪ̈ܐ ܐܚܪ̈ܢܐ ܩܕ ܗܘܙܪܐ ܝܘܚ، ܛܠܒܢ ܡܢܘܟ، ܪܒܐ ܚܕܐ ܥܘܢܝܬܐ ܡܢ ܕܦܪܫܬ ܠܗ، ܡܚܠܛ ܠܗ ܥܙܝܙܐ، ܐܚܪܢܐ ܝܕܥܬ، ܡܢ ܚܘܪܙܐ ܕܐܝܕܐ ܩܕ ܥܒܕ ܠܢ ܕܝܠܘܟ، ܐܢ ܢܦܠܘܟ ܓܘ ܐܝܕܢ. ܕܓܠܬ ܠܚܛܪ، ܕܓܠܬ ܠܚܛܪ. ܒܣܝܡܐ ܥܙܝܙܐ، ܒܣܝܡܐ. ܡܪܐ، ܚܡܬܐ ܝܠܗ ܘܠܝܬ ܠܗ ܡܘܡܐ. ܡܘܡܐ ܝܥܢܝ ܠܝܬ ܒܗ ܚܠܟܬ، ܝܥܢܝ ܪܒܐ ܝܠܗ ܚܡܬܐ. ܘܩܠܒܐ ܟܡܠܐ ܝܠܗ ܚܘܡܐ، ܘܪܫܐ ܝܠܗ ܛܝܪܐ ܘܬܚܘܡܐ. ܗܝ ܚܡܬܐ ܝܠܗ ܘܠܝܬ ܠܗ ܗܝ ܡܘܡܐ، ܗܝ ܐܚܘܢܝ ܩܠܒܐ ܟܡܠܐ، ܗܝ ܩܠܒܐ ܟܡܠܐ ܠܐ ܚܘܡܐ، ܗܝܢܐ ܡܪܐ ܪܫܐ ܝܠܗ، ܐܝܟ ܪܫܐ ܝܠܗ ܗܝ ܛܝܪܐ، ܗܝ ܘܬܚܘܡܐ. ܒܣܡܐ ܓܢܘܟܘܢ. ܚܝܬ، ܚܝܬ. ܒܣܡܐ ܓܢܘܟܘܢ. ܚܙܝܐ ܠܝ، ܚܙܝܐ ܠܝ ܝܬܝܒܬܐ ܠܕܘܫܐ، ܒܐܝܕܐ ܕܝܡܢܐ ܡܢܩܘܫܐ، ܘܒܐܩܠܐ ܕܨܦܠܐ ܡܕܪܓܘܫܐ. ܝܐ ܕܡܟܐ ܦܘܪܡܝܐ ܠܗ ܡܣܟܢܬܐ ܓܢܐ ܐܝܐ ܡܘܕܝ ܐܡܝܪܝ ܐܢܐ. ܕܐܟܝ، ܦܘܪܡܝ ܠܝ ܚܕܟܐ، ܦܘܪܡܝ ܠܝ ܚܕܟܐ. ܢܩܘܫܐ، ܡܕܪܓܘܫܐ. ܗܐ، ܗܐ، ܗܐ. ܘܓܪܓܘܫܬܐ. ܠܐ، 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 ܕܪܓܘܫܬܐ، ܕܘܣ، ܠܐ، ܕܪܓܘܫܬܐ، ܠܐ، ܠܐ، ܢܩܘܫܐ. ܢܩܘܫܐ، ܠܐ، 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 ܐܡ ܢܩܘܫܐ ܝܠܗ ܒܚܝܛܐ، ܡܛܪܘܣܐ، ܝܥܢܝ ܓܘܠܐ، ܗܕܟܐ ܡܘܕܝ ܫܛܪܢܐ. ܐܢܝ ܙܩܪ̈ܐ، ܗܐ، ܙܩܪ̈ܐ ܕܗܘܝ ܓܘ ܓܘܠܐ، ܗܐ. ܙܩܪ̈ܐ، ܗܐ، ܗܐ. ܕܘܣ. ܘܕܪܒܘܕܐ ܝܠܗ ܣܘܪܐ، ܗܐ، ܗܐ، ܐܡܪܝ ܗܘܐ ܡܢܩܘܫܐ. ܗܐ، ܕܪܓܘܫܬܐ، ܝܥܢܝ ܐܝܐ ܡܘܬܒܐ ܗܘܐ ܙܝܪܟ ܘܫܛܪܢܬܐ ܘܬܒܘܪܬܐ، ܪܒܐ ܫܛܪܢܬܐ. ܝܐ ܕܘܫܐ ܐܝ ܡܬܒܐ ܗܘܐ ܠܗ، ܝܠܗ ܚܕ ܓܘܬܐ، مثلا ܗܘ ܬܪܥܐ ܕܒܫܐ ܝܠܗ، ܐܝܬܢ ܓܘܬܐ ܕܝܕܗ ܚܕ ܡܪܡܝ ܠܗ ܗܕܟܐ ܩܕ ܗܘܐ ܒܪܫܐ ܕܝܕܗ. ܩܕ ܗܘܐ، ܐܝ ܡܛܪܣܝ ܗܘܐ ܠܗ ܗܕܟܐ ܡܢ ܚܟܝ ܒܘܫ ܪܡܬܐ ܗܘܝܐ. ܠܓܘܬܐ ܕܒܫܐ، ܩܐ ܐܝ ܫܡܐ ܕܘܫܐ ܩܪܐ ܗܘܐ ܠܗ. ܗܝ ܚܙܝܐ ܠܝ ܘܬܝܒܬܐ ܠܕܘܫܐ، ܗܝܢܐ ܒܐܝܕܐ ܕܝܡܢܐ، ܗܘ ܒܐܝܕܐ ܕܝܡܢܐ ܡܢܩܘܫܐ، ܗܝ ܡܪܐ ܐܚܘܢܝ ܣܡܝܪ ܘܒܐܩܠܐ، ܗܝ ܒܐܩܠܐ ܗܝ ܟܦܠܐ، ܗܝ ܡܕܪܓܘܫܐ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܡܚܕ ܡܪܢ ܡܫܘܪܐ ܠܢ ܒܪܘܐ، ܐܢܐ ܚܕ ܒܓܢܝ ܪܒܐ ܝܚܡܠܢ ܒܪܘܐ، ܪܒܐ ܒܣܡܐ ܠܝ، ܘܦܪܝܫܐ ܐܝܬ ܕܝܠܗ ܕܐ ܝܪܬܘܬܐ ܐܘܡܬܢܝܬܐ ܐܬܘܪܝܬܐ ܪܒܐ ܥܬܝܩܬܐ. ܘܗܘܝܬ ܒܣܝܡܐ ܥܙܝܙܐ ܣܪܓܘܢ، ܘܗܘܝ ܒܣܝܡ̈ܐ ܟܠܝܗܝ ܙܡܪ̈ܐ ܕܪܘܐ ܕܡܚܡܘܝܐ ܝܢܐ ܠܐܘܐ ܙܡܪܐ. ܒܚܙܝܐ ܝܘܚ ܘܐܢܐ ܚܙܝܘܢ ܩܕ ܙܡܪܐ ܕܪܘܐ ܦܝܫܐ ܝܠܗ ܙܡܝܪܐ ܒܐܘܪ̈ܚܬܐ ܦܪ̈ܝܫܐ، ܟܠܝܬܐ ܝܠܗ ܓܘ ܕܗܝ ܒܐܘܚܕܢܐ ܝܠܗ ܐܢܫܐ. ܡܓܕ ܡܘܬܚܪܢ ܩܕܡ ܥܕܢܐ ܘܐܝܬܠܢ ܠܐܟܐ ܓܘ ܗܓܝܢܐ ܐܬܘܪܝܐ ܩܕ ܬܠܬܐ ܦܪ̈ܨܘܦܐ ܓܘ ܐܘܚܕܢܐ ܕܢܠܐ، ܟܕ ܚܝܫܢ ܗܘܐ ܬܡܐ ܐܢܐ ܘܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ ܘܬܡܐ ܙܡܝܪܗ ܪܘܐ، ܬܠܬܢܝ ܐܢܝ ܐܬܘܪ̈ܝܐ ܟܫܝܪ̈ܐ ܘܚܕ ܡܢܝܗܝ ܝܗܘܐ ܡܡܝ ܢܒܝܐ ܕܡܘܢܝܚ ܗܘܐ ܠܗ ܦܫܡܬܐ ܓܘܪܬܐ ܡܢ ܩܕܡ ܚܕܟܡܐ ܫܒ̈ܬܐ. ܗܝܓܗ ܐܝܐ ܝܪܬܘܬܐ ܐܝܡܢ ܕܝܘܚ ܡܣܓܘܠܐ ܠܗ ܠܐ ܬܠܩܐ. ܘܐܝܬܠܢ ܐܢܫ̈ܐ ܝܠܝܦ̈ܐ ܕܝܢܐ ܡܟܘܦܫܐ ܘܫܡܝܥܐ ܠܙܡܪ̈ܐ ܘܫܡܝܥܐ ܠܐܢܝ ܐܢܫ̈ܐ ܓܘܪ̈ܐ ܘܟܬܝܒܐ ܠܗܝ ܐܢܝ ܥܘܢܝܬ̈ܐ ܕܪܘܐ. ܩܐ ܛܘܦܣܐ ܐܝܬܠܢ ܟܬܒܐ ܕܒܗܪܐ ܕܩܝܢܬܐ ܪܘܐ، ܕܝܠܗ ܟܬܝܒܐ ܒܝܕ ܡܝܩܪܬܐ ܣܘܙܢ ܝܘܣܦ ܩܨܪܝܬܐ، ܘܡܠܦܢܐ ܥܒܕܝܫܘܥ ܡܠܟܘ ܐܗܐ ܟܬܒܐ. ܘܕܠܐ ܕܐܢܝ، ܗܐ، ܡܠܦܢܐ ܥܒܕܝܫܘܥ ܡܠܟܘ ܚܝܬ. ܕܠܐ ܕܐܢܝ ܥܘܢܝܬ̈ܐ ܕܝܢܐ ܟܬܝܒܐ ܠܗܝ ܘܡܟܘܦܫܐ ܠܗܝ ܘܟܬܝܒܐ ܠܗ ܠܐܟܐ، ܘܪܒܐ ܓܗ̈ܐ ܒܟܬܒܐ ܝܢܐ ܢܘܗܪܐ ܕܚܕܟܡܐ ܚܒܪ̈ܢܐ ܥܣܩܐ، ܝܢ ܐܢ ܚܒܪ̈ܢܐ ܕܝܢܐ ܢܘܟܪ̈ܝܐ ܥܒܝܪ̈ܐ ܓܘ ܠܫܢܢ، ܘܟܬܒܐ ܝܢܐ ܚܕ ܒܘܨܝܐ ܥܡܝܩܐ، ܚܕ ܗܘܓܝܐ ܪܒܐ ܒܣܝܡܐ ܒܘܬ ܪܘܐ ܘܒܘܬ ܬܫܥܝܬܐ ܕܪܘܐ. ܘܐܝܬܠܢ ܡܢܚܐ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܐܦ ܗܘ ܡܟܘܦܫܐ ܝܠܗ ܚܕ ܡܢܝܢܐ ܠܐ ܒܨܘܪܐ ܕܥܘܢܝܬ̈ܐ، ܘܦܪܝܣܐ ܠܗ ܓܘ ܚܕ ܟܬܒܐ ܫܡܗ ܙܡܝܪ̈ܬܐ ܕܪܘܬܐ. ܘܬܪܘܝ ܐܢܝ ܟܬܒ̈ܐ ܡܕܘܥܐ ܝܢܐ ܩܕ ܚܒܪܐ ܕܪܘܐ ܐܬܝܐ ܝܠܗ ܡܢ ܪܘܝܐ. ܩܕ ܝܕܥܚ ܡܢ ܐܝܡܢ ܕܐܬܐ ܠܗ ܡܫܝܚܝܘܬܐ ܘܫܩܠ ܠܗ ܡܘܥܒܪܐ ܡܘܣܝܩܝ ܘܙܡܪܐ ܘܥܒܝܕܝ ܠܗ ܣܘܓܝܬ̈ܐ ܥܕܬܢܝ̈ܐ ܘܨܠܘܬ̈ܐ، ܘܦܝܫܠܗ ܠܫܢܢ ܡܚܘܓܒܢܐ ܡܚ ܠܫܢܐ ܩܕܝܫܐ ܘܠܐ ܗܘܝܐ ܕܦܐܫ ܡܘܦܠܚܐ ܩܐ ܙܡܪܐ ܕܚܘܒܐ، ܙܡܝܪ̈ܝܬܐ ܕܚܘܒܐ. ܐܝܢܐ ܪܘܐ ܡܫܘܪܝܬܐ ܝܠܗ ܘܠܐ ܝܕܥܚ ܡܢ ܐܝܡܢ، ܝܕܥܚ ܐܡܐ̈ ܕܫܢ̈ܐ ܘܒܠܟܐ ܕܐܠܦ̈ܐ ܕܫܢ̈ܐ. ܝܗܘܐ ܗܘܐ إنه ܐܢܝ ܐܢܫ̈ܐ ܕܙܡܪܝ ܗܘܘ ܠܗ ܫܬܝ ܗܘܘ ܫܬܝܬܐ ܘܙܡܪܝ ܗܘܘ ܠܗ، ܣܒܒ ܓܘ ܫܬܝܬܐ ܐܦ ܚܕ ܠܐ ܠܝܡ ܠܗܝ، ܐܦ ܥܕܬܐ ܠܐ ܡܨܝܐ ܒܝܗܝ، ܘܦܪܝܫܐ ܐܝܬ ܓܘܪ̈ܐ ܕܓܘ، ܡܐ ܫܡܗ، ܗܟܪܝ، ܓܘܪ̈ܐ ܕܥܫܝܪܬܐ ܠܝܬ ܗܘܐ ܢܙܕܘܬܐ ܪܒܐ ܡܢ ܟܗܢ̈ܐ ܕܥܕܬܐ، ܥܕܬܐ ܠܝܬ ܗܘܐ ܠܗ ܪܒܐ ܚܝܠܐ ܐܠܝܗܝ. ܡܢ ܗܕܟ ܫܬܝ ܗܘܘ ܘܙܡܪܝ ܗܘܘ، ܗܘܝ ܪ̈ܘܝܐ ܐܝܡܢ ܙܡܪܝ ܗܘܘ. ܘܐܢܝ ܡܢ ܫܘܪܝܐ ܝܗܘܐ ܥܘܢܝܬ̈ܐ ܕܟܬܒܝ ܗܘܘ ܒܘܬ ܚܘܒܐ، ܝܕܥܚ ܚܘܒܐ، ܘܐܦ ܫܠܘܚܝܘܬܐ ܪܒܐ ܕܓܘܗ، ܠܐ ܗܪ ܚܘܒܐ. ܝܥܢܝ ܓܢܣܝܘܬܐ ܘܫܠܘܚܝܘܬܐ ܪܒܐ ܐܝܬ ܓܘ ܪܘܐ، ܘܐܦ ܓܢܒܪܘܬܐ ܐܝܡܢ ܕܦܠܫܝ ܗܘܘ ܕܪܩܘܒܠ ܕܩܘܪ̈ܕܝܐ، ܦܠܫ̈ܐ ܐܚܪ̈ܢܐ، ܙܡܪܝ ܗܘܘ ܠܗ ܪܘܐ، ܘܙܡܪܝ ܗܘܘ ܒܘܬ ܟܝܢܐ، ܘܥܒܝܪܐ ܘܡܘܦܠܚܢܐ ܩܐ ܪܒܐ، ܝܥܢܝ، ܥܒܝܪܐ ܪܒܐ ܫܘܚܠܦܐ ܡܢ ܙܒܢܐ ܠܙܒܢܐ، ܣܒܒ ܠܐ ܝܠܗ ܚܕ ܙܡܪܬܐ ܟܬܝܒܬܐ ܒܚܕ ܥܕܢܐ ܘܒܚܕ ܟܬܒܐ. ܡܢ ܗܕܟ ܠܐ ܐܡܪܚ ܠܗ ܙܡܝܪܬܐ ܕܪܘܐ، ܙܡܝܪ̈ܬܐ ܕܪܘܐ، ܣܒܒ ܦܝܫܐ ܝܢܐ ܟܬܝܒܐ ܘܗܠ ܐܕܝܘܡ ܝܘܡܐ ܡܨܚ ܟܬܒܚ ܪܘܐ. ܩܕ ܠܚܡܝ ܡܢ ܡܚܕܘܪܐ ܕܒܚܝܐ ܝܘܚ ܓܘܗ، ܡܢ ܙܒܢܐ ܕܒܚܝܐ ܝܘܚ ܓܘܗ. ܗܝܓܗ ܡܢ ܗܕܟܐ ܗܘܝ ܒܣܝܡܐ ܪܒܐ ܟܠ ܐܢܝ ܟܬܒ̈ܐ ܕܟܬܘܒܢܐ، ܒܣ ܡܢܕܪܫ، ܐܢ ܐܢܝ ܝܘܒܠ̈ܐ ܝܢ ܬܘܠܕܝܬ̈ܐ ܕܒܐܬܝܐ ܝܢܐ ܕܩܝܡܝ ܩܪܝ ܢܐ ܥܘܢܝܬ̈ܐ ܕܪܘܐ، ܪܒܐ ܨܦܝܝ ܝܠܗ، ܐܝܢܐ ܡܢܕܪܫ ܐܢ ܠܐ ܝܕܥܝ ܕܐܟܝ ܒܙܡܪܝ ܢܐ، ܕܐܟܝ ܪܚܢܐ ܘܩܠܐ ܪܒܐ ܥܣܩܐ ܒܬ ܗܘܝܐ. ܡܢ ܗܕܟ ܗܘܝܬܘܢ ܒܣܝܡܐ ܪܒܐ ܟܠܘܟܘܢ ܟܬܒ̈ܐ ܕܐܢܝ ܟܬܒ̈ܐ، ܘܐܚܬܘܢ ܙܡܪ̈ܐ ܕܡܚܡܘܝܐ ܝܬܘܢ ܠܐܝܐ ܝܪܬܘܬܐ ܩܕ ܣܦܘܬܘܢ ܠܗ ܩܐ ܕܐܢܝ ܬܘܠܕܝܬ̈ܐ ܝܢ ܝܘܒܠ̈ܐ ܕܒܐܬܝܐ ܝܢܐ. ܥܙܝܙܐ ܣܪܝܘܢ، ܒܣܡܐ ܓܢܘܟܘܢ. ܕܘܣ ܝܬ، ܪܒܐ ܕܘܣ ܝܬ، ܣܒܒ ܐܚܢܝ ܚܙܝ ܫܩܝܠܬܐ ܠܡܢ ܕܝܠܗ ܩܡ ܡܢܢܝ، ܕܐܡܪܚ ܩܡ 100 ܫܢ̈ܐ، ܐܝܬ ܗܘܐ ܐܢܫ̈ܐ ܙܡܪܝ ܗܘܘ ܠܗ، ܠܐ ܝܠܗ؟ ܓܘ ܕܗܝ ܐܢܐ ܗܘܢ ܒܙܡܪܐ ܕܝܕܐ، ܓܡ ܕܗܝ ܕܥܒܕܚ ܠܗ ܕܐܙܠܐ ܗܠ 100 ܫܢ̈ܐ ܐܚܪ̈ܢܐ، ܘܡܬܡܐ ܥܒܕܚ ܒܚܫܒܢ ܗܠ 100 ܫܢ̈ܐ ܐܚܪ̈ܢܐ ܐܢ ܦܝܫܚ ܐܚܢܝ ܡܐܟ ܕܝܚ ܗܕܟܐ، ܪܒܐ ܪܒܐ ܨܦܝܝ ܬܗܘܝܐ، ܪܒܐ ܪܒܐ. ܐܝܢܐ ܐܝ ܙܡܪܬܐ ܦܝܫܬܐ ܝܠܗ ܒܐܡܐ ܘܟܒܪ ܐܠܦ̈ܐ ܕܫܢ̈ܐ، ܝܥܢܝ ܠܐ ܝܘܢ ܒܚܫܒܐ ܕܒܬ ܡܝܬܐ. ܪܒܐ ܓܗ̈ܐ ܒܚܙܚ ܩܐ ܛܘܦܣܐ ܓܘ ܒܢܝ̈ ܪܘܣܝܐ، ܐܝܬܠܢ ܐܬܘܪ̈ܝܐ ܩܕ ܠܫܢܐ ܡܘܢܫܝܐ ܝܠܗ، ܐܝܢܐ ܙܡܪ̈ܐ ܡܨܝܐ ܝܢܐ ܙܡܪܝ. ܝܥܢܝ ܙܡܪܬܐ ܠܐ ܝܠܗ ܐܢܐ ܚܙܝܢ ܐܦ ܪܘܚܐ ܐܘܡܬܢܝܬܐ ܐܝܬܠܗ، ܐܢܐ ܗܕܟܐ ܚܙܝܢ، ܬܡܐ ܓܘ ܪܘܣܝܐ. ܪܘܚܐ ܐܘܡܬܢܝܬܐ، ܠܫܢܐ ܠܐ ܝܠܗ ܒܝܕܥܝܐ ܐܝܢܐ ܐܝܬ ܠܗ. ܗܐ، ܠܐ، ܐܝܐ ܒܢܒܥܐ ܝܠܗ ܡܢ ܕܗܘ ܚܘܒܐ ܐܘܡܬܢܝܐ، ܡܢ ܕܗܝ ܪܘܚܐ ܐܘܡܬܢܝܬܐ، ܒܢܒܥܐ ܝܠܗ ܩܕ ܠܫܢܐ ܡܘܢܫܝܐ ܝܠܗ ܣܒܒ ܐܒܗ̈ܬܐ ܠܐ ܝܢܐ ܡܘܚܟܝܐ ܒܗܘ ܠܫܢܐ. ܗܝܓܗ ܡܚܡܘܝܐ ܝܢܐ ܙܡܪܐ، ܒܐܘܪܚܐ ܕܙܡܪܐ، ܝܠܦܐ ܝܢܐ ܙܡܪܐ، ܘܦܪܡܐ ܝܢܐ ܡܐ ܝܠܗ ܒܐܡܪܐ ܗܘ ܙܡܪܐ، ܘܪܒܐ ܡܢ ܙܡܪ̈ܐ ܠܗܘ ܙܡܪܐ ܦܪܡܐ ܝܢܐ، ܒܣ إنه ܘܠܬܐ ܘܫܩܠܬܐ ܠܫܢܐ ܟܠܗ ܠܐ ܝܢܐ ܒܝܕܥܝܐ ܠܗ ܩܕ ܡܨܝ. ܗܝܓܗ ܡܢ ܗܕܟ ܙܡܪܐ ܐܝܬ ܠܗ ܗܡܫܐ ܚܕ ܫܘܦܐ ܦܪܝܫܐ ܓܘ ܠܒܐ ܕܒܪܢܫܐ. ܘܐܝܬ ܠܗ ܪܒܐ ܡܥܒܕܢܘܬܐ ܩܐ ܚܡܝܬܐ ܕܝܪܬܘܬܢ، ܚܡܝܬܐ ܕܠܫܢܢ، ܒܣ ܡܢܕܪܫ ܚܡܝܬܐ ܕܐܘܐ ܚܘܒܐ ܐܘܡܬܢܝܐ ܘܪܥܫܬܐ ܐܘܡܬܢܝܬܐ. ܡܚܕ ܡܕܟܪ ܗܘܐ ܠܝ ܗܝܓܗ ܩܐ ܥܕܢܬܐ ܕܥܐܕܐ ܩܕ ܙܡܪܐ ܪܒܐ ܗܘܝܐ ܠܗ ܟܪ ܩܐ ܡܪܥܫܬܐ ܕܐܘܡܬܐ ܐܬܘܪܝܬܐ ܘܦܪܝܫܐ ܐܝܬ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܐܬܪ̈ܘܬܐ ܕܝܟܬܬܘܪܝܐ ܕܗܘܝ ܡܓܪܘܒܐ ܦܫܘܪܐ ܠܢ ܓܘ ܥܪܒܝܘܬܐ ܝܢ ܓܘ ܬܘܪܟܝܘܬܐ ܝܢ ܓܘ ܦܪܣܝܘܬܐ. ܗܝܓܗ ܡܘܕܝ ܒܐܡܪܐ، ܐܝܬܠܘܟ ܡܢܕܝ ܕܐܡܪܬ ܝܢ ܚܕ ܐܘܢܝܬܐ ܐܚܪܬܐ؟ ܐܝܬܠܢ video clip ܕܪܘܐ، ܠܐ ܝܕܥܢ. ܒܠܟܐ ܐܝܬܢ. ܦܩܕ. ܐܢܐ ܟܡܐ ܕܛܘܒܝ ܠܝ ܠܐ ܡܘܫܟܚ ܠܝ ܩܕ ܗܘܝ clip ܩܕ ܡܚܙܚ ܕܪܘܐ ܩܕ ܙܡܪܬ، ܐܝܢܐ ܚܪܬܐ ܬܘܚܡܢ ܠܝ ܩܡܘ ܛܒܘܝܢ. ܐܢܐ ܫܒܬܐ ܗܘܝܬ ܥܡܢ ܓܘ ܚܘܪܙܐ ܚܝܐ، ܕܝܕܐ ܒܘܩܪܐ ܒܣܝܡܐ، ܩܡܘ ܡܝܚ clip ܡܚܙܚ ܩܕ ܠܐ ܝܠܗ ܚܝܐ، ܩܕ ܠܐ ܝܠܗ ܒܕܗܘ ܪܘܚܐ ܩܕ ܝܠܗ ܓܘ ܚܘܪܙܐ ܚܝܐ. ܐܝܢܐ ܣܪܓܘܢ، ܒܕܐܗܐ ܩܠܐ ܒܣܝܡܐ، ܐܕܝܐ ܐܘܢܝܬܐ ܕܚܕ ܟܪܝܐ ܟܪܝܐ ܬܢܘܝܐ ܝܠܗ ܒܚܫܒܢ، ܦܪ̈ܓܢܢ ܒܘܫ ܡܚܒܝ ܟܡܐ ܕܐܝ clip ܚܙܝ ܠܗ. clip ܚܪܬܐ ܒܚܙܝ ܠܗ. ܐܢܐ ܩܡܘܕܝ ܒܩܘܪܐ ܚܬܐ ܓܢܐ، ܣܒܒ ܚܕ ܡܢ ܦܪ̈ܓܢܢ ܝܩܝܪ̈ܐ ܚܙܐ ܠܝ ܟܬܝܒܐ ܠܗ ܒܠܫܢܐ ܥܪܒܝܐ. ܠܐ ܝܘܢ ܚܙܝܐ ܐܢܐ ܟܠ ܡܢܕܝ ܕܝܢܐ ܟܬܒܐ ܠܗ، ܒܣ ܐܝܬ ܗܘܐ ܠܝ ܥܕܢܐ ܚܙܐ ܗܘܐ ܠܝ. ܒܛܠܒܐ ܝܠܗ ܚܕ ܐܢܐ ܕܡܚܙܚ video، ܗܝܓܗ ܠܐ ܝܕܥܢ ܡܘܕܝ ܝܠܗ ܢܝܫܐ ܕܝܗ، ܒܣ ܐܝܬܠܢ ܙܡܝܪ̈ܝܬܐ ܕclip ܫܒܩܚ ܠܗ ܩܐ ܚܪܬܐ. ܐܕܝܐ ܫܘܝܪܢ ܓܘ ܚܩܠܐ ܕܪܘܐ ܒܥܝܚ ܡܬܡܡܚ ܒܪܘܐ. ܐܢܐ ܚܕ ܒܓܢܝ ܪܒܐ ܒܘܣܡܐ ܐܝܬ ܠܝ ܓܘܪܐ ܩܐ ܪܘܐ، ܒܣ ܦܝܟ ܕܥܪܩ ܒܨܘܪܐ ܝܠܗ ܠܐܟܐ ܡܐ ܥܒܕܢ. ܒܣ ܡܐ ܓܘܓܚ ܠܗ ܕܝܘܬ ܥܪܩ. ܡܪܐ ܐܢ ܐܬܐ ܒܠܝܠܐ، ܐܢܫܐ ܕܠܐ ܚܙܐ ܠܗ، ܙܥܘܪܐ ܝܠܗ ܒܥܝܢܐ ܡܡܛܐ ܠܗ. ܐܝ ܚܕ ܡܢܕܝ ܐܚܪܢܐ ܝܠܗ ܪܒܝ ܣܡܝܪ، ܐܢܐ ܡܝܕܥܝ. ܫܘܓܠ ܦܠܘܟ. ܗܝ ܐܬܐ ܘܐܬܐ ܒܠܝܠܐ، ܗܝ ܐܦ ܐܢܫܐ ܕܠܐ ܚܙܐ ܠܗ، ܗܝ ܐܟܢܝ ܙܥܘܪܐ ܝܠܗ، ܗܝ ܙܥܘܪܐ ܝܠܗ، ܘܒܥܝܢܐ ܗܝ ܡܡܛܐ ܠܗ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܗܝܓܗ ܗܪ ܚܘܫ ܒܪܐ ܒܕܐܗܐ ܐܘܢܝܬܐ ܐܚܪܬܐ. ܗܪ ܚܘܫ ܒܪܐ ܒܕܐܗܐ ܐܘܢܝܬܐ ܐܚܪܬܐ. ܚܕܐ ܐܚܪܬܐ ܕܓܠܬ ܠܘܟ ܚܛܪ. ܐܢ ܡܨܬ، ܗܝ ܛܠܘܟ ܙܡܪܝܢ ܣܪܒܪܝܘܟ، ܗܝ ܘܒܣܝܡܐ، ܗܝ ܘܒܣܝܡܐ ܕܠܐ ܝܠܗ ܩܐ ܩܠܝܘܝ، ܗܝ ܡܪܐ ܚܛܪܘܟ، ܗܝ ܚܛܪܘܟ، ܘܠܐ ܬܒܝܪܐ ܠܝ. ܐܝܐ ܩܠܘܟ ܝܠܗ. ܒܣܝܡܐ، ܒܣܝܡܐ. ܐܠܗܐ ܢܛܪ ܠܘܟ. ܕܝܐ ܙܡܪܚ ܠܗ ܚܕ ܒܢܕܐ ܐܚܪܢܐ ܩܐ ܓܢܐ، ܕܝܐ ܙܡܪܚ ܚܕ ܒܢܕܐ ܩܐ ܓܢܐ. ܐܡܪܢ ܗܘܐ ܚܙܝ ܐܕܝܐ ܚܛܪܝ ܦܝܫܐ ܦܪܫܘܢܝܐ ܡܬܘܝܬ. ܐܡܪܐ ܝܠܗ ܡܝܩܪܬܐ ܓܢܐ، ܒܢܓܘܠܐ ܕܟܠ ܝܘܡ ܐܠܗ، ܓܘ ܚܠܘܠܐ ܠܐ ܡܚܘܡܠܗ، ܛܪܚܐ ܫܩܝܠ ܠܗ ܘܢܘܒܠ ܠܗ، ܘܩܠܟ ܝܠܗ ܗܘ ܒܢܕܐ. ܒܣܝܡܐ ܥܙܝܙܐ، ܒܣܝܡܐ. ܒܣܝܡܐ. ܗܐ ܘܒܢܓܘܠܐ ܕܟܠ ܝܘܡ ܐܠܗ، ܗܝ ܐܚܘܢܝ ܣܡܝܪ ܓܘ ܚܠܘܠܐ، ܘܓܘ ܚܠܘܠܐ ܘܠܐ ܡܚܘܡܠ ܠܘܟ، ܗܝܢܐ ܛܪܚܐ ܫܩܝܠ ܠܗ. ܗܝ ܛܪܚܐ ܫܩܝܠ ܠܗ ܘܢܘܒܠ ܠܗ. ܗܝ ܛܪܚܐ ܫܩܝܠ ܠܗ ܘܢܘܒܠ ܠܗ. ܒܣ ܕܝܠܟ ܡܘܕܝ ܐܡܝܪܝ ܠܗ؟ ܒܣܝܡܐ، ܚܝܬ، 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 ܚܝܬ. ܩܠܘܟ ܪܒܐ ܒܣܝܡܐ ܘܪܒܐ ܒܠܚܡܐ ܠܟ، ܪܒܐ، ܪܒܐ ܒܠܚܡܐ ܠܟ. ܕܐܟܝ ܗܘܝ ܡܘܒܪܝܘܟ ܩܐ ܒܘܬ ܕܐܗܐ ܡܢܕܝ ܩܕ ܙܡܪܬ ܪܒܐ. 100 ܓܘ 100. ܘܐܢܐ، ܦܩܕܘܢ، ܓܘ ܕܡܐ ܝܠܗ ܐܝܐ، ܓܘ ܕܡܐ ܝܠܗ، ܗܐ. ܓܘ ܕܡܐ، ܗܐ، ܗܐ. ܝܐ، ܘܐܢܐ ܫܡܝܥܘܢ ܩܕ ܙܡܪܐ ܕܪܘܐ ܪܒܐ ܡܟܟܚܢܐ ܝܠܗ، ܡܢ ܗܕܟ ܝܗܘܝ ܚܕ ܝܗܠܐ ܕܙܡܪ̈ܐ، ܠܐ ܝܠܗ ܚܕ، ܟܠ ܚܕ ܕܐܡܪ ܚܕܐ ܥܘܢܝܬܐ ܬܪܝ، ܘܐܘ ܐܚܪܢܐ ܒܬܢܐ، ܘܐܘ ܐܚܪܢܐ ܒܬܢܐ، ܣܒܒ ܪܒܐ ܟܟܚܐ ܝܠܗ، ܦܠܐ ܝܠܗ ܪܒܐ ܪܒܐ ܚܝܠܐ ܠܐܢܝ ܟܠܝܗܝ ܘܪ̈ܝܕܐ ܕܐܠܗܐ. ܗܐ. ܡܢ ܗܕܟ ܒܣܡܐ ܓܢܘܟܘܢ ܠܐ ܫܪܫܝܘܬܘܢ. ܚܕ ܡܢܕܝ ܚܫܚܬܐ ܝܠܗ ܡܕܟܘܪܐ ܐܟܐ، ܩܕ ܠܐ ܝܢܐ ܗܪ ܟܬܒ̈ܐ ܕܝܢ ܡܚܕܝ ܝܢܐ ܐܢܝ ܝܩܝܪ̈ܐ ܕܡܘܬܚܪܝ ܠܝ ܟܬܝܒ̈ܐ ܒܘܬ ܪܘܐ، ܐܝܬܠܢ ܐܢܫ̈ܐ ܢܘܟܪ̈ܝܐ ܟܬܝܒ̈ܐ ܒܘܬ ܪܘܐ. ܩܐ ܛܘܦܣܐ ܐܝܬ ܚܕ ܡܠܘܐܐ ܓܘ ܚܕ ܡܢܝܢܐ ܕܡܓܠܬܐ ܕܫܘܬܦܘܬܐ ܕܐܟܕܝܡܝܐ ܐܬܘܪܝܐ ܦܠܝܛܬܐ ܗܘܐ ܓܘ ܫܝܟܓܘ ܒܚܫܒܢ ܓܘ ܬܡܢܝ̈ܐ. ܐܟܐ ܡܕܟܘܪܐ ܝܠܗ ܓܘ ܕܗܘ ܡܠܘܐܐ ܟܬܝܒܐ ܝܠܗ ܒܚܕ ܦܪܘܦܣܘܪ ܐܝܛܠܢܝܐ، ܫܡܐ ܕܝܗ ܦܒܪܝܙܝܘ ܦܝܢܐܟܝܬܝ. ܐܘܐ ܓܗܐ ܩܕܡܝܬܐ، ܦܪܘܦܣܘܪ، ܓܗܐ ܩܕܡܝܬܐ ܩܪܝܐ ܝܠܗ ܒܘܬ ܪܘܐ ܟܬܒܬܐ ܕܚܕ ܓܪܡܢܝܐ. ܒܐܡܪܐ ܝܠܗ ܩܕ ܐܝܬ ܗܘܐ ܚܕ ܓܪܡܢܝܐ ܫܡܗ ܐܠܒܪܬ ܣܘܣܝܢ، ܚܝܫܐ ܗܘܐ ܠܕܪܡܣܘܩ، Damascus. ܘܐܝܐ ܝܗܘܐ ܒܫܢܬܐ ܕ1869. ܘܬܡܐ ܒܬܦܩܐ ܝܠܗ، ܠܐ ܝܕܥܢ ܡܘܕܝ ܐܘܪܚܐ ܝܠܗ ܒܬܦܩܐ، ܒܚܕ ܐܬܘܪܝܐ ܡܢ ܓܝܠܘ ܕܗܟܪܝ، ܓܘ ܕܪܡܣܘܩ ܙܐ ܡܢ ܫܢܬܐ ܕ1869. ܘܐܡܪܐ ܐܗܐ ܦܪܨܘܦܐ ܝܗܘܐ ܙܩܪܢܐ ܕܣܠܬ̈ܐ، ܐܢܝ ܩܠܬ̈ܐ ܣܠܬ̈ܐ ܕܙܩܪܝ ܗܘܘ ܐܢܝ ܒܓܠܐ. ܐܝܓܗ ܗܘ ܚܝܫܐ ܝܗܘܐ ܠܕܪܡܣܘܩ، ܠܐ ܝܕܥܢ ܗܘܐ ܩܐ ܬܓܪܘܬܐ ܩܐ ܡܘܕܝ ܠܐ ܝܕܥܢ، ܘܡܢ ܬܡܐ ܕܐܟܝ ܬܦܩ ܠܗ ܐܘܐ ܓܪܡܢܝܐ ܒܐܗܐ ܡܝܩܪܐ ܐܬܘܪܝܐ ܡܢ ܓܝܠܘ ܕܗܘܐ ܫܡܐ ܕܝܗ ܝܫܘܥ. ܫܡܐ ܬܪܝܢܐ ܠܐ ܝܢܐ ܡܕܟܘܪܐ ܠܗ، ܒܣ ܐܡܪܐ ܦܝܫܐ ܩܪܝܐ ܝܫܘܥ. ܘܬܡܐ ܟܕ ܐܘܐ ܓܪܡܢܝܐ ܒܟܬܒܐ ܗܘܐ ܒܘܬ ܡܕܢܚܝ̈ܐ، ܒܘܬ ܥܡ̈ܐ ܫܡܝ̈ܐ ܘܒܘܬ ܠܫܢ̈ܐ ܫܡܝ̈ܐ. ܘܬܡܐ ܡܕܘܡܪܐ ܒܚܕ ܐܘܪܚܐ ܬܦܩ ܠܗ ܒܗܘ، ܘܐܗܐ ܡܘܫܡܥ ܠܗ ܩܬܗ ܕܝܗ ܙܡܪܐ ܕܪܘܐ. ܐܝܓܗ ܐܘܐ ܓܪܡܢܝܐ ܐܝܡܢ ܕܟܬܒ ܠܗ ܚܕ ܡܠܘܐܐ ܓܘ ܕܐܗܐ ܡܓܠܬܐ ܒܘܬ ܙܡܪܐ ܕܪܘܐ، ܐܝܓܗ ܐܦ ܐܘܐ ܦܪܘܦܣܘܪ ܐܝܛܠܢܝܐ ܦܒܪܝܙܝܘ ܦܝܢܐܟܝܬܝ، ܐܦ ܐܘܐ ܒܩܪܝܐ ܗܘܐ ܒܘܬ ܡܕܢܚܝ̈ܐ ܘܬܡܐ ܪܒܐ ܡܘܚܒ ܠܗ ܗܘ ܡܢܕܝ ܘܪܚܝܫܐ ܝܠܗ ܩܕܡܬܐ ܠܕܫܬܐ ܕܢܝܢܘܐ، ܠܕܐܢ ܡܬܘ̈ܬܐ ܕܝܢ ܬܡܐ. ܘܠܐ ܝܕܥܢ ܐܢ ܕܝܠܗ ܡܛܝܐ ܠܗܟܪܝ، ܒܣ ܡܛܝܐ ܝܢܐ ܠܐܝܕܐ ܕܝܗ ܙܡܝܪ̈ܬܐ ܕܪܘܐ ܘܟܬܝܒܐ ܠܗ ܓܘ ܚܕ ܡܠܘܐܐ ܐܚܪܢܐ ܕܗܝ ܡܓܠܬܐ، ܒܣ ܠܐ ܝܢ ܗܘܐ ܡܫܟܘܚܐ ܠܗܝ، ܒܣ ܟܬܝܒܐ ܠܗܝ ܗܠܒܬ ܒܐܬܘ̈ܬܐ ܠܬܝܢܝ̈ܐ ܚܕ ܡܢܝܢܐ ܕܥܘܢܝ̈ܬܐ ܕܪܘܐ. ܒܣ ܐܗܐ ܒܟܬܒܐ ܝܠܗ ܐܡܝܪܗ ܡܢ 1600 ܡܫܘܪܝܐ ܝܗܘܘ ܐܬܘܪ̈ܝܐ ܒܟܬܒܐ ܒܗܘ ܠܫܢܐ ܐܬܘܪܝܐ ܕܪܝܐ ܘܐܝܐ ܝܕܥܚ ܠܗ ܓܘ ܕܫܬܐ ܕܢܝܢܘܐ، ܠܐ ܝܢܐ ܡܢ 1850 ܓܘ ܐܘܪܡܝ، ܒܠ ܡܢ 1600 ܡܫܘܪܝܐ ܝܗܘܘ ܟܬܒܐ ܒܠܫܢܢ ܐܬܘܪܝܐ ܕܪܝܐ. ܘܐܡܪܐ ܡܢ ܬܡܐ ܐܝܬ ܬܚܘܝܬܐ ܬܡܐ ܩܪܐ ܠܗ ܩܕ ܪܘܐ ܕܟܪܐ ܠܗ ܬܡܐ. ܝܥܢܝ ܚܙܝ ܐܝܐ ܙܡܪܐ ܕܪܘܐ ܟܡܐ ܝܠܗ ܥܬܝܩܐ، ܝܥܢܝ ܦܝܫܐ ܝܠܗ ܕܟܝܪܐ ܓܘ ܕܐܢܝ ܟܬܝܒܝ̈ܬܐ ܕܗܘܐ ܗܘܐ ܡܢ 1600. ܝܥܢܝ ܚܕ ܡܢܕܝ ܡܪܐ ܕܐܝܩܪܐ ܝܠܗ ܩܬܢ، ܩܕ ܐܝܐ ܝܪܬܘܬܐ ܕܝܢ، إنه ܐܢܫ̈ܐ ܢܘܟܪ̈ܝܐ ܘܐܢܫ̈ܐ ܝܠܝܦ̈ܐ، ܪܒܐ ܡܘܣܡܢ̈ܐ ܒܠܐ ܘܟܬܘܒ̈ܐ ܒܣ ܕܝܗܝ. ܗܝܓܗ ܡܢ ܗܕܟ ܐܚܢܢ ܓܪܓ ܠܐ ܡܢܫܚ ܠܗ، ܐܚܢܢ ܓܪܓ ܪܒܐ ܫܩܠܚ ܫܘܒܗܪܐ ܒܗܕܟܐ ܝܪܬܘܬܐ ܩܕ ܚܡܚ ܠܗ ܩܐ ܝܘܒܠܐ ܕܝܕܗ. ܐܝܐ ܡܕܥܢܘܬܐ ܗܘܝܬ ܒܣܝܡܐ، ܗܘܝܬ ܒܣܝܡܐ ܪܒܐ، ܪܒܝ ܣܡܝܪ. ܪܒܐ ܛܝܡܢܬܐ ܝܠܗ ܐܝܐ ܡܕܥܢܘܬܐ ܕܝܕܘܟ، ܪܒܐ ܛܝܡܢܬܐ ܝܠܗ، ܗܘܝܬ ܒܣܝܡܐ، ܒܣܡܐ ܓܢܘܟ. ܒܣܝܡܐ ܪܒܐ. ܗܝܓܗ ܕܡܚܠܝ ܠܗ ܗܡܙܡܬܢ ܒܚܕܟܡܐ ܥܘܢܝ̈ܬܐ. ܗܘܪܝ ܚܢܬܐ ܕܩܪܢܐ ܕܢܬܝ، ܗܝ ܚܘܢܝܬܐ ܙܘܬܬܝܐ، ܗܝ ܬܐ ܙܘܬܬܝܐ ܠܫܡܬܝ، ܚܘܢܝ ܟܡܐ ܕܟܡܫܐ، ܟܡܐ ܕܟܡܫܐ ܗܝ ܪܝܚܐ ܕܬܝ. ܪܝܚܢܬܐ ܕܥܩܪܐ ܕܢܬܐ، ܬܐ ܙܘܬܬܝܐ ܠܫܡܬܐ ܟܡܐ ܕܟܡܫܐ ܪܝܚܐ ܕܬܝ. ܒܣܡܐ ܓܢܘܟܘܢ ܣܒܒ ܪܒܐ ܥܣܩܐ ܝܠܗ ܦܪܡܬܐ ܕܥܘܢܝܬܐ ܕܪܘܐ ܡܢ ܫܡܥܬܐ ܕܒܩܠܐ. ܗܝܓܗ ܗܪ ܪܒܐ ܨܦܝܝ ܝܠܗ ܕܐܡܪܐ ܠܗ ܒܨܘܬܐ ܩܕܡܬܐ ܘܡܢ ܒܬܪ ܗܝܓܗ ܒܙܡܪܐ. ܡܘܕܝ ܐܡܪܐ ܚܬܐ ܓܢܐ؟ ܗܐ، ܡܪܐ ܝܟܢܐ ܕܝܡܐ، ܗܐ. ܠܐ ܝܘܚ ܫܡܥ ܠܗ ܩܠܟ ܦܚܠܬܐ ܚܬܐ ܓܢܐ. ܦܚܠܬܐ ܩܠܐ، ܩܠܐ، ܗܐ، ܦܚܠܬܐ. ܚܬܐ ܓܢܢ ܡܘܚܒܐ. ܪܟܐ ܡܢ ܙܡܪܢ ܡܘܚܒܐ. ܐܢ ܫܡܥ ܠܘܟܘܢ ܩܕ ܡܢ ܒܬܪ ܚܘܪܙܐ ܕܝܢ ܩܠܘ ܩܛܝܥ ܝܠܗ، ܚܛܝܬܐ ܒܓܕܠܐ ܕܪܒܝ ܣܡܝܪ. ܐܢܐ ܠܐ ܝܘܢ. ܠܐ ܡܬܚܡܢܬ. ܐܢܐ ܗܘ ܡܢܕܝ ܕܡܚܒܝܢ ܐܢܐ ܘܚܡܠܝܢ ܐܒܗ ܝܠܗ ܙܡܪܐ. ܒܘܫ ܨܦܝܝ ܝܠܗ ܡܓܕ ܡܨܘܬܚ. ܐܢܐ ܣܒܒ ܫܘܠܝ ܙܡܪܐ ܝܠܗ، ܚܙܐ ܠܐ ܫܘܠܝ ܡܨܘܬܚ. ܐܢܐ ܒܣ ܙܡܪܐ ܙܡܪܝܢ. ܝܥܢܝ ܟܡܐ ܕܒܥܝܬ ܙܡܪܝܢ، ܒܣ ܐܚܟܝ ܠܐ ܪܒܐ ܡܨܘܬܚ. ܝܐ، ܘܒܘܫ ܒܣܡܬܐ ܒܬ ܗܘܝܐ ܬܦܩܬܢ ܩܕ ܠܐ ܡܣܩ ܕܟܢܐ، ܚܙܝܢ̈ܢ ܝܩܝܪ̈ܐ، ܕܠܐ ܡܣܩ ܕܟܢܐ ܨܘܬܐ ܪܒܐ. ܝܟܢܐ ܕܝܡܐ ܒܓܢܐ ܘܪܕܐ ܝܠܗ ܠܣܦܬܐ ܕܨܘܢܐ، ܟܘܕ ܠܩܛܠܐ ܬܠܐ ܓܢܐ. ܝܥܢܝ ܝܟܢܐ ܕܝܡܐ ܕܝܕܗ ܝܠܗ ܒܪܝܐ ܠܨܘܢܐ، ܨܘܢܐ ܝܠܗ ܐܢܐ ܣܦܬܐ ܕܓܪܐ ܝܗܘܐ ܨܘܢܢ̈ܐ ܩܪܝ ܠܗ ܐܢܝ. ܝܐ ܬܡܐ ܒܥܕܢܐ ܕܒܗܪܝܐ، ܠܐ ܐܬܐ ܡܛܪܐ ܪܒܐ، ܝܐ ܝܒܪܝ ܗܕܟܐ ܘܪܕܐ ܫܛܪܢܐ ܬܡܐ ܗܕܟܐ ܠܨܘܢܢ̈ܐ ܝܒܪܝ ܡܒܝܢܝ ܡܢ ܟܦܐ. ܐܚܪܢܐ ܒܠܟܐ ܓܢܐ ܠܐ ܝܠܗ ܒܬ ܚܪܐ، ܐܚܢܝ ܒܢܘܢ̈ ܡܬܘ̈ܬܐ ܐܢܐ ܡܢܕܝܢ̈ܐ ܒܝܕܥܚ. ܠܐ ܚܙܝܬܢ، ܐܘܦ ܐܢܐ ܚܙܝܬܢ. ܗܐ. ܐܝܐ ܟܢܐ ܕܝܡܐ ܒܓܢܐ، ܗܝ ܘܢܝ ܚܕ ܘܪܕܐ. ܗܝ ܘܪܕܐ ܠܣܦܬܐ ܕܣܘܢܘܟ، ܐܝ ܐܚܘܢܝ ܟܘܕ ܠܐ ܩܛܠܝ، ܐܝ ܟܘܕ ܠܐ ܐܝ ܠܐ ܩܛܠܝ، ܐܝ ܛܠܐ ܓܢܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܐ. ܫܩܠ ܠܢ ܡܢܘܟ ܚܕ ܣܥܬ ܘܦܠܓܐ، ܒܣ ܗܒܠ ܠܢ ܚܕܟܡܐ ܕܩܝܩ̈ܐ ܐܚܪ̈ܢܐ، ܐܦܢ ܡܐ ܟܫܚܚ ܠܘܟ ܐܕܝܘܡ. ܪܒܐ ܨܦܝܝ ܕܐܝܬ ܗܘܐ ܠܗ ܦܘܫܩܐ ܩܐ ܕܐܢܝ ܐܘܢܝܬ̈ܐ، ܣܒܒ ܪܒܐ ܡܢܗ ܟܬܝܒܐ ܝܢܐ ܝܢ ܙܡܝܪܐ ܝܢܐ ܒܚܕ ܙܒܢܐ ܪܚܩܐ، ܒܚܕ ܕܘܟܬܐ ܐܚܪܬܐ. ܗܝܓܗ ܡܢ ܗܕܟ ܦܪܝܫܐܝܬ ܐܕܝܘܡ ܟܕ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ، ܘܪܒܐ ܡܢ ܥܠܝܡ̈ܢ ܘܪܒܐ ܡܢ ܒܢܝ̈ ܐܘܡܬܢ ܠܐ ܝܢܐ ܦܪܡܐ ܠܢܝܫܐ، ܝܢ ܠܐ ܝܢܐ ܦܪܡܐ ܠܣܘܟܠܐ ܕܥܘܢܝܬܐ. ܩܐ ܛܘܦܣܐ، ܐܝܬ ܚܕܐ ܥܘܢܝܬܐ ܒܐܡܪܐ ܝܠܗ، ܬܫܪܝܢ ܠܗ ܡܐܕܝܘܡ ܘܒܬܪ، ܛܪܦܐ ܕܐܝܠܢ̈ܐ ܒܢܛܪ، ܘܠܒܐ ܕܒܪܝܐ ܒܩܛܪ. ܝܥܢܝ، ܬܫܪܝ ܠܗ ܡܐܕܝܘܡ ܘܒܬܪ، ܛܪܦܐ ܕܐܝܠܢ̈ܐ ܒܢܛܪ، ܡܢܦܠܝ ܛܪܦܐ ܕܐܝܠܢ̈ܐ، ܗܐ، ܘܠܒܐ ܕܒܪܝܐ ܒܩܛܪ. ܗܝܓܗ ܡܘܕܝ ܝܠܗ ܡܥܢܝܐ ܕܒܪܝܐ؟ ܩܐ ܛܘܦܣܐ، ܐܝܬ ܪܒܐ ܕܝܢܐ ܩܝܡܐ ܓܘ ܡܬܘܬ̈ܐ ܕܡܕܢ ܚܕ ܠܐ ܝܕܥܝ. ܩܐ ܛܘܦܣܐ ܚܬܐ ܓܢܐ، ܡܘܕܝ ܝܠܗ ܒܪܝܐ؟ ܐܢܐ ܠܐ ܝܕܥܢ، ܠܐ ܝܕܥܢ. ܚܙܐ ܠܟܝ، ܚܙܐ ܠܟܝ. ܘܩܐ ܡܘܕܝ ܒܩܛܪ، ܚܙܝ ܩܐ ܡܘܕܝ ܒܩܛܪ. ܡܐ ܝܠܗ ܦܘܫܩܐ ܕܪܒܝܬܐ ܣܘܙܢ ܘܪܒܝ ܥܒܕܝܫܘܥ ܠܐܟܐ؟ ܐܢܐ ܐܦ ܐܢܐ ܠܐ ܝܕܥܢ ܗܘܐ، ܐܢܐ ܝܕܥܢ ܗܘܐ ܠܗ ܒܪܝܐ، ܒܣ ܠܐ ܝܕܥܢ ܗܘܐ ܠܗ ܣܘܟܠܐ ܕܐܝܐ ܥܘܢܝܬܐ. ܒܪܝܐ ܝܗܘܐ ܐܝܡܢ ܕܐܙܠܝ ܗܘܘ ܒܥܕܢܐ ܕܬܕܥܐ، ܝܢ ܒܢܝܣܢ̈ܐ، ܐܪ̈ܝܐ ܢܒܠܝ ܗܘܘ ܥܪ̈ܒܐ ܠܡܪܥܝܐ، ܕܗܘܝ ܗܘܘ ܪܚܩܐ ܡܢ ܡܬܐ. ܗܝܓܗ ܐܘܪܙܐ ܗܘܝ ܗܘܐ ܪܥܝܐ ܕܥܪ̈ܒܐ. ܢܩܒ̈ܐ ܝܐܙܠܝ ܗܘܘ ܚܕܐ ܓܗܐ ܝܢ ܬܪܝ ܓܗ̈ܐ ܒܝܘܡܐ ܩܕܡܬܐ ܒܚܫܒܢ ܘܒܪܡܫܐ، ܝܐܙܠܝ ܗܘܘ ܟܣ ܥܪ̈ܒܐ ܩܕ ܚܠܒܝ ܗܘܘ ܠܗ ܚܠܒܐ. ܗܝܓܗ ܐܢܝ ܝܡܪܝ ܗܘܘ ܠܗ ܒܪܝܐ، ܐܢܝ ܢܩܒ̈ܐ ܝܐܙܠܝ ܗܘܘ ܠܒܪܝܐ، ܗܝܓܗ ܝܡܪܝ ܗܘܘ ܠܗ ܒܪܝܐ. ܗܝܓܗ ܡܘܕܝ ܝܠܗ ܐܟܐ؟ إنه ܐܟܐ ܡܢ ܫܘܪܝܐ ܕܢܝܣܢ̈ܐ ܗܠ ܦܪܩܬܐ ܕܩܝܛܐ، ܝܐܙܠܝ ܗܘܘ ܘܝܐܬܝ ܗܘܘ. ܗܝܓܗ ܡܘܕܝ ܗܘܐ؟ ܪܥܝܐ ܝܗܘܐ ܐܘܪܙܐ، ܒܪܝܐ ܕܐܙܠܝ ܗܘܘ ܚܠܒܝ ܗܘܘ ܠܗ ܝܗܘܐ ܢܩܒ̈ܐ، ܢܦܠܐ ܗܘܐ ܥܝܢܝܗܝ ܠܚܕܕܐ، ܗܘܐ ܚܘܒܐ ܘܡܚܘܙܘܬܐ ܘܗܡܙܡܬܐ. ܐܝܡܢ ܕܝܠܗ ܒܐܬܝܐ ܟܪܝܐ ܘܛܪܦܐ ܐܝܠܢܐ ܛܪܝܢܐ، ܝܥܢܝ ܒܟܠܝܐ ܝܠܗ، ܠܐ ܦܝܫܐ ܐܬܚܫܬܐ ܠܒܪܝܐ ܗܠ، ܗܐ، ܗܝܓܗ ܠܐ ܚܙܝ ܚܕܕܐ، ܗܝܓܗ ܒܐܡܪܐ ܠܒܐ ܕܒܪܝܐ ܒܩܛܪ، ܝܥܢܝ ܚܫܐ ܒܬ ܗܘܐ ܓܘ ܕܠܒܐ ܕܐܢܝ ܕܝܢܐ ܒܪܚܫܐ ܠܒܪܝܐ. ܗܝܓܗ ܚܙܘ ܡܘܕܝ ܣܘܟܠܐ ܥܡܝܩܐ ܕܐܝܬܢ، ܝܥܢܝ ܚܕ ܡܢܕܝ ܡܥܓܒܢܐ ܝܠܗ، ܩܕ ܐܢܝ ܡܘܫܚܬ̈ܐ، ܐܢܝ ܙܡܪ̈ܐ، ܦܝܫܐ ܗܘܐ ܟܬܝܒܐ ܒܐܢܫ̈ܐ ܥܡܝ̈ܐ، ܐܢܫ̈ܐ ܦܫܝܛܐ، ܠܐ ܗܘܝ ܩܪܝܐ، ܝܥܢܝ ܚܕܟܡܐ ܡܢܝܗܝ ܐܦ ܐܠܦ ܒܝܬ ܠܐ ܝܕܥܝ ܗܘܘ، ܣܒܒ ܓܘ ܛܘܪ̈ܢܐ ܗܘܝ ܗܘܘ ܘܠܝܬ ܗܘܐ ܡܕܪ̈ܫܝܬܐ، ܐܠܐ ܚܕܟܡܐ ܩܪܝ ܗܘܘ ܓܘ ܥܘܡܪܐ ܩܕ ܦܝܫܝ ܗܘܘ ܩܫ̈ܐ ܘܫܡܫ̈ܐ. ܐܝܢܐ ܐܝܬ ܗܘܐ ܠܗ ܚܕ ܝܘܠܦܢܐ ܟܝܢܝܐ، ܟܕ ܟܬܝܒܐ ܝܠܗܝ ܪܒܐ ܡܢ ܕܐܢܝ ܥܘܢܝܬ̈ܐ ܕܪ̈ܘܐ، ܟܬܝܒܐ ܝܠܗܝ ܒܚܕ ܦܨܠܐ ܣܘܟܠܐ ܥܡܝܩܐ، ܘܦܝܫܐ ܟܬܝܒܐ، ܝܥܢܝ ܟܬܒ̈ܐ ܕܡܚܘܪ̈ܐ ܚܝܠܢ̈ܐ ܕܠܐ ܡܨܝ ܟܬܒܝ ܡܚܘܬܝ. ܚܕ ܡܢܕܝ ܪܒܐ ܪܒܐ ܡܥܓܒܢܐ ܝܠܗ ܘܐܚܢܝ ܪܒܐ ܙܐܝܕ ܐܝܩܪܢ ܒܝܗ. ܟܕ ܐܢܝ ܐܢܫ̈ܐ ܠܐ ܗܘܝ ܩܪܝܐ، ܠܐ ܗܘܝ ܝܠܝܦܐ، ܙܐ ܕܐܟܝ ܝܢܐ ܟܬܝܒܐ. ܐܝܬܢ ܚܕ ܡܕܥܢܘܬܐ ܙܥܘܪܬܐ ܐܒܠܚܐ ܪܒܝ ܣܡܝܪ، ܐܢܐ ܕܐܡܪܐ ܒܪܝܐ، ܐܝܬܢ ܪܩܕܐ ܕܒܪܝܘ، ܗܪ ܐܢܐ ܪܩܕܝ ܗܘܘ ܠܗ، ܪܩܕܐ ܕܒܪܝܘ، ܒܬܪ ܦܪܩܝ ܗܘܘ ܡܚܠܒܐ، ܐܝ ܪܩܕܝ ܗܘܘ ܠܗ، ܗܘ ܕܝܠܗ ܒܩܪܝܐ ܕܓܘ ܒܪܐ، ܗܘ ܝܠܗ ܒܪܝܘ. ܝܐ ܪܩܕܐ ܕܒܪܝܘ ܐܬܝܐ ܝܠܗ ܡܢ ܕܐܢܝ ܕܒܩܝ ܗܘܘ ܐܢܐ ܒܢܬ̈ܐ ܒܪܩܕܐ، ܗܝ ܒܬܪ ܦܪܩܝ ܗܘܘ، ܝܐ ܡܫܪܝ ܗܘܘ ܒܪܩܕܐ، ܝܐ ܗܘ ܪܩܕܐ ܕܒܪܝܘ ܝܠܗ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܡܢ ܒܪܝܐ. ܗܐ. ܒܪܝܐ. ܐܢܐ ܟܠܗ ܫܩܠܝܬܘܢ ܠܗ ܐܢܐ ܡܕܥܢܘܝܬ̈ܐ. ܐܢܐ ܡܕܥܢܘܝܬ̈ܐ ܪܒܐ ܪܒܐ ܐܢܢܩܝܐ ܝܢܐ ܩܐ ܟܠܢ ܩܕ ܝܕܥܚ ܒܘܬ ܬܫܥܝܬܐ ܕܙܡܪܐ. ܗܝܓܗ ܒܚܘܫܒܝ ܝܥܢܝ ܚܕ ܬܪܝ ܥܘܢܝܬ̈ܐ ܐܚܪܢܐ ܗܪ ܐܝܬܠܢ ܥܕܢܐ، ܡܘܕܝ ܐܡܪܐ ܚܬܐ ܓܢܐ؟ ܗܐ، ܗܐ، ܚܕ ܬܪܝ ܥܘܢܝܬ̈ܐ ܡܨܚ ܛܠܒܚ ܡܢ ܙܡܪܢ، ܐܚܪܢܐ ܒܩܛܠܚ ܠܗ ܐܘܕܝܘ ܒܙܡܪܐ. ܬܡܪܝܢ ܐܘܐ ܒܢܕܐ ܕܐܡܝܪܘܟ ܕܝܐ ܟܪܝ ܝܠܗ ܐܕܝܘܡ ܒܬܪ، ܡܛܪܦܐ ܕܐܝܠܢ̈ܐ ܢܬܪ ܘܠܒܐ ܕܒܪܝܐ ܩܬܪ. ܬܡܪܝܢ ܗܪ ܐܘܐ ܒܢܕܐ ܬܡܢܐ ܠܘܟ ܒܙܡܢܐ. ܦܩܕܘܢ، ܦܩܕܘܢ. ܟܪܝ ܝܠܗ ܐܕܝܘܡ ܒܬܪ، ܐܝܢܐ ܛܪܦܐ ܕܐܝܠܢܐ، ܘܛܪܦܐ ܡܐܝܠܢܐ ܢܬܪ، ܐܚܘܢܝ ܠܒܐ ܕܒܪܝܐ، ܘܠܒܐ ܩܬܪ، ܠܒܐ ܕܒܪܝܐ ܩܬܪ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܡܘܕܟܪܝ ܡܩܕܡ ܥܕܢܐ ܐܝܬ ܚܕܟܡܐ ܥܘܢܝܬ̈ܐ، ܐܝܬ ܚܒܪ̈ܢܐ ܓܘܗ ܕܠܐ ܝܢܐ ܫܡܝܥܐ ܒܘܬ ܕܝܗ. ܩܐ ܛܘܦܣܐ ܕܐܗܐ ܥܘܢܝܬܐ ܒܐܡܪܐ ܝܠܗ: ܐܝܬܘܬܐ ܠܒܒܐ ܩܘܦܪܢܐ، ܦܘܚܐ ܡܚܐ ܠܗ ܚܝܠܢܐ، ܒܣܟܐ ܪܦܐ ܠܗ ܓܘ ܚܢܐ. ܩܐ ܛܘܦܣܐ ܪܒܐ ܐܬܘܪ̈ܝܐ ܕܠܐ ܝܢܐ ܩܝܡܐ ܓܘ ܡܬܘܬܐ ܠܐ ܝܕܥܝ ܡܘܕܝ ܝܠܗ ܩܘܦܪܢܐ. ܠܐ ܝܕܥܬ ܚܬܐ ܓܢܐ، ܫܡܝܥܬܘܢ ܒܗܘ ܚܒܪܐ؟ ܩܘܦܪܢܐ ܝܗܘܐ ܚܕ ܒܝܬܐ، ܒܢܝ ܗܘܐ ܠܗ ܒܩܝܣ̈ܐ، ܠܐ ܒܝܬܐ، ܐܝܟ ܟܕܪܐ ܒܣ ܒܩܝܣ̈ܐ، ܛܪܣܝ ܗܘܐ ܠܗ ܩܕ ܗܘܐ ܛܠܢܝܬܐ ܕܚܡܝܐ ܗܘܐ ܠܗ ܡܢ ܫܡܫܐ. ܡܬܝ ܗܘܐ ܒܪܕܝ ܘܙܠܐ، ܡܬܝ ܠܗ ܙܠܐ ܘܒܪܕܝ ܒܪܕܝ. ܗܐ، ܙܠܐ ܘܩܝܣ̈ܐ ܘܛܪܦܐ ܕܐܝܠܢ̈ܐ. ܗܝܓܗ ܐܝܢܝ ܝܗܘܐ ܩܘܦܪܢܐ. ܘܐܡܪܐ ܦܘܚܐ ܡܚܐ ܠܗ ܚܝܠܢܐ ܘܒܣܟܐ ܕܟܘܣܐ، ܝܥܢܝ ܒܣܟܐ ܕܟܘܣܐ، ܒܣܟܐ ܪܦܐ ܠܗ ܓܘ ܚܢܐ. ܗܝܓܗ ܡܢ ܗܕܟܐ ܐܚܘܢܐ ܣܪܓܘܢ، ܟܕ ܐܚܬܘܢ ܙܡܪ̈ܐ ܕܐܕܝܘܡ ܝܘܡܐ، ܪܒܐ ܣܢܝܩܬܐ ܝܠܗ ܕܡܥܒܪܘܬܘܢ ܚܘܕܬܐ، ܝܥܢܝ ܠܐ ܝܠܗ ܢܝܫܝ ܪܚܢܐ، ܪܚܢܐ ܗܪ ܐܘܐ ܝܠܗ، ܩܕ ܒܚܙܝܐ ܝܘܚ ܪܘܐ ܦܝܫܬܐ ܝܠܗ ܟܬܝܒܬܐ ܒܟܠܝܗܝ ܙܒܢ̈ܐ، ܠܐ ܒܚܕ ܙܒܢܐ. إنه ܟܕ ܙܒܢܐ ܡܫܚܠܘܦܐ ܝܠܗ ܘܡܚܕܘܪܐ ܡܫܚܠܘܦܐ ܝܠܗ. ܩܐ ܛܘܦܣܐ، ܐܝܬܢ ܓܠܠ̈ܐ، ܐܝܬܢ ܫܡܐ ܕܡܬܘܬܐ، ܕܘܟܢ̈ܐ ܓܘ ܗܟܪܝ، ܕܠܐ ܝܕܥܚ، ܠܐ ܝܘܚ ܫܡܝܥܐ ܒܣ ܕܝܗ ܐܕܝܘܡ ܝܘܡܐ، ܘܒܘܫ ܐܣܩܐ ܝܠܗ ܩܐ ܒܢܘܢ̈ܢ ܘܒܢܬܢ. ܗܝܓܗ ܐܘܐ ܙܡܪܐ ܐܙܠ ܠܩܕܡܐ ܘܦܐܫ ܟܬܝܒܐ ܩܕ ܠܚܡ ܓܘ ܕܪܐ ܚܕܬܐ ܘܓܘ ܡܚܕܘܪܐ ܚܕܬܐ. ܪܒܐ ܒܣܝܡܬܐ ܝܠܗ، ܝܥܢܝ ܗܪ ܐܗܐ ܗܘܝ ܟܬܒ̈ܐ ܕܪܘܝ ܕܟܬܒܝ ܒܐܘܐ ܐܘܪܚܐ ܘܡܬܡܡܝ ܠܗ. ܘܐܚܬܘܢ ܙܡܪ̈ܐ ܙܡܪܘܬܘܢ ܡܢ ܕܐܢܝ ܥܘܢܝܬ̈ܐ ܥܬܝܩ̈ܐ، ܒܣ ܐܦ ܥܘܢܝܬ̈ܐ ܕܪ̈ܝܐ ܩܕ ܐܝܡܢ ܥܠܝܡ̈ܐ ܦܪܡܝ ܠܗ ܡܢܕܝ ܘܪܫܝ ܠܗ ܓܘ ܚܝܘܬܝܗܝ، ܒܘܫ ܚܡܠܝ ܒܝܗ ܘܒܘܫ ܡܚܒܝ ܠܗ. ܡܘܕܝ ܝܬܘܢ ܒܐܡܪܐ؟ ܕܘܙ. ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܠܐ ܡܐܟ ܕܐܡܝܪܝ ܩܐܠܘܟ ܝܠܗ ܘܓܒܘܬܢ ܐܚܢܝ ܟܙܡܪ̈ܐ، ܕܡܡܛܚ ܠܗ ܐܢܐ ܚܒܪ̈ܢܐ، ܐܢܐ، ܐܝܐ ܡܠܬܐ ܕܠܐ ܝܠܗ ܫܡܝܥܐ ܒܕܝܕܐ، ܐܢܐ ܚܒܪ̈ܢܐ ܚܕܬ̈ܐ، ܐܢܐ ܕܝܠܗ ܥܬܝܩ̈ܐ، ܐܝܢܐ ܚܕܬ̈ܐ ܝܠܗ ܩܐ ܫܡܥܢ̈ܐ ܕܐܢܐ، ܕܝܘܚ ܒܐܡܪܐ ܐܢܐ ܐܢܫ̈ܐ ܕܠܐ ܝܠܗ ܫܡܝܥܐ، ܡܡܛܚ ܠܗ ܐܠܗ، ܝܠܗ ܚܕ ܘܓܒܘܬܐ ܕܝܕܢ ܐܚܢܝ ܙܡܪ̈ܐ ܕܓܪܓ ܡܡܛܚ ܠܗ ܐܠܗ. ܘܗܠܒܬ، ܐܦ ܣܦܪ̈ܝܐ ܐܝܬ ܠܗ ܐܦ ܐܢܝ ܚܕ ܓܪܐ ܪܒܐ ܚܝܠܢܐ، ܐܦ ܟܬܒ̈ܐ ܕܙܡܪ̈ܝܬܐ، ܐܢܢ، ܝܥܢܝ ܟܠܢ ܝܘܚ ܚܕ ܫܫܠܬܐ ܩܡܝܛܐ ܒܚܕܕܐ ܩܕ ܡܡܛܚ ܠܗ ܠܢܝܫܐ، ܡܐܟ ܕܐܡܝܪܝ ܩܐܠܘܟ، ܟܡܐ ܕܡܨܚ ܡܪܡܚ ܠܗ ܐܘܐ ܕܪܓܐ ܕܙܡܪܐ ܐܬܘܪܝܐ ܠܪܡܐ. ܪܒܐ ܨܦܝܝ. ܒܣܡܐ ܓܢܘܟܘܢ. ܐܝܬܠܢ ܣܒܪܐ ܕܒܬ ܒܕܥܬܝܕ ܩܘܪܒܐ ܒܬ ܫܡܥܚ ܥܘܢܝܬ̈ܐ ܚܕܬ̈ܐ ܕܙܡܪܐ ܕܪܘܐ، ܕܡܨܠܝܬܘܢ ܗܘܝܐ ܓܘ internet ܝܢ ܓܘ ܕܐܢܝ ܕܘܩ̈ܐ ܚܒܝܨ̈ܐ. ܗܝܓܗ، ܒܚܫܒܢ ܚܕܐ ܥܘܢܝܬܐ ܐܚܪܬܐ ܡܨܘܬܘܢ ܡܢ ܩܕܡ ܕܡܛܚ ܠܒܘܩܪܐ ܐܚܪܝܐ ܕܐܝܐ ܬܦܩܬܐ. ܗܐ. ܒܐܡܪܐ: ܕܩܢܐ ܘܣܡܒܠܐ ܙܪܥܐ، ܥܪܩ ܕܫܬܐ ܒܬܪܪܐ، ܒܣܡ ܘܕܪܩܬ ܒܚܢܓܪܐ. ܠܐ ܝܕܥܢ ܟܠ ܐܢܫ̈ܐ ܝܕܥܝ ܡܘܕܝ ܝܠܗ ܕܒܪܐ. ܙܪܝ، ܗܝ ܐܪܩ ܕܫܬܝ، ܘܐܪܩ ܕܫܬܝ ܒܬܪܝ، ܬܪܪܝ، ܗܝ ܢܒܣܡ ܘܕܪܩܝ، ܗܝ ܒܣܡ ܗܝ ܕܪܩܝ ܒܚܢܓܪܝ. ܒܣܡܐ ܓܢܘܟܘܢ، ܠܐ ܝܕܥܢ ܐܢ ܟܠܗ ܒܢܝ̈ ܐܘܡܬܢ ܝܕܥܝ ܡܘܕܝ ܝܠܗ ܬܪܪܐ. ܡܨܬ ܡܫܩܬ ܐܬ ܗܘܝܐ ܓܘܠܝܢܬܐ، ܐܬ ܗܘܝܐ ܓܘܠܝܢܬܐ ܫܬܝ. ܩܡܬܐ ܠܝܬ ܗܘܐ ܐܢ ܫܢ̈ܐ ܐܝܬ ܗܘܐ ܠܢ ܠܝܢܝܬ. ܕܘܙ. ܦܩܕ، ܦܩܕ ܪܒܝ ܣܡܝ. ܕܘܙ، ܓܘ ܡܬܘܬܐ ܐܝܬ ܗܘܐ ܠܢ ܠܝܢܝܬܐ ܕܡܝܐ، ܕܪܝ ܗܘܐ ܡܢ ܡܝܐ ܓܘܠܝܢܬܐ، ܘܟܠܗ ܒܕܐܗܐ ܬܪܪܐ، ܚܕ ܒܬ ܗܘܐ ܡܢ ܡܐ ܫܡܗ، ألومنيوم ܛܘܪܣܬܐ، ܕܒܩܝ ܗܘܐ ܠܗ ܘܫܬܝ ܗܘܐ ܡܝܐ ܒܝܗ. ܐܦ ܫܘܪܝܐ ܓܘ ܚܒܘܪ، ܐܝܡܢ ܕܗܘܐ ܗܘܐ ܚܠܘܠܢ̈ܐ، ܠܝܬ ܗܘܐ ܩܕܚ̈ܐ ܝܢ ܓܠܣ̈ܐ ܡܠܝܢ̈ܐ ܩܐ ܟܠܝܗܝ ܕܗܘܝ ܦܝܫܐ ܟܝܕܐ. ܡܚܕܘܢ ܫܡܝܥܐ، ܐܢܐ ܒܙܒܢܝ ܐܝܬ ܗܘܐ ܒܣ ܡܩܕܡ ܡܢܝ. ܫܡܝܥܘܢ ܕܪܝ ܗܘܐ ܥܪܩ ܓܘ ܣܛܠܐ، ܘܕܙܝ ܗܘܐ ܡܢ ܦܪܨܘܦܐ ܠܦܪܨܘܦܐ، ܟܠ ܚܕ ܫܩܠ ܗܘܐ ܠܗ ܗܪ ܐܝ ܬܪܪܐ، ܫܬܐ ܗܘܐ ܥܪܩ ܒܝܗ ܘܡܬܒ ܗܘܐ ܠܗ ܘܕܙܐ ܗܘܐ ܩܐ ܣܛܠܐ ܩܐ ܕܗܘ ܐܚܪܢܐ ܘܩܐ ܕܗܘ ܐܚܪܢܐ. ܐܓܐ ܠܝܬ ܗܘܐ COVID، ܐܓܐ ܠܝܬ ܗܘܐ COVID. ܐܝܢܐ ܐܚܘܢܐ ܣܪܓܘܢ، ܥܪܩ ܗܘܐ، ܥܪܩ ܩܛܠ ܠܗ virus، ܠܝܬ ܠܗ ܚܫܐ. ܐܦ ܗܘܐ COVID، ܐܝܬ ܗܘܐ ܡܪ̈ܥܐ ܐܚܪ̈ܢܐ ܒܣ ܥܪܩ ܗܘܐ ܓܘ ܫܘܠܐ. ܗܝܓܗ ܚܬܐ ܓܢܐ، ܦܩܕܘܢ ܐܢ ܒܚܫܒܬܘܢ ܡܛܐ ܠܗ ܥܕܢܐ ܩܐ ܐܓܪܬܐ ܐܚܪܝܬܐ، ܦܩܕܘܢ. ܗܐ، ܡܛܐ ܠܢ ܩܐ ܐܓܪܬܐ ܐܚܪܝܬܐ، ܐܝܢܐ ܡܢ ܩܕܡ ܛܠܒܚ ܐܓܪܬܐ ܐܚܪܝܬܐ ܡܢ ܙܡܪܢ ܡܘܚܒܐ، ܐܢܐ ܐܝܬ ܠܝ ܚܕ ܒܘܩܪܐ ܩܕ ܡܚܘܒܐ ܝܘܢ ܪܒܐ ܝܗܒܢ ܗܡܫܐ ܩܐ ܐܘܡܢ̈ܢ. ܡܝܩܪܐ ܣܪܓܘܢ، ܚܘܫܒܐ ܕܝܘܟ. ܒܘܩܪܝ ܒܬ ܗܘܐ ܦܘܠܝܐ ܬܪܝ ܒܘܩܪ̈ܐ ܙܥܘܪ̈ܐ. ܗܘ ܩܕܡܝܐ، ܙܡܪ̈ܐ ܕܕܪܐ ܕ21، ܚܘܫܒܐ ܕܝܘܟ ܡܢܝ ܝܠܗ؟ ܐܢܐ ܠܐ ܝܘܢ ܒܛܠܒܐ ܐܡܪܬܘܢ ܫܡܢ̈ܐ، ܠܐ. ܟܠܢܐܝܬ، ܙܡܪܐ ܕܐܗܐ ܕܪܐ، ܙܡܪܐ ܐܬܘܪܝܐ، ܡܢܝ ܝܠܗ؟ ܘܬܪܝ، ܚܘܫܒܐ ܕܝܘܟ، ܙܡܪܐ ܐܬܘܪܝܐ ܐܕܝܐ، ܡܘܕܝ ܓܪܐ ܘܡܘܕܝ ܘܠܝܬܐ ܐܝܬ ܠܗ؟ ܗܟ. ܙܡܪܐ ܕܕܪܐ ܕ21، ܐܢܐ ܒܚܘܫܒܝ ܗܘ ܝܠܗ ܕܗܘܐ ܡܟܘܟܒܢܐ ܒܝܘܠܦܢܐ، ܡܟܘܟܒܢܐ ܒܩܠܐ ܕܘܙ، ܕܗܘܐ ܠܗ ܐܗܐ ܡܨܝܢܘܬܐ ܩܕ ܡܨܐ ܐܝܐ ܐܓܪܬܐ ܕܙܡܪܐ ܡܡܛܐ ܠܗ ܠܚܕ ܕܪܓܐ ܪܒܐ ܪܡܐ. ܓܪܓ ܗܕܟܐ ܗܘܐ ܙܡܪܐ ܕܕܪܐ ܕ21. ܒܠܟܐ ܐܚܢܝ ܡܓܘܪܒܚ ܗܠ ܐܝܟ ܕܡܛܐ ܗܠ ܠܐܟܐ، ܐܝܢܐ ܗܘ ܙܡܪܐ ܕܐܬܐ ܒܬܪ ܡܢܢ ܓܪܓ ܗܘܐ ܒܘܫ ܚܝܠܢܐ ܒܝܘܠܦܢܐ، ܒܡܘܣܝܩܝ، ܒܟܠ ܚܕ ܡܢܕܝ، ܒܘܫ ܡܢܢ ܓܪܓ ܗܘܐ. ܐܢܐ ܗܕܟܐ ܡܚܫܘܚܐ. ܒܘܩܪܐ ܕܬܪܝ ܝܠܗ ܒܘܫ ܡܢܕܝ ܕܡܨܐ ܙܡܪܐ ܕܕܪܐ ܕ21 ܕܡܡܛܐ ܠܗ ܙܡܪܬܢ ܠܙܡܪܬܐ ܬܒܝܠܝܬܐ. ܐܝ ܓܪܓ ܗܘܝܐ ܩܕ ܟܠ ܐܢܫܐ ܝܕܥܝ ܒܘܬ ܙܡܪܐ ܐܬܘܪܝܐ ܕܐܟܝ ܝܠܗ. ܓܪܓ ܡܓܪܒ ܗܡܫܐ ܡܡܛܐ ܠܗ ܠܗܘ ܫܘܝܐ ܥܠܝܐ ܕܝܠܗ ܟܠܗ ܐܡܘܬܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܪܒܝ ܣܡܝܪ، ܛܠܒܚ ܠܗ ܐܓܪܬܐ ܐܚܪܝܬܐ ܕܚܘܪܙܐ ܕܐܕܝܘܡ ܡܢ ܙܡܪܢ ܡܘܚܒܐ، ܡܘ ܐܝܬܠܘܟ ܐܡܪܬ ܩܐ ܐܘܡܬܐ ܐܬܘܪܝܬܐ ܓܘ ܕܐܗܐ ܚܘܪܙܐ؟ ܦܩܕ. ܐܢܐ ܡܨܠܬܝܢ؟ ܗܐ. ܝܥܢܝ ܐܓܪܬܘܟ ܐܚܪܝܬܐ ܩܐ، ܐܢ ܐܝܬ ܚܕ ܡܢܕܝ ܒܥܝܬ ܐܡܪܬ ܠܗ ܘܠܐ ܝܘܚ ܡܨܝܐ ܕܟܝܪܐ ܠܗ ܓܘ ܕܐܢܝ ܒܘܩܪ̈ܢ. ܡܘ ܐܝܬ ܠܘܟ ܐܚܪܢܐ، ܐܢܐ، ܒܢܝ̈ ܐܘܡܬܢ ܡܢ ܩܕܡ ܕܚܬܡܚ ܠܗ؟ ܐܢܐ ܒܛܠܒܢ ܚܕ ܚܘܒܐ ܘܫܝܢܐ ܘܫܠܡܐ ܘܒܣܝܡܘܬܐ ܗܠܒܬ، ܘܪܚܩܐ ܡܢ ܟܠܗ ܡܪܥܐ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܠܗ ܒܚܝܐ، ܘܩܐ ܟܠܗ ܬܒܝܠ، ܟܠ ܟܠܢܐܝܬ، ܩܕ ܗܘܝ ܨܚ ܣܠܡܬ، ܗܡܫܐ ܢܛܝܪ̈ܐ ܡܚܘܡܝ̈ܐ. ܐܚܢܝ ܐܢܐ ܐܝܬ ܠܝ ܚܫܬܐ ܥܠ ܐܬܪܐ ܕܝܗ، ܐܢ ܡܪܝܐ ܡܢܬܐ ܚܕ ܬܪܝ ܝܘܡܢ̈ܐ ܐܚܪ̈ܢܐ ܕܗܘܝܢ ܓܘ ܐܬܪܐ، ܩܐ ܡܫܬܘܬܐ ܕܥܐܕܐ ܕܚܘܒܐ، ܝܥܢܝ ܒܐܡܪܢ ܩܐ ܐܢܫ̈ܐ ܐܢ ܕܡܨܝ ܕܐܬܝ ܠܡܫܬܘܬܐ، ܐܢ ܕܠܐ ܝܠܗ ܫܩܝܠܐ ܗܠ ܕܝܗ ܬܟܝܬܐ ܡܨܝ ܫܩܠܝ ܠܗ. ܐܢܐ ܒܬ ܗܘܝܢ ܓܘ ܢܘܗܕܪܐ، ܕܗܘܟ، ܐܢ ܡܪܝܐ ܡܢܬܐ ܩܐ 14 ܒܝܪܚܐ. ܘܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܥܙܝܙܐ ܣܡܝܪ ܘܡܝܩܪܬܐ ܓܢܐ، ܗܘܝܬܘܢ ܪܒܐ ܒܣܝܡ̈ܐ. ܦܚܠܬܐ ܐܠܗܐ ܡܢܬܐ ܡܢܘܟܘܢ ܓܘ ܗܓܝܢܐ ܐܬܘܪܝܐ، ܘܒܛܠܒܢ ܡܢ ܟܠ ܐܢܫ̈ܐ ܝܥܢܝ ܩܕ ܣܢܕܝ ܠܗ ܐܢܐ ܝܘܕܥ̈ܐ ܐܬܘܪ̈ܝܐ ܐܝܟܐ ܕܝܠܗ ܦܠܚܐ، ܣܒܒ ܡܢ ܟܠ ܕܠܒܗ ܦܠܚܐ ܝܠܗ ܩܐ ܡܡܛܫܐ ܕܙܡܪܬܐ ܝܢ ܡܡܛܫܐ ܕܫܥܪ̈ܐ ܝܢ ܡܡܛܫܐ ܕܚܕ ܡܕܥܢܘܬܐ ܩܐ ܟܠܗ ܡܠܬ ܐܝܟܐ ܕܝܠܗ ܒܚܝܐ ܓܘ ܕܘܢܝܐ. ܒܛܠܒܢ ܩܕ ܗܡܫܐ ܣܢܕܝ ܠܘܟܘܢ، ܗܡܫܐ ܝܗܒܝ ܠܘܟܘܢ جرأة ܩܕ ܡܨܝܬܘܢ ܐܙܠܝܬܘܢ ܠܩܕܡܐ ܐܦ ܐܚܬܘܢ ܒܐܢܐ ܚܘܪܙܐ ܕܝܕܟܘܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܥܙܝܙܐ. ܒܣܝܡܐ. ܒܣܝܡܐ، ܒܣܝܡܐ ܪܒܐ ܪܒܐ، ܐܚܘܢܐ ܥܙܝܙܐ ܘܡܝܩܪܐ ܩܐ ܕܐܝܐ ܥܕܢܐ ܕܗܘܐ ܠܘܟܘܢ، ܘܒܣܝܡܐ ܪܒܐ ܩܐ ܕܐܝܐ ܥܕܢܐ ܕܡܬܘܝܬܘܢ ܩܐ ܙܡܪܐ، ܩܐ ܡܡܛܝܬܐ ܕܐܓܪ̈ܝܬܐ، ܩܐ ܢܘܒܠܬܐ ܕܐܝܐ ܝܪܬܘܬܢ ܠܩܕܡܐ. ܪܒܐ ܐܝܩܪܢ ܓܘܪܐ ܝܠܗ ܒܝܘܟ ܘܒܟܠܝܗܝ ܕܐܢܝ ܕܝܢܐ ܦܠܚܐ ܒܕܐܗܐ ܢܝܫܐ ܛܒܐ. ܠܐ ܡܨܬ ܐܡܪܚ ܫܒܘܩ ܡܢ ܒܛܠܒܐ ܝܘܚ ܩܬܘܟ ܡܢܬܝܬܐ ܐܡܝܢܐܝܬ، ܘܐܝܬܠܢ ܣܒܪܐ ܗܡܫܐ ܒܬ ܫܡܥܚ ܙܡܝܪ̈ܝܬܐ ܚܕܬ̈ܐ، ܒܬ ܫܡܥܚ ܦܘܠܚܢ̈ܐ ܚܕܬ̈ܐ ܦܪܝܣܐ ܒܝܘܟܘܢ ܘܟܠܝܗܝ ܕܝܢܐ ܡܢܘܟܘܢ ܗܝܘܪܐ ܠܘܟܘܢ. ܘܒܛܠܒܐ ܝܘܚ ܩܬܘܟ ܡܢܬܝܬܐ ܒܪܚܫܬܘܟ ܠܐܬܪܐ ܕܐܬܘܪ. ܪܒܐ ܣܢܝܩܬܐ ܝܠܗ ܗܡܫܐ ܐܝܡܢ ܕܕܟܪܚ ܠܗ ܐܬܪܢ ܠܐ ܐܡܪܚ ܒܣ ܐܬܪܐ، ܩܕ ܐܡܪܚ ܠܗ ܐܬܪܐ ܕܐܬܘܪ. ܣܒܒ ܒܚܙܝܐ ܝܘܚ ܟܘܪܕܝܐ ܠܐ ܝܢܐ ܒܢܚܦܐ ܒܩܪܝܐ ܠܟܘܪܕܣܬܢ ܟܠܗ ܡܕܢܚܐ ܡܨܥܝܐ. ܐܦ ܐܚܢܢ ܓܪܓ ܠܐ ܢܚܦܚ ܕܐܡܪܚ ܠܗ ܐܬܪܐ ܕܐܬܘܪ، ܣܒܒ ܐܬܪܐ ܕܝܢ ܝܠܗ، ܐܦܢ ܕܝܢܐ ܢܘܟܪ̈ܝܐ ܒܚܟܡܐ ܬܡܐ. ܐܝܬ ܚܕܟܡܐ ܡܦܠܘܚܐ ܝܢܐ ܚܒܪܐ ܐܬܪܐ ܕܐܒܗ̈ܬܢ. ܐܦ ܐܢܐ ܫܘܪܝܐ ܕܝܢ ܗܘܐ ܚܝܫܐ ܐܬܪܐ ܕܐܬܘܪ ܓܪܒܝܐ ܕܥܝܪܩ، ܡܕܝܢܬܐ ܕܐܕܘܟ ܝܢ ܢܘܗܕܪܐ. ܡܘܦܠܚ ܠܝ ܗܘ ܚܒܪܐ ܐܬܪܐ ܕܐܒܗ̈ܬܐ. ܡܠܦܢܐ ܥܒܕܝܫܘܥ ܡܠܟܘ ܐܡܝܪܗ ܩܐܠܝ: ܣܡܝܪ، ܠܐ ܐܡܪܬ ܐܬܪܐ ܕܐܒܗ̈ܬܐ. ܐܝܡܢ ܕܝܬ ܐܡܪܐ ܐܬܪܐ ܕܐܒܗ̈ܬܐ، ܡܥܢܝܐ ܗܘ ܐܬܪܐ ܕܐܒܗ̈ܬܘܟ ܗܘܐ ܘܐܢܬ ܦܪܝܩܘܬ ܡܢܗ. ܐܝܢܐ ܝܠܗ ܐܬܪܘܟ، ܣܒܒ ܐܬܪܐ ܕܐܒܗ̈ܬܘܟ ܝܠܗ ܝܪܬܘܬܘܟ، ܕܝܘܟ ܝܠܗ. ܗܝܓܗ ܡܢ ܗܕܟ، ܐܢܐ ܪܒܐ ܚܡܠ ܠܝ ܒܗܘ ܦܘܢܝܐ ܩܕ ܩܪܚ ܠܗ ܐܬܪܝ، ܠܐ ܐܡܪܢ ܐܬܪܐ ܕܐܒܗ̈ܬܝ، ܘܝܠܗ ܐܬܪܐ ܕܐܬܘܪ. ܐܝܐ ܗܠܒܬ ܪܥܝܢܐ ܕܝܝ ܝܠܗ ܘܪܒܐ ܡܘܚܒ ܠܝ ܐܗܐ ܪܥܝܢܐ ܕܫܩܠ ܠܝ ܡܢ ܡܠܦܢܝ ܝܩܝܪܐ، ܕܟܝܪܐ ܒܛܒܬܐ ܥܒܕܝܫܘܥ ܡܠܟܘ. ܗܝܓܗ ܒܛܠܒܢ ܩܬܘܟ ܪܒܐ ܪܒܐ ܡܢܬܝܬܐ، ܘܐܝܬ ܠܝ ܣܒܪܐ ܘܚܬܝܬܐ ܝܘܢ ܩܕ ܒܢܝ̈ ܐܘܡܬܢ ܒܬ ܫܩܠܝ ܒܘܣܡܐ ܡܢ ܡܫܬܘܝܬܘܟܘܢ ܬܡܐ، ܘܐܦ ܐܚܬܘܢ ܒܬ ܫܩܠܘܬܘܢ ܒܘܣܡܐ ܕܬܦܩܬܐ ܒܐܢܫ̈ܐ ܬܡܐ، ܪܒܐ ܐܢܫ̈ܐ ܚܘܒܢ̈ܐ، ܐܚܪܢܐ ܡܢ ܕܝܢܐ ܐܬܘܪ̈ܝܐ ܕܟܠ ܕܘܟܢ̈ܐ ܘܦܪܝܫܐܝܬ ܐܬܘܪ̈ܝܐ ܕܝܢܐ ܗܪ ܓܘ ܐܬܪܐ، ܗܪ ܗܘ ܚܘܒܐ ܐܘܡܬܢܝܐ ܗܘܠܗ ܓܘ ܠܒܝܗܝ. ܘܐܝܬ ܠܝ ܣܒܪܐ ܒܬ ܗܘܐ ܠܘܟ ܥܕܢܐ ܕܐܙܠܬ ܚܙܬ ܕܘܟܢ̈ܐ ܬܫܥܝܬܢܝ̈ܐ، ܝܢ ܠܐ ܕܚܝܫܐ ܡܢ ܩܕܡ ܥܕܢܐ ܠܐ ܝܕܥܢ. ܘܐܦ ܐܙܠܬ ܠܢ ܡܬܘܬܐ ܕܬܡܐ ܪܒܐ ܒܣܝܡܬܐ ܝܠܗ، ܘܪܒܐ ܐܝܡܢ ܚܙܝ ܚܘܒܐ ܒܢܝ̈ ܐܘܡܬܢ ܬܡܐ ܩܐ ܟܠ ܕܝܢܐ ܒܐܬܝܐ. ܘܐܚܢܢ ܣܢܝܩܐ ܝܘܚ ܠܗܘ ܐܣܘܪܐ ܐܡܝܢܐܝܬ، ܕܗܘܐ ܠܢ ܐܣܘܪܐ ܒܝܢܬ ܓܠܘܬܐ ܘܐܬܪܐ. ܩܕ ܝܗܒܚ ܠܒܐ ܩܐ ܕܐܢܝ ܕܝܢܐ ܦܝܫܐ ܓܘ ܐܬܪܐ، ܘܐܦ ܐܚܢܝ ܩܕ ܠܐ ܡܢܫܚ ܠܗ ܐܬܪܐ ܕܐܬܘܪ ܡܢ ܩܕܡ ܥܕܢܐ. ܘܗܘܝܬ ܒܣܝܡܐ ܪܒܐ ܝܐ ܡܢ ܓܒܐ ܕܓܢܝ. ܦܩܕ ܡܝܩܪܬܐ ܓܢܐ. ܐܘܦ ܐܢܐ ܡܢ ܓܒܐ ܕܓܢܝ ܒܐܡܪܐ ܝܘܢ ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܝܘܡܐ، ܩܐ ܕܐܗܐ ܪܡܫܐ ܕܝܢ ܘܩܕܡܬܐ ܕܝܘܟܘܢ. ܐܢܐ ܡܢ ܓܒܐ ܕܓܢܝ ܪܒܐ ܥܕܢܐ ܒܣܡܬܐ ܡܘܥܒܪܝ ܥܡܘܟܘܢ ܓܘ ܕܐܗܐ ܚܘܪܙܐ، ܐܢܝ 2 ܣܥܬ̈ܐ ܝܘܚ ܓܘ ܚܘܪܙܐ، ܘܐܢܐ ܐܘܦ 2 ܣܥܬ̈ܐ ܕܗܘܝܢ ܗܘܐ ܥܡܘܟܘܢ ܘܠܐ ܣܓܕܢ ܗܘܐ، ܕܡܓܕ ܪܒܐ ܩܘܒܠܝ ܒܘܣܡܐ ܘܗܡܘܢܐ ܝܘܢ ܟܠ ܦܪ̈ܓܢܐ ܕܝܢ ܐܕܝܐ ܩܕ ܝܢܐ ܥܡܢ ܓܘ ܚܘܪܙܐ، ܒܣܓܕܪܝ ܥܡܝ ܐܘܦ ܐܢܝ ܩܘܒܠܘܢ ܒܘܣܡܐ ܡܢ ܐܪܚܐ ܝܩܝܪܐ ܕܚܘܪܙܐ ܕܐܕܝܘܡ، ܙܡܪܐ ܕܐܘܡܬܐ ܐܬܘܪܝܬܐ ܡܝܩܪܐ ܣܪܓܘܢ ܝܘܚܢܐ، ܘܟܠ ܒܪܢܡܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ-ܐܬܘܪܝܐ.com. ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܓܘ ܐܬܪܐ ܕܐܬܘܪ ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ. ܘܗܡ ܗܕܟ ܐܬܪܝ، ܘܗܡ ܗܕܟ ܚܘܪܙܢ ܦܝܫܐ ܝܢܐ ܡܘܨܠܝܐ ܥܠ ܐܬܪܐ ܝܘܕܥܐ ܚܕܬܐ، ܘܦܪ̈ܓܢܢ ܡܘܚܒ̈ܐ، ܗܘܝܡܘܢ ܥܡܢ ܓܘ ܚܘܪܙܐ ܕܩܕ ܗܘܝܐ ܝܠܗ، ܣܢܘܕܘܢ ܩܐ ܕܐܢܝ ܙܡܪ̈ܢ ܒܕܐܢܝ ܐܓܪ̈ܝܬܐ ܫܦܝܪ̈ܐ ܕܩܕ ܒܟܬܒܐ ܝܬܘܢ ܩܬܝܗܝ ܥܠ ܐܝܩܪܐ ܕܙܡܪ̈ܢ، ܥܠ ܐܝܩܪܐ ܕܟܬܒ̈ܢ، ܡܢܝ ܗܘܝܐ ܝܢܐ ܓܘ ܚܘܪܙܐ ܕܝܢ، ܐܘܡܢ̈ܢ، ܟܠ ܐܘܡܢ̈ܢ، ܠܐ ܦܪܫܘܢܝܐ ܡܢܝ ܝܢܐ ܘܡܐܝܟܐ ܝܢܐ. ܐܢܝ ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܚܡܘܝܐ ܠܫܢܐ ܕܝܢ، ܚܡܘܝܐ ܪܙܐ ܘܪܝܙܐ ܕܝܢ، ܚܡܘܝܐ ܪܘܐ ܕܝܢ، ܩܕ ܗܠ ܐܕܝܐ ܦܝܫܐ ܝܢܐ. ܘܐܢܐ ܠܐܟܐ ܪܒܐ، ܐܚܢܢ ܓܘܪܘܣܐ ܝܘܚ، ܐܚܢܢ ܠܐ ܝܘܚ ܫܡܝܥܐ ܪܒܐ، ܡܣܒܒ ܐܨܠ ܕܝܢ ܡܢ ܐܘܪܡܝ، ܠܐ ܝܢܐ ܙܡܝܪܐ ܪܒܐ. ܪܒܐ ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ ܦܠܝܛܐ ܝܢܐ ܡܢ ܛܘܪ̈ܢܐ ܕܚܟܪܝ. ܘܐܢܐ ܪܒܐ ܫܡܝܥܐ ܠܝ ܚܕܟܡܐ ܫܢ̈ܐ ܩܡ ܗܕܝܐ، ܘܪܒܐ، ܪܒܐ، ܪܒܐ ܡܘܒܣܡ ܠܝ. ܘܪܒܐ ܒܚܕܝܐ ܝܘܢ ܩܕ ܗܠ ܐܕܝܐ ܦܝܫܐ ܝܢܐ، ܘܪܒܐ ܒܚܕܝܐ ܝܘܢ ܩܕ ܐܝܬܠܢ ܗܕܟܐ ܙܡܪ̈ܐ، ܩܕ ܚܡܘܝܐ ܝܢܐ ܝܪܬܘܬܐ ܕܝܢ ܘܐܚܢܢ ܠܐ ܬܠܩܚ. ܒܣܝܡܐ ܪܒܐ ܡܝܩܪܐ ܣܪܓܘܢ، ܐܝܬܠܝ ܐܝܩܪܐ. ܘܗܡ ܗܕܟ ܗܘܝ ܒܣܝܡܐ ܟܠ ܦܪ̈ܓܢܢ ܩܕ ܝܗܘܐ ܐܕܝܘܡ ܥܡܢ ܓܘ ܚܘܪܙܐ ܕܝܢ، ܘܐܢ ܐܓܪ̈ܝܬܐ ܕܐܟܝ ܕܐܡܪܝ ܟܬܝܒܐ ܝܗܘܐ ܩܬܘܟ. ܐܝܬܠܢ ܐܝܩܪܐ ܩܐ ܟܠ ܚܕ ܡܢܘܟܘܢ. ܒܚܫܒܢ ܡܛܝ ܠܢ ܥܠ ܚܘܬܡܐ ܕܚܘܪܙܐ ܕܝܢ. ܦܚܠܬܐ ܚܬܐ ܓܢܐ. ܚܬܐ ܓܢܐ، ܦܚܠܬܐ، ܐܝܬ ܗܘܐ ܚܕ ܦܪܨܘܦܐ ܐܝܬ ܗܘܐ ܠܗ ܒܥܘܬܐ ܕܚܙܐ ܗܘܐ video. ܐܝܓܗ ܚܘܬܡܐ ܗܘܐ ܒܚܕ ܡܢܝܢܐ ܕvideo clip، ܠܐ ܕܐܗܐ، ܚܕ ܬܪܝ ܬܠܬܐ ܓܘ ܚܘܬܡܐ، ܗܝ، ܓܘ ܚܘܬܡܐ ܕܚܘܪܙܢ ܡܚܙܚ ܐܚܟܝ ܚܕ، ܣܒܒ ܐܚܪܢܐ 2 ܣܥܬ̈ܐ ܕܘܢܐ ܬܘܡܡ ܠܗܘܢ، ܗܝܪܢܐ ܕܝܢ ܠܐ ܡܨܐ ܡܢ 2 ܣܥܬ̈ܐ ܙܘܕܐ ܗܘܐ ܥܡܢ، ܡܚܠܝܬܐ، ܠܐ ܡܨܚ ܒܘܫ ܙܘܕܐ. ܐܝܢܐ ܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܡܢܕܪܫ ܚܘܪܙܐ ܫܦܝܪܐ، ܗܡܘܢܐ ܝܘܢ ܩܕ ܡܝܩܪܐ ܣܪܓܘܢ ܡܢܕܪܫ ܒܬ ܗܘܐ ܥܡܢ، ܘܗܝ ܥܕܢܐ ܒܠܟܐ ܕܥܒܕܚ ܠܗ ܗܕܟ ܩܕ ܡܘܕܝ ܛܠܒܝ ܚܙܝܢ̈ܢ، ܗܘ ܡܢܕܝ ܒܬ ܛܠܒܚ ܠܗ ܡܢ ܙܡܪ̈ܢ ܡܘܚܒ̈ܐ ܩܕ ܙܡܪܘܢ ܐܢ ܙܡܪ̈ܝܬܐ ܕܩܕ ܚܙܝܢ̈ܢ ܛܠܒܝ ܠܗܘܢ. ܐܝܢܐ ܐܕܝܐ ܦܚܠܝܬܘܢ ܠܢ، ܓܘ ܚܘܬܡܐ ܕܚܘܪܙܐ ܒܬ ܗܘܝܐ ܐܚܟܝ ܚܕܐ ܙܡܪܬܐ، ܘܐܚܢܢ، ܐܢܐ ܘܡܝܩܪܐ ܣܡܝܪ ܚܘܫܒܐ، ܐܕܝܐ ܫܒܩܚ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܬܦܩܚ ܥܡܘܟܘܢ. ܐܢܐ ܡܢ ܓܒܐ ܕܓܢܝ ܐܡܪܢ ܦܘܫܘܢ ܒܫܝܢܐ، ܘܪܒܝ ܣܡܝܪ ܦܩܕ. ܐܦ ܐܢܐ ܡܢ ܓܒܐ ܕܓܢܝ ܛܥܢܐ ܝܘܢ ܡܢܬܐ ܡܢܕܪܫ ܡܢ ܙܡܪܢ ܚܒܝܒܐ ܣܪܓܘܢ ܕܝܗܒܠ ܠܗ ܐܝܐ ܥܕܢܐ ܕܗܘܐ ܡܢܢ، ܘܪܒܐ ܛܥܢܢ ܡܢܬܐ ܡܢ ܦܪ̈ܓܢܢ ܝܩܝܪ̈ܐ ܕܝܢܐ ܐܡܝܢܐܝܬ ܒܚܙܝܐ ܘܫܡܥܐ ܠܐܢܝ ܚܘܪܙܐ ܕܡܩܪܘܚ. ܒܣ ܒܕ ܐܡܪܢܘܟܘܢ ܦܘܫܘܢ ܒܫܠܡܐ، ܒܣܒܪܐ ܬܦܩܚ ܒܚܕܕܐ ܓܘ ܚܘܪܙܐ ܕܒܐܬܝܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܠܡܐ. ܫܠܡܐ ܠܟܠ ܐܬܘܪܝܐ ܐܬܐ ܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܐܪܚܐ ܕܚܝ̈ܐ ܒܐܝܩܪܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܫܠܡܐ ܠܟܠ ܚܕ ܡܠܦܢܐ، ܝܘܩܪܐ ܕܐܘܡܬܐ ܒܛܥܢܐ. ܫܠܡܐ ܠܟܠ ܚܕ ܡܠܦܢܐ، ܝܘܩܪܐ ܕܐܘܡܬܐ ܒܛܥܢܐ. ܢܣܐ ܠܫܢܐ ܕܝܡܐ،